ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ལུ་ཚར་རེ་བཏོན་སྲོལ་ཡོད་མི་དེ་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་སྦེ་ཏེ་ཏི་རུ་སྤྲོད་ལེན་འབད་ནི་གི་དང་འདོད་བསྐྱེད་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་དེ་ཚུ་ལག་ལེན་འཐབ་འཇམ་པའི་གི་ཁར་ལུ་མི་ཚུ་གི་བར་ན་ལུ་འབྲེལ་བ་མེད་པར་ཏེ་ཏི་རུ་ཚུ་བཏང་ཚུགས་མི་ཏེ་དེ་ལས་ཚོང་ཁང་མང་ཤོས་ཅིག་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏེ་ཏི་རུ་སྤྲོད་ནི་ལུ་ཏེ་ངོས་ལེན་ཡོད་ནི་དེ་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཀིའུ་ཨར་ཀོཌ་ལག་ལེན་གྱི་གྱངས་ཁ་ལུ་བལྟ་བ་ཅིན་སྤྱི་ལོ་2021་གི་སྤྱི་ཟླ་10་པ་ལས་12་པའི་བར་ན་ས་ཡ་2་ལྷགཔ་ཅིག་ཐོན་ས་ལས་ན་ཧིང་སྤྱི་ཟླ་10་པ་ལས་12་པའི་བར་ན་ས་ཡ་27་ལྷགཔ་ཅིག་ལུ་ཡར་སེང་སོང་ནུག། སྙན་ཞུ་དེ་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་སྤྱི་ལོ་2021་གི་སྤྱི་ཟླ་10་པ་ལས་12་པའི་བར་ན་ལེ་ཤ་གིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021་གི་སྤྱི་ཟླ་10་པ་ལས་12་པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་2་དེ་ཅིག་ལག་ལེན་འཐབ་མི་ནང་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྤྲོད་ལེན་འབད་ནུག། དེ་ལས་སྤྱི་ལོ་2021་གི་སྤྱི་ཟླ་10་པ་ལས་12་པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་13་ལྷགཔ་ཅིག་ལག་ལེན་འཐབ་དངུལ་ཀྲམ་ཐེར་འབུམ་12་ལྷགཔ་ཅིག་ཕར་ཚུར་སྤྲོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་ཕར་ཚུར་སྤྲོད་མི་ཏི་རུ་གི་གྱངས་ཁ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་ཨིནམ་ད་དེ་ཡང་ན་ཧིང་དངུལ་ཀྲམ་ཐེར་འབུམ་25་མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་ལས་ན་ཧིང་སྤྱི་ཟླ་10་པ་ལས་12་པའི་བར་ན་ཚོང་པ་ཚུ་གིས་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དེ་མཐོ་ཤོས་ར་ཐིམ་ཕུག་ལུ་600་ལྷགཔ་ཅིག་ཐོན་མི་དེ་ཨིནམ་ད་དེ་གི་འོག་ལས་ར་བསམ་རྩེ་ལུ་206་ཐོན་ནུག། ཏེ་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་མང་ཤོས་ར་མགར་ས་དང་དར་དཀར་ན་ལས་ཐོན་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དངུལ་ཁང་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཀིའུ་ཨར་ཀོཌ་ལག་ལེན་འཐབ་མི་དེ་ནད་ཡམས་ཀོ་བིཌ་19་ཐོན་པའི་དུས་ལུ་ཡར་སེང་སོང་ཡི་ཟེར་ཨིནམ་ད་དེ་ཡང་ཏི་རུ་ཚུ་ཀིའུ་ཨར་ཀོཌ་བརྒྱུད་དེ་སྤྲོད་ལེན་འབད་བའི་སྐབས་མི་ངོ་སྦེ་འབྲེལ་བ་འཐབ་མ་དགོ་པའི་ཁར་བར་ན་ས་སྟོང་བཞག་དགོ་པའི་ལམ་ལུགས་ལུ་གནོད་ཚུགསཔ་མ་ཚད་ནད་འབུབ་ཕྱིར་འགྱོ་ནི་ལས་བཀག་ཚུགས་ནི་དེ་གིས་ཨིན་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་སྐྱེས་ལོ་21་ལས་33་གྱི་བར་ན་འབད་མི་མི་ངོམ་བཞི་སྨྱོ་རྫས་དང་འབྲེལ་བའི་གི་ལཱ་ངན་འབད་བའི་དོགས་པ་ལུ་བརྟེན་ཏེ་སྦེ་བཟུང་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཁོང་ཆ་ཁྱབ་ཉིནམ་དག་པ་ཅིག་གི་རིང་ལུ་ལྟ་རྟོག་འབད་བའི་ཤུལ་ལུ་ཁ་ཙ་ཏེ་ཉ་མི་ཟམ་གྱི་ས་གོ་ནང་ལས་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཁོང་བཞི་ལས་ཏེ་ཨེསི་པི་པ་ལཱསི་ཕུད་རྡོག་ 2300 ལྷགཔ་ཅིག་དང་ཀེ་ཧང་གྲམ་ཕྱེད་མ་ལངམ་ཅིག་ཐོབ་ཡོདཔ་ད་ཁོང་བཞི་ཆ་ར་ཏེ་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་འདུག། བསམ་རྩེ་རྫོང་ཁག་རྡོ་ར་མཁར་དྲུང་ཁག་ནང་ལུ་ཏེ་རྡོ་ར་མཁར་ཁྲོམ་རྒྱ་སྐྱེད་ཀྱི་ཏེ་ལཱ་ཚུ་དུས་ཅི་ལས་འགོ་བཙུགས་ནི་སྦེ་ཡོདཔ་ལས་ཏེ་མི་སེར་ཚུ་ཡང་ས་གནས་ནང་ལུ་ཁྲོམ་གསརཔ་ཅིག་ཐོབ་ནི་མས་ཟེར་ས་ལངས་ཏེ་འདུག། ཏེ་དུས་ཅི་སྤྱི་ཟླ་དྲུག་པའི་ནང་ལས་ཏེ་ཁྱིམ་ཚུ་དེ་ཚར་དགོ་པའི་ཏེ་གསལ་བསྒྲགས་འབད་བའི་གི་ཤུལ་ལུ་ད་རེས་ཁྱིམ་གྱི་ཇོ་བདག་ཚུ་གིས་ཁྱིམ་རྙིངམ་ཚུ་དེད་དོ་ཡོདཔ་ཨིན་མས། ཏེ་ཁྲོམ་གྱི་ས་གོ་ནང་ལུ་ས་ཆ་ཨེ་ཀར་ 7 ལྷགཔ་ཅིག་གི་ནང་ལུ་ཁྱིམ་གསར་ 14 བགོ་བཀྲམ་འབད་དེ་འདུག། ད་རེས་རྡོ་ར་མཁར་ཁྲོམ་ཁར་འགྱོ་བལྟ་བ་ཅིན་གནས་སྟངས་ཚུ་ལོ་ 40 ལྷགཔ་ཅིག་གི་ཧེ་མ་བཟུམ་སྦེ་ར་མཐོང་ཚུགསཔ་ཨིན་མས། ཏེ་ཁྲོམ་དེ་ཁར་ཁྱིམ་ཆུང་ཀུ་ཚུ་ཁ་གཏོར་ཏེ་སྦེ་ཡོདཔ་མ་ཚད་དེ་ནང་ལུ་ཕྱགས་སྙིགས་བཀོ་ས་དང་གཡུར་བ་དེ་ལས་སྣུམ་འཁོར་བཞག་ས་དང་མི་མང་ཆབ་གསང་ཚུ་ཡང་མེདཔ་ཨིན་མས། ཨིན་རུང་གནས་སྟངས་དེ་འདྲོག་གི་སྦེ་འགྱུར་བཅོས་འགྱོ་དོ་ཡོདཔ་ད་ཁྱིམ་གྱི་ཇོ་བདག་ལ་ལུ་ཅིག་གིས་ལཱ་ཚུ་འགོ་བཙུགས་ཏེ་འདུག། Town planning आयो भने त राम्रै हुन्छ नि। अब किन ད་རེས་ཁྲོམ་ཁ་ལུ་ཚོང་ཁང་ཚུ་ཁ་གཏོར་ཏེ་སྦེ་ཏེ་འཆར་གཞི་གསརཔ་ནང་ལུ་མི་ལམ་དང་གཡུར་བ་དེ་ལས་སྣུམ་འཁོར་བཞག་ས་ཚུ་ཡང་འོང་པའི་རེ་བ་བསྐྱེད་དོ། गाडीको पार्कहरू पनि अलिअलि अब सानो जग्गा भएको अनुसार। ཨིན་རུང་ཁྱིམ་གསར་ཇོ་བདག་ལ་ལུ་ཅིག་ཁོང་ར་གི་ཁྱིམ་ཚུ་དེད་ནི་གི་ཐད་ཁར་ལུ་དོགས་པ་ཆགས་ཏེ་འདུག། ཏེ་ཁོང་གིས་འབད་བ་ཅིན་ཁྱིམ་ཚུ་རྐྱབ་ད་ལུ་འགྲོ་སོང་ལེ་ཤ་བཏང་ཡོདཔ་ལས་ད་རེས་ཁྱིམ་གསརཔ་རྐྱབ་ནི་གི་ཏི་རུ་མེད་ཟེར་ཨིན་མས། ཁལ་གཅིག་ལུ་འགོ་བཙུགས། ཁལ་གཅིག་དང་གཉིས་ཨ་ནེམ་ཅིག་ལུ་ཏེ་མཇུག་བསྡུ་བསྡུཝ་ཨིན་ཟེར་ཞུ་ནི། ཏེ་ང་བཅས་ར་ནཱ་རྫོང་ཁ་ལུ་རྫོང་ཁ་ཁྲོམ་འདི་རྐྱབ་པའི་སྐབས་ལུ་ཨིན་གྱི་རྒྱབ་སྐྱོར་ཅིག་གཞུང་གི་ཁ་ཐུག་ཐད་ཀར་དུ་མ་ཐོབ་པ་ཅིན་ལ་ལུ་གིས་འདི་རྐྱབ་སོང་འོང་ལ་ལུ་རྐྱབ་མི་ཚུགས་འོང་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་ད་ལྟོ་ཚུན་ཚོད་གཞུང་གིས་མི་སེར་གྱི་སྐྱིད་སྡུག་གཟིགས་ཏེ་ཅི་ལྕོགས་གང་ལྕོགས་སྦེ་མི་སེར་གྱི་སྐྱིད་སྡུག་གཟིགས་ཏེ་རྒྱབ་སྐྱོར་གནང་སྟེ་ད་རུང་སྦེ་རྒྱབ་སྐྱོར་གནང་གནང་གི་ཐད་ཁར་ནཱ་མནོ་བསམ་སྦོམ་སྦེ་ཡོད། ཨིན་གྱི་ཐད་ཁར་སོངམ་ད་ད་གིན་འདི་འགོ་བཙུགསཔ་ཅིག་ར་གིན་འདི་ཞུ་དགོཔ་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ཁོང་ལ་ལུ་ཅིག་གི་ཁྱིམ་ཚུ་སྤྱི་ལོ་ 2011 ལུ་མེ་གིས་འཚིག་ཡོདཔ་ལས་ད་ལྟོ་ཡང་ལག་ཁྲམ་ཚུ་མ་ཐོབ་པར་འདུག། पहिला आगोले डढेर गयो। ལོ་ལེ་ཤ་གི་ཧེ་མ་ང་བཅས་རྩ་བ་ 11 དེ་ཅིག་གི་ཁྱིམ་ཚུ་མེ་གིས་འཚིག་སོང་ཡི། ཏེ་ཁྲོམ་ཁ་ལུ་སྒྲིང་ཁྱིམ་ཡོད་མི་ཚུ་ལུ་ལག་ཁྲམ་ཐོབ་སྟེ་ཡོད་རུང་ང་བཅས་ཆ་ཁྱབ་ད་ལྟོ་ཡང་མ་ཐོབ། དོ་རུང་ཁ་ལུ་ལམ་གྱི་གནས་སྟངས་ཡར་དྲག་བཏང་སྟེ་ཡོདཔ་ལས་ང་བཅས་ཡང་ཁྲོམ་ཁ་ལུ་ཁྱིམ་རྐྱབ་སྟེ་ཚོང་ལཱ་འཕྲོ་མཐུད་འབད་ནི་གི་རེ་བ་ཡོད། एउटा एउटा घरहरू बनाएर बस्न सक्छौँ भने ठुलो। རྡོ་ར་མཁར་དྲུང་ཁག་བདག་སྐྱོང་དང་འཁྲིལཝ་ད་ཁྲོམ་རྒྱ་སྐྱེད་ཀྱི་ལཱ་ཚུ་ནད་ཡམས་ལུ་བརྟེན་ཏེ་སྦེ་ཐོ་ཕོག་ཅི་ཟེར་ཨིན་རུང་ཁྱིམ་ཚུ་དེད་ཚར་བའི་གི་ཤུལ་ལས་འཕྲལ་མགྱོགས་ར་ལཱ་ཚུ་འགོ་བཙུགས་འོང་ཟེར་ཨིན་མས། ད་རུང་དྲུང་ཁག་ཡིག་ཚང་གིས་བཀོད་མི་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་སྦེ་ཡོདཔ་ལས་མི་ཚུ་ལུ་ཁྱིམ་སྦོམ་ཚུ་རྐྱབ་མ་ད་ཟེར་སླབ་སྟེ་ཡོདཔ་ཨིན་མས། ཏེ་དྲུང་ཁག་གིས་འབད་བ་ཅིན་ཁྱིམ་གྱི་ཇོ་བདག་ཚུ་གིས་ཁྱིམ་ཚུ་ནམ་དེད་དགོ་རུང་དེད་ནི་སྦེ་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཚོང་ཁང་མེ་གིས་འཚིག་ཡོད་མི་ཇོ་བདག་ཚུ་ལས་ཁོང་ལུ་ལག་ཁྲམ་མ་ཐོབ་པའི་སྐོར་ལས་དྲུང་ཁག་ལུ་ཞུ་ཡིག་ཕུལ་ཡོད་རུང་དྲུང་ཁག་ཡིག་ཚང་གིས་གནད་དོན་འདི་ཁོང་གིས་སེལ་མི་ཚུགས་ནི་ཨིནམ་ལས་མི་ཚུ་ལུ་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བ་འཐབ་དགོ་པའི་བཤད་ཅི་ཟེར་ཨིན་མས། ལོ་ངོ་ 40 དེ་ཅིག་གི་ཧེ་མ་ཆགས་ཏེ་ཡོད་པའི་ཨ་ནི་ཁྲོམ་རྙིངམ་འདི་གིས་ད་རེས་རྡོ་ར་ཁ་གི་མི་སེར་རྐྱངམ་ཅིག་ལུ་མ་དོ་བར་དོན་ཆུ་ཁ་རྒེད་འོག་དེ་བཟུམ་སྦེ་ར་དུམ་སྟོད་རྒེད་འོག་གི་མི་སེར་ཚུ་ལུ་ཡང་ཚོང་འབྲེལ་འཐབ་ནི་ནང་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་ཁྲོམ་འདི་ཁ་ལུ་ཚོང་ཁང་ 30 ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཏེ་ཆུ་ཁམས་ཅིག་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་ 1 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་ཚུ་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཀླུ་མཆོད་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་ 6 དང་སྐར་མ་ 25 ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་དང་པའི་ཚེས་ 2 ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་ཚུ་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྩིས་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ང་བཅས་ཀྱི་གནམ་ལོ་ཆུ་མོ་ཡོས་ལོའི་ལོ་འཁོར་བསྐྱར་ཞིབ་ཀྱི་ལས་རིམ་གཟིགས་མི་ཚུ་ལུ་སྐུ་གཟུགས་བཟང་པོ། ཧེ་མའི་ལོ་གཅིག་ནང་རྒྱལ་ཁབ་ནང་ལུ་གལ་གནད་ཆེ་བའི་གི་གནས་སྟངས་ག་ཅི་ར་བྱུང་ཡོདཔ་ཨིན་ན་ཁ་གསལ་སྦེ་ཕུལ་ནི་ཨིནམ་ལས་གཟིགས་ཏེ་ར་བཞུགས་གནང་། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་4ལས་8 སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལཝ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་176687དང་17698071གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1780642དང་171504ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་སྒྲིགཔ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཆགས་མེད་ལུ་ཡོད་པའི་མཆོད་རྟེན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་གསལ་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་སི་རི་ལང་ཀ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་བཞིན་དུ་ཡོདཔ་ལས་ད་རུང་ཡང་སི་རི་ལང་ཀ་ལུ་གནས་སྐོར་ཐེངས་གསུམ་པ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་1760067དང་ཡང་ན་ཡིག་ཚང་དང་གཅིག་ཁར་1784560ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌི་ཡོ་སྒྲིང་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919531729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྐོར་ལས་ད་དུས་མཐུན་གྱི་སྙན་ཞུ་འདི་ཚུ་ཏེ་ད་རིས་ང་བཅས་ར་ད་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་ང་བཅས་ར་རྒྱལ་ཡོངས་ཏེ་ཨང་ཅན་ངོ་རྟགས་ཀྱི་ད་འབྲེལ་བའི་གི་ཕྱག་ལཱ་འདི་ཚུ་མཛད་དེ་གི་སྦེ་ད་རིས་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་བརྡ་དོན་དང་འཕྲུལ་རིག་གཙོ་འཛིན་འགོ་དཔོན་ཏེ་བློ་བཟང་རྒྱ་མཚོ་ཡོད་ཟེར་ཞུ་ནི་ལགས། དེ་ལས་རྒྱལ་ཡོངས་ཨང་ཅན་ངོ་རྟགས་ལས་འགུལ་ནང་ལས་ཀུན་བཟང་རྡོ་རྗེ་ཏེ་ཁོང་འདི་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ཏེ་གཙོ་འཛིན་ལུ་ཏེ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་དང་འབྲེལ་བའི་གི་ཏེ་ཕྱག་ལཱ་འདི་ཚུ་མཛད་དེ་གི་སྦེ་ད་ལྟོ་གི་གནས་སྟངས་ཅིག་ཏེ་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། གནས་ཚད་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ཀྱི་ངེའི་ཁ་ཐུག་ལས་རེ་བ་ཟེར་རུང་ད་ཨ་ཙི་ཙི་ཨང་ཅན་ངོ་རྟགས་ཀྱི་སྐོར་ལས་གནས་ཚུལ་ཅིག་ཕར་ད་ནཱ་གཟིགས་ཞུ་མི་འདི་ཚུ་ལུ་ལྷོད་ཚུགས་པ་ཅིན་གནམ་མེད་ས་མེད་སེམས་དགའ་ཟེར་ཞུ་ནི་སྦེ་ཨིན། ལགས། མ་གཞི་ཨང་ཅན་ངོ་རྟགས་ཀྱི་ལས་འགུལ་འདི་འགོ་བཙུགས་པའི་འདི་ལོ་དག་པ་ཅིག་ཡར་སོ་ཡི་ལགས། དེ་འབདཝ་ད་ལུ་ཨོག་ཊོ་བར་ད་ཨ་ནཱ་ལུ་ང་བཅས་ཀྱིས་ལོནཆ་འབད་བས་ལགས། ལགས། ད་ང་བཅས་འགོ་བཙུགས་པའི་ཟླཝ་བཞི་དེ་ཅིག་མ་ལམ་ཅིག་འགྱོ་ཡི། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ལུ་ང་བཅས་ཀྱི་མི་སེར་འདི་ཚུ་གིས་ལགས་ད་འབྲུག་ཨང་ཅན་ངོ་རྟགས་ལུ་ཐོ་བཀོད་20000དེ་ཅིག་གིས་ཁོང་གིས་ནང་ན་ལུ་གཟིགས་ཞུ་འབད་ནུག་ལགས། ལགས་སོ། ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་གཞུང་འབྲེལ་གྱི་ཁ་ཐུག་ལས་ཁོང་ལུ་ཞབས་ཏོག་འདི་ཚུ་ཞབས་ཏོག་11དེ་ཅིག་ང་བཅས་ཀྱིས་ཨང་ཅན་ངོ་རྟགས་ཀྱི་ཐོག་ལས་ལོངས་སྤྱོད་འབད་ནི་གི་ལས་རིམ་ལུགས་འདི་ཚུ་ང་བཅས་ཀྱིས་འབད་ཚར་ཡི་ཟེར་ཞུ་ནི་སྦེ་ལགས། ལགས། ད་ལྟོ་ཚུན་ཚོད་འབདཝ་ད་ལུ། ལགས། And then གཞན་མི་ད་དངུལ་ཁང་འདྲཝ་གཞན་མི་གི་ང་བཅས་ཀྱི་སྒེར་གྱི་འདི་ཚུ་ག་ར་རོགས་ནཱ་ལས་བྱེད་ཀུན་བཟང་གི་ཁ་ཐུག་ལས་ཁོང་གི་ཀམ་པ་ནི་གི་ཁ་ཐུག་ལས་ཕྱག་ལཱ་མཛད་དོ་ཟེར་ཞུ་ནི་སྦེ། ལགས་ལགས། ད་ནཱ་ལུ་ཅིག་ཞུ་དགོ་པས་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ self sovereign identity ཟེར་ལགས། འདི་ནང་ལུ་རང་དབང་ཅན་གྱི་ངོ་རྟགས་ཅིག་མས་པ་ལགས། འདི་ཚུ་ང་བཅས་ར་གིས་ག་དེམ་ཅིག་ལུ་གོ་བ་ལེན་ནི་སྨོ་ལགས། མ་པ་ད་ང་བཅས་ར་གི་རྒྱལ་ཡོངས་ཨང་ཅན་གྱི་ངོ་རྟགས་ནང་ལུ་ད་རིས་རིམ་ལུགས་འདི་ཚུ་བཟོ། དེ་ལས་མི་སེར་འདི་ཚུ་གིས་འདི་ཚུ་ཞབས་ཏོག་འདི་ཚུ་སྤྱོད་འབདཝ་ད་ལུ་ང་བཅས་ར་གིས་དང་པ་དང་པ་འདི་རང་དབང་ཅན་གྱི་ངོ་རྟགས་ཟེར་མི་འདི་ག་དེམ་ཅིག་ནང་ཧ་གོ་དགོཔ་འདི་ཡང་ཁག་ཆེ་བས་ལགས། Self sovereign identity ཟེར་མི་འདི་ལགས། ཨ་ནི་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་བ་ཅིན་ནཱ་གི་ཁ་ཐུག་ལས་ལགས། ལགས་སོ། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དྲི་བ་འདི་གི་ལན་ཞུ་དོ་ཅིག་འབད་བ་ཅིན་ང་བཅས་རའི་བྷུ་ཊཱན་NDI ཟེར་བའི་ལས་འགུལ་འདི་ར་གཞི་རྩ་ངོ་མ་འདི་ར་ self sovereign identity ཟེར་ཞུཝ་མས་པ་ལགས། ཨིང་སྐད་ནང་འབད་བ་ཅིན་འདི་གུ་གཞི་བཞག་སྟེ་སྦེ་གྲུབ་གྲུབ་ཅིག་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་སེལཕ་སོ་ཝ་རིན་ཨའི་ཌེན་ཊི་ཊི་གི་ཁྱད་ཆོས་ག་ཅི་ར་ཡོདཔ་སྨོ་ཟེར་བ་ཅིན་དེ་ངོ་མ་ར་ང་བཅས་ར་ད་ཞབས་ཏོག་འདི་ཚུ་ལེནམ་ད་ལུ་དེ་དང་འབྲེལ་བའི་གི་རང་སྲུང་དང་ལྡན་པའི་དེ་ལས་དེ་གུ་ང་བཅས་ར་ཉེན་སྲུང་དང་ལྡན་པའི་ཚུལ་དང་མཐུན་པའི་ཞབས་ཏོག་འདི་ཚུ་ལེན་ཚུགས་ནི་གི་ཁྱད་ཆོས་འདི་ཚུ་ཨིན། དེ་ལུ་གཞི་བཞག་སྟེ་སྦེ་གྲུབ་གྲུབ་ཀྱི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། དེ་གི་གྲུབ་འབྲས་སྦེ་ང་བཅས་ར་དེ་བཟུམ་གྱི་ཁྱད་ཆོས་འདི་ཚུ་ལག་ལེན་འཐབ་སྟེ་གི་སྦེ་ལོངས་སྤྱོད་ནི་གི་དོན་ལུ་ང་བཅས་ར་བྷུ་ཊཱན་ཨེན་ཌི་ཨའི་ཨེཔ་ཟེར་སྨོ་ལགས། དེ་ལུ་ང་བཅས་ན་ཧིང་གི་སྤྱི་ཟླ་10པ་ནང་ལས་ཨེན་ཌོ་རོའིཌ་གི་དོན་ལུ་འབད་བ་ཅིན་པི་ལེ་སི་ཊོར་དང་དེ་ལས་ཨའི་ཨོ་ཨེསི་འདི་ཚུ་འབད་བ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་ཚུགསཔ་སྦེ་བཟོ་སྟེ་ཡོད་ལགས། དེ་ང་བཅས་ར་ཨེཔ་འདི་ལག་ལེན་འཐབ་ད་ལུ་ང་བཅས་བྷུ་ཊཱན་ཨེན་ཌི་ཨའི་ཨེཔ་འདི་མ་པ་ཡོངས་འབྲེལ་དུ་ལག་ལེན་འཐབ་བཏུབ་པའི་དངུལ་ཁུག་བཟུམ་ཅིག་སྦེ་བརྩི་ཡི་ལགས། དེ་ང་བཅས་མི་སེར་འདི་ཚུ་གིས་གོ་བ་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན་ད་ང་བཅས་ར་དངུལ་ཁུག་དངོས་སུ་སྦེ་ད་ཞབས་ཏོག་འདི་ཚུ་ལེནམ་ད་ལུ་ལགས། ཞབས་ཏོག་སྤྱོདཔ་ད་ལུ་ཡིག་ཚང་ནང་ལས་ཕར་བྱོན་སྦེ་ཞབས་ཏོག་སྤྱོདཔ་ད་ལུ་ང་བཅས་ར་དངུལ་ཁུག་ནང་ལུ་ད་ང་བཅས་ར་ངོ་སྤྲོད་ལག་ཁྱེར་གྱི་པར་འདི་མེད་ཐབས་མེདཔ་ཅིག་མས་སྨོ་ལགས། ངོ་སྤྲོད་ལག་ཁྱེར་དང་འབྲེལ་བའི་གི་ཁྱད་ཆོས་འདི་ཚུ་ལག་ལེན་འཐབ་སྟེ་གི་སྦེ་ཞབས་ཏོག་འདི་ཚུ་སྤྱོད་དགོ་པས་པ་ལགས། དེ་དང་འབྲེལ་བའི་ངོ་སྤྲོད་ལག་ཁྱེར་གྱི་པར་འབད་རུང་འདྲ་ང་བཅས་ར་སྣུམ་འཁོར་བཏགས་ཆོག་པའི་ཆོག་ཐམ་འདི་ཚུ་དངུལ་ཁུག་ནང་བཞག་སྟེ་གི་སྦེ་དེ་ལུ་འདི་རང་ཞབས་ཏོག་སྤྱོདཔ་ད་ལུ་འདི་ལག་ལེན་འཐབ་སྦེ་ཞབས་ཏོག་སྤྱོདཔ་མས་པ་ལགས། དེ་དང་ཅོག་ར་འཐདཔ་སྦེ་ར་ང་བཅས་ར་བྷུ་ཊཱན་ཨེན་ཌི་ཨའི་ཨེཔ་ཟེར་མི་འདི་ཡང་ཡོངས་འབྲེལ་དུ་ལག་ལེན་འཐབ་བཏུབ་པའི་དངུལ་ཁུག་བཟུམ་ཅིག་སྦེ་བརྩི་ཡི་ལགས། དེ་ནང་ལུ་ང་བཅས་ལག་ལེན་འཐབ་ད་ལུ་དེ་ནང་ལུ་ང་བཅས་ངོ་རྟགས་དང་འབྲེལ་བའི་གི་དངུལ་ཁུག་ཅིག་འབད་ནི་འདི་གིས་དེ་ངོ་རྟགས་དང་འབྲེལ་བའི་གི་ཁྱད་ཆོས་འདི་ཚུ་ང་བཅས་ཀྱིས་བྷུ་ཊཱན་ཨེན་ཌི་ཨའི་ཨེཔ་འདི་ནང་ལུ་བཞག་སྟེ་གི་སྦེ་ཞབས་ཏོག་འདི་ཚུ་དེ་སྦེ་ལེན་ཚུགས་ཟེར་ཞུ་ནི་ལགས། དེ་ཞབས་ཏོག་ལེནམ་ད་ལུ་ཡང་ང་བཅས་ར་དེ་ཨེསི་ཨེསི་ཨའི་ཟེར་མི་གི་ཕི་ལོ་སོ་ཕི་གུ་ང་བཅས་ར་ཕི་ལོ་སོ་ཕི་ཟེར་ཞུཝ་སྨོ་ལགས་ཨིང་སྐད་ནང། དེ་གུ་གཞི་བཞག་སྟེ་གྲུབ་གྲུབ་འབད་ནི་འདི་གིས་དེ་གི་ཁྱད་ཆོས་འདི་ཚུ་ལེན་ཏེ་གི་སྦེ་རང་སྲུང་དང་ལྡན་པའི་དེ་ཞབས་ཏོག་སྤྱོདཔ་ད་ལུ་དེ་ནང་ལུ་ད་ང་བཅས་ར་གནས་སྡུད་ཟེར་ཞུཝ་སྨོ་ལགས། ཌེ་ཊ་དེ་སྤྲོད་ལེན་འབདཝ་ད་ལུ་དེ་རང་སྲུང་དང་ལྡན་པའི་དེ་ལག་ལེན་འཐབ་མི་གི་དབང་ཚད་འདི་ཧྲིལ་བུམ་སྦེ་ལག་ལེན་འཐབ་མི་ལུ་ཡོད་པ་ལགས། དེ་གནས་སྡུད་འདི་ཚུ་སྤྲོད་ལེན་འབདཝ་ད་ལུ་འདི་ཚུ་སྤྱོད་དེ་གི་སྦེ་དེ་དང་དེ་འདི་ཉེན་སྲུང་དང་ལྡན་པའི་ལགས། ཚུལ་དང་མཐུན་པའི་དེ་ང་བཅས་ར་ལུ་ཞབས་ཏོག་འདི་ཚུ་སྤྱོདཔ་ད་ལུ་སྟབས་བདེ་ཏོག་ཏོ་བཟོ་ནི་འདི་དམིགས་ཏེ་གྲུབ་གྲུབ་ཅིག་ཨིན་ཟེར་ཞུ་ནི་ལགས། ད་ལོག་སྟེ་ར་གཙོ་འཛིན་ལུ་ཅིག་ཨ་ནི་ཞུ་དགོ་པས། འདི་ཚུ་ང་བཅས་ར་ད་འབྲུག་གི་རྒྱལ་ཡོངས་ཨང་ཅན་གྱི་ངོ་རྟགས་འདི་ད་མེད་ཐབས་མེདཔ་གལ་ཆེ་བའི་གི་ང་བཅས་ར་གི་རིམ་ལུགས་ཅིག་ད་རེས་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་དེ་བཟོ་སྟེ་གི་སྦེ་འབདཝ་ད་ལུ་ད་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ད་ལྟོ་ནཱ་གིས་གསུངས་མི་མས། འདི་ནང་ལུ་ད་ང་བཅས་ར་གི་21000་དེ་ཅིག་གིས་འདི་ནང་ལུ་ཐོ་བཀོད་འབད་དེ་གི་སྦེ་ཡོད་ཟེར། ད་ང་བཅས་ར་རྒྱལ་ཁབ་ནང་ལུ་མི་རློབས་ལས་དཔྱད་པ་ཅིན་ཏེ་ཧ་ལམ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ཐོ་བཀོད་འབད་ནི་གི་ད་འབད་ཐངས་འདི་ཚུ་ག་དེ་སྦེ་འབད་ནི་ཨིན་ན། དེ་ལས་ང་བཅས་ར་གི་ང་བཅས་ར་ཏེ་འདི་ནང་ལུ་ཤེས་ཡོན་ཡོད་མི་འདི་ཚུ་གིས་འདི་ནང་ལུ་ཐོ་བཀོད་འབད་རུང་དཀའ་ངལ་ཅིག་ག་ནི་ཡང་མི་འབྱུང་ལགས། ཤེས་ཡོན་མེད་མི་འདི་ཚུ་གི་དོན་ལས་ཐོ་བཀོད་འབད་བའི་གི་ལམ་ལུགས་འདི་ཚུ་ཡང་ག་དེ་སྦེ་བཟོཝ་ཨིན་ན། ད་ཨ་ནི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ད་ལྟོ་ད་ཐོ་བཀོད་འབད་ཐངས་དང་ཐོ་བཀོད་ག་དེ་སྦེ་མཛད་ནི་ཨིན་ན། འདི་ཚུ་གི་ཐད་ཁར་ལྷོདཔ་ད་ལུ་དམ་ཅིག་ལུ་ང་བཅས་ཀྱིས་ཁོང་མི་སེར་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། སོ་དེ་འབདཝ་ད་ལུ་ད་ང་བཅས་ཀྱིས་འདི་ཚུ་གི་ལཱ་འགོ་བཙུགས་སྦེ་ད་ཟླཝ་བཞི་དེ་ཅིག་ང་བཅས་ཀྱིས་ད་ཨ་ནི་ལོནཆ་འབད་སྦེ་ཟླཝ་བཞི་དེ་ཅིག་འགྱོ་བའི་མཐའ་མ་ལུ་ང་བཅས་ཀྱིས་ད་ཁོ་ཐོ་བཀོད་ཨ་ནི་བཟུམ་སྦེ་འབད་དགོ། ད་འབདཝ་ད་ལུ་ཨ་ནི་ཨིན་སླབ་མི་འདི་འདི་བཟུམ་སྦེ་གི་ཨ་ནི་ལས་རིམ་འདི་ཚུ་ང་བཅས་ཀྱིས་ཨ་ནེམ་ཅིག་མ་འབད་ལགས། མ་འབད་མི་རྒྱུ་མཚན་ཅིག་འདི་དམ་ཅིག་ལུ་ད་ང་བཅས་ར་གི་ཨང་ཅན་ངོ་རྟགས་འདི་རྒྱལ་ཁབ་ཀྱི་རིམ་ལུགས་ཅིག་བཙུགས་ཞིནམ་ལས་ད་ཁོང་ར་གི་བདག་དབང་གི་ཐོག་ལས་མཛད་དགོ་པས་ལགས། ཨ་ནི་འདི་ད་ང་ར་རང་དབང་ཅན་གྱི་ངོ་རྟགས་འདི་མ་པ་ལས་ར་ང་ལུ་ཐོབ་སྟེ་ཡོད་པས་ལགས། ང་བཅས་ད་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ལས་ལགས། ད་ཁོ་ར་ད་ཡོངས་འབྲེལ་རིམ་ལུགས་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་རྐྱངམ་ཅིག་ང་བཅས་ཀྱི་ཨང་ཅན་ངོ་རྟགས་འདི་ཁག་ཆེ་བས་ལགས། ད་ག་དེམ་ཅིག་སྦེ་ད་ང་ར་སར་བིསི་ཐོབ་ནི་གི་ལགས། ད་ཕར་ལས་ཞབས་ཏོག་ཐོབ་ནི་གི་ཕར་ཡིག་ཚང་ནང་འགྱོ་བ་ཅིན་ང་གིས་ཕར་ངོ་དྲག་པ་ར་ཕར་སྟོནམ་ཅིག་ང་ཐོབ་ཚུགས་པས་ལགས། ད་ག་དེམ་ཅིག་སྦེ་ང་ནཱ་ཡོངས་འབྲེལ་གྱི་ཐོག་ལས་ད་ལོངས་སྤྱོད་ནི་ཟེར། ད་རིམ་ལུགས་འདི་ང་ལུ་སར་བི་སེས་འདི་ཚུ་ཨོན་ལའིན་སར་བི་སེས་འབད་ནི་ཟེར་ཐུགས་རྩིས་བཞེས་པ་ཅིན་དེ་ཨ་ནི་འདི་ཚུ་ཁོང་གི་ངོ་རྟགས་འདི་ཚུ་ཐོབ་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་རེས་ནངས་པ་ནཱ་རོ་ཌི་ཨེཆ་ཨའི་གི་ཁ་ཐུག་ལས་ད་ལྟོ་ནཱ་ཀུན་བཟང་གི་ཡིག་ཚང་གི་ཁ་ཐུག་ལས་ད་ཐོ་བཀོད་འབདཝ་ད་ལུ་ག་དེ་སྦེ་འབད་ནི་ཨིན་ན། ག་ར་ཁོང་གིས་ཨ་ནི་ག་ཅི་ལོ་ལགས། ཨ་ནི་ བེས་ཀོབ་བཟུམ་སྦེ་བཟོ་སྟེ་སོ་རི་ཨ་ནི་བཟོ་སྟེ་སྦེ་ཁོང་གིས་ཕར་ཕེསི་བུཀ་ནང་ལས་ཕར་དེ་ལས་ཁོང་གིས་ཕར་ཡོངས་འབྲེལ་གྱི་ནང་ལུ་ཁོང་གིས་བཙུགས་ཏེ་ཡོད་ལགས། ད་ག་དེམ་ད་ང་བཅས་ཀྱི་ཁ་ཐུག་ལས་ག་དེམ་ཅིག་སྦེ་ང་བཅས་ཀྱིས་ད་ཨ་ནི་བཟུམ་སྦེ་མཛད་སྒོ་ཨ་ནི་བཟུམ་སྦེ་ཕར་ད་ཨ་ནི་སྦེ་འབད་རུང་ཨ་ཙི་ཙི་ད་སྟབས་མ་བདེཝ་ཅིག་འདི་མི་རོགས་དཔེ་ཆ་ལྟ་མི་འདི་ཚུ་གིས་དཔེ་ཆ་ལཱ་ཤེས་མི་འབྲི་ཤེས་མི་འདི་ཚུ་གིས་འདི་མཁྱེན་པས་པ་ལགས། མཁྱེན་ནི་འདི། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་རིམ་ལུགས་བཙུགས་མི་ནང་ལུ་མི་ཁོ་ར་ང་བློ་བཟང་ཨིན་ཟེར་ཕར་ད་ཁུངས་བཀལཝ་ད་ལུ་བཀལ་ཐངས་ཅིག་ང་བཅས་ཀྱིས་བཟོ་སྟེ་ཡོད་པ་ལགས། ཨ་ནི་རིམ་ལུགས་ཡོངས་འབྲེལ་རིམ་ལུགས་འབད་ནི་འདི་གིས་ཕར་ལུ་མི་འདི་ང་མཐོང་ནི་མིན་འདུག་པ་ལགས། ད་དཔེ་འབད་བ་ཅིན་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་ང་བློ་བཟང་ཨིན་ཟེར་མཐོང་ར་མི་མཐོང་པ་ལགས། ད་ཡོངས་འབྲེལ་གྱི་ཐོག་ལས་འབད་ནི་འདི་གིས། ཨ་ནི་འབད་ནི་འདི་ང་བཅས་ཀྱི་ཉེན་སྲུང་བདེན་ཏོག་ཏོ་འོང་ནི་དོན་དག་ལས་ང་བཅས་ཀྱིས་རིམ་ལུགས་ཅིག་བཟོ་སྟེ་ཡོད། ཨ་ནི་རིམ་ལུགས་ནང་ལུ་དམ་ཅིག་ལུ་ང་ར་གིས་ཤེས་མི་གནས་སྡུད་འདི་ཚུ་ཌ་ཊ་སླབ་མས་པ་ལགས། པར་སོ་ནཱལ་ཌ་ཊ་འདི་ཚུ་ང་ར་ཤེས་མི་རྐྱངམ་ཅིག་ཕར་བཙུགས་དགོ་པ་ལགས། དེ་ལས་ཨ་ནི་བཙུགས་ཞིནམ་ལས་ང་གཡུས་ག་ཏེ་ལས་ཨིན་ན་བཙུགས་ཞིནམ་ལས་དེ་ལས་ང་བཅས་ཀྱིས་གདོང་གི་གདོང་དེབ་ཅིག་ཨ་ནི་ལེན་ནི་ཨིན་ལགས། ཨ་ནི་འདི་གནད་དོན་ག་ཅི་སྦེ་བཙུགསཔ་སྨོ་སླབ་པ་ཅིན་ད་ཨ་ནི་མི་འདི་ཁོ་ད་ལྟོ་འདུག་ག་མིན་འདུག་ག་བལྟ་དགོ་པས་ལགས། ཁོ་མི་ཨིན་ན་མེན་ན་བལྟ་དགོ་པས་ལགས། ཁོ་ཀམ་པིའུ་ཊར་གྱིས་ག་དེམ་ཅིག་སྦེ་འབད་བ་ཅིན་ག་དེམ་ཅིག་སྦེ་ད་ནཱ་ལེགས་པའི་གི་པར་ཅིག་ཐོབ་སྦེ་ང་གིས་ཕར་པར་མོ་བཱའིལ་གུ་སྟོནམ་ད་ལུ་འབད་བཏུབ་འབད་བ་ཅིན་ཏེ་ཉེན་སྲུང་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་ལྟོ་རིམ་ལུགས་འདི་ང་བཅས་ཀྱིས་ཕར་གྱི་ལོ་ཚུར་གྱི་ཡར་གྱི་ཨ་ནི་སླབ་མི་འདི་དམ་ཅིག་ལུ་ཁྱོད་ར་ད་རིས་མི་ཚེ་ག་ཅི་ལོ་ད་ཨེ་ལའིབ་འདུག་ཟེར། ང་བཅས་ཀྱི་རྒྱབ་ཁ་གི་མེ་ཤིན་གྱི་ཁ་ཐུག་ལས་ཐད་རི་བ་རི་ངེས་ཏིག་ཁོ་འདི་ད་ལྟོ་མ་ཤི་བར་འདུག་ཟེར་ངེས་ཏིག་བཟོ་ནི་དོན་དག་ལས་བཟོ་བཟོཝ་ཨིན་པ་ལགས། ཨ་ནི་འབད་ནི་འདི་གིས་ཨ་ནི་ལུ་ཨ་ཙི་ཙི་ད་ལྟོ་མི་འདི་ཚུ་གིས་ཕར་ད་ཚུར་ད་གི་ནི་གི་སྟབས་མ་བདེཝ་ཅིག་འདུག་ལགས། ཨ་ནི་ཐོ་བཀོད་འབད་བའི་གི་སྐབས་ལུ། ཐོ་བཀོད་འབད་བའི་སྐབས་ལུ། དེ་ལུ་ང་བཅས་ཀྱིས་མར་རོགས་1199ཀོལ་སེན་ཊར་ཡང་ང་བཅས་ཀྱིས་ཁོང་ལས་རྒྱབ་སྐྱོར་ལེན་དོ། དེ་ལས་མི་སེར་འདི་ཚུ་གིས་ཕར་ཀོལ་གནང་སྦེ་ཏེ་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཁོང་གི་ཨ་ནི་མོ་བཱའིལ་ནམ་བར་ང་བཅས་ལེན་སྦེ་ཏེ་ང་བཅས་ཀྱིས་ཕར་ད་ཀོལ་རྐྱབ། ང་བཅས་ཀྱིས་ཨ་ཙི་རེ་ཆ་རོགས་འབད་དོ་ལགས། ག་དེ་འབད་ཚུགས་ཚུགས་ཅིག། ད་ཨང་ཅན་ངོ་རྟགས་བཟོ་བའི་ཤུལ་ལུ་ད་ཨང་ཅན་ངོ་རྟགས་མེད་རུང་བཏུབ་སླབ་མི་གི་དུས་ཚོད་ནམ་ཡང་མི་འོང་ལགས། ད་འདི་ཨང་ཅན་ངོ་རྟགས་འདི་ག་དེམ་ཅིག་སྦེ་ཡོངས་འབྲེལ་རིམ་ལུགས་ལུ་རང་བཅའ་མར་གཏོགས་དགོ་པ་ཅིན་ཨང་ཅན་ངོ་རྟགས་འདི་ད་ཁག་ཆེ་བས་ཡ་ཟེར་ལགས། ད་ཨ་ནི་འབད་ནི་འདི་གིས་ད་ནཱ་ལུ་གཟིགས་བཞུགས་མི་མི་སེར་འདི་ཚུ་གིས་ག་དེ་དྲག་དྲག་རང་གི་ཁ་ཐུག་ལས་རང་གིས་ལྷབ། དེ་ལས་ཨ་ཙི་རེ་ཨ་ཙི་ཙི་ཊའིམ་ཅིག་ནང་ཨ་ཙི་ཙི་དུས་ཚོད་ཅིག་ནང་སྦེ་ཏེ་འབད་འབད་དེ་ལས་མ་པ་ལས་ར་མ་བཏུབ་པ་ཅིན་ཏེ། ལགས་ལགས། ཏེ་ད་ཁྱོད་དེ་ཨོང་ལགས་ཞུ་གེ་ལགས། ད་ནཱ་ལུ་ཞུ་གེ་ལགས། ད་འདི་ནང་ལུ་ད་རིས་ང་བཅས་ར་གི་ད་NDI གི་ཐོག་ལས་སྦེ་འདི་ནང་ལུ་ད་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོག་ལས་སྦེ་ད་ཞབས་ཏོག་འདི་ཚུ་སར་བི་སེསི་ལགས་ག་ཅི་ག་ཅི་ར་བྱིན་ཚུགས་ལགས་འདི་ནང་། ལགས་སོ་ལགས། ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་ཟེར་འདི་ལས་གྲུབ་གྲུབ་ཀྱི་ད་འགྲུལ་འཕྲིན་ནང་ལག་ལེན་འཐབ་བཏུབ་པའི་གི་བྷུ་ཊཱན་NDI ཨེཔ་ཟེར་སྨོ་ལགས། ལགས། ད་ཅི་ཞུ་དོ་བཟུམ་སྦེ་ང་བཅས་ར་ཡོངས་འབྲེལ་དུ་ལག་ལེན་འཐབ་བཏུབ་པའི་དངུལ་ཁུག་བཟུམ་ཅིག་ཨིན་པས་ལགས། དེ་གི་ཞབས་ཏོག་འདི་ཞབས་ཏོག་ག་ཅི་བཟུམ་ར་སྤྱོད་ཚུགསཔ་སྨོ་ཟེར་བ་ཅིན་ངོ་རྟགས་དང་འབྲེལ་བའི་གི་ཞབས་ཏོག་འདི་ཚུ་སྤྱོད་ཚུགས་ཟེར་ཞུ་ནི་ལགས། དཔེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ར་ད་ལྟོ་ཨ་ནཱ་ང་བཅས་ར་རྒྱལ་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་ད་G2C སར་བི་སེས་ཟེར་ཞུཝ་སྨོ་ལགས། དེ་ཚུ་ནང་ལུ་ང་བཅས་ར་མཉམ་འབྲེལ་གྱི་ཐོག་ལས་ད་ཨིན་ཊི་གི་རེ་ཤཱན་ཟེར་ཞུཝ་མས་ཨིང་སྐད་ནང་ལུ། དེ་ཚུ་གི་ཞབས་ཏོག་དང་ཞབས་ཏོག་ནང་ལུ་ང་བཅས་ཀྱི་ད་ངོ་རྟགས་དང་འབྲེལ་བའི་གི་ཞབས་ཏོག་ད་པཱསི་ཝརཌ་ལེསི་ལོག་ཨིན་ཟེར་ཡོད་པ་ལགས། དེ་བཟུམ་དང་འབྲེལ་བའི་གི་ང་བཅས་ཀྱི་ད་ཞབས་ཏོག་དེ་ཚུ་བྷུ་ཊཱན་NDI ཨེཔ་འདི་ལག་ལེན་འཐབ་སྟེ་གི་སྦེ་སྤྱོད་ཚུགས་ཟེར་ཞུ་ནི་ལགས། དེ་གི་ནང་ལས་ཡང་ད་ང་བཅས་ར་གཞུང་འབྲེལ་གྱི་ཞབས་ཏོག་རྐྱངམ་ཅིག་མེན་པར་དེ་ལས་འདི་དང་འབྲེལ་བའི་གི་ཚོང་འབྲེལ་གྱི་ཞབས་ཏོག་དེ་ཚུ་ཡང་དེ་ཚུ་ལོངས་སྤྱོདཔ་ད་ལུ་ཡང་དེ་ནང་ལུ་ང་བཅས་ར་ད་ང་བཅས་ར་གི་ངོ་རྟགས་དང་འབྲེལ་བའི་གི་ཞབས་ཏོག་ལགས། ད་ངོ་རྟགས་ཟེརཝ་ད་ལུ་ད་ང་བཅས་ར་གི་ད་ལྟོ་དཔེར་ན་འབད་ན་ད་ང་བཅས་ར་གི་མིང་དང་དེ་ལས་ང་བཅས་ར་གི་ད་ངོ་སྤྲོད་ལག་ཁྱེར་ཨང་བཟུམ་ཅིག་ལུ་རྐྱངམ་ཅིག་གོ་ནི་མེན་པར་འབད་ཞིན་ན་ད་ང་བཅས་ར་ཞབས་ཏོག་འདི་ལེནམ་ད་ལུ་དེ་དང་འབྲེལ་བའི་གི་གནད་དོན་ཅིག་འོང་པ་ལགས། དེ་གནད་དོན་འདི་ང་བཅས་ཀྱི་ད་ལྟོ་བྷུ་ཊཱན་NDI ཨེཔ་ནང་ལུ་འདི་ངོ་རྟགས་དང་འབྲེལ་བའི་གི་གནད་དོན་བཟུམ་ཅིག་སྦེ་འདི་འོང་ཟེར་ཞུ་ནི་ལགས། དེ་ཞབས་ཏོག་ག་ཅི་ར་ལེན་ཏེ་འབད་རུང་ད་གཞུང་འབྲེལ་གྱི་ཞབས་ཏོག་ཅིག་ལེན་ཏེ་འབད་རུང་དང་ཡང་ཅིན་ཚོང་འབྲེལ་གྱི་ཞབས་ཏོག་ཅིག་ལེན་ཏེ་འབད་རུང་དང་དེ་ནང་ལུ་ང་བཅས་ར་ངོ་རྟགས་དང་འབྲེལ་བའི་གི་ཞབས་ཏོག་ཅིག་ནི་ཅིག་མ་པ་ར་འོང་པ་ལགས། ང་བཅས་ར་ངོ་རྟགས་དང་འབྲེལ་བའི་གི་གནད་དོན་སྤྲོད་ལེན་འབད་ནི་གི་ཞབས་ཏོག་ཅིག་མ་པ་ར་དགོཔ་སྦེ་འདི་འོང་ལགས། ཏེ་གཞུང་འབྲེལ་དང་ཚོང་འབྲེལ་གྱི་ཞབས་ཏོག་ག་ཅི་ར་ལེན་ཏེ་འབད་རུང་དེ་ནང་ལུ་ང་བཅས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་སྟེ་གི་སྦེ་ཞབས་ཏོག་འདི་ཚུ་སྤྱོད་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ཧ་གོ་དགོཔ་འདི་ཁག་ཆེ་བས་ལགས། ད་ང་བཅས་ཀྱིས་མནོ་བསམ་བཏང་སྦེ་འབདཝ་ད་ལུ་ཐང་ཐང་ས་ར་ང་བཅས་ར་གི་ད་རེས་NDI གི་ད་ཨེཔསི་གི་ཐོག་ལས་སྦེ་ཞབས་ཏོག་ག་ཅི་ར་སྤྱོད་ནི་རུང་ད་ ཕྲང་ཕྲང་ས་དེ་ལས་བཅད་དེ་གི་སྦེ་འབད་ཚུགས་ནི་བཟུམ་ཅིག་ཚོརཝ་ཨིན་མས་ལགས། དེ་འབདཝ་ད་ལུ་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་ད་ང་བཅས་ར་གི་ད་རེས་ང་བཅས་ར་གཞུང་གི་ཁ་ཐུག་ལས་ཞབས་ཏོག་འདི་མེདཔ་རྩ་ལས་ར་མེན་ལགས། G2C ལགས། Government to Citizen། ད་གཞུང་ལས་མི་སེར་ལུ་ཏེ་ཞབས་ཏོག་ཕུལ་བའི་གི་ས་གོ་ཡང་འདུག། དེ་ཚུ་ཡོད་དེ་གི་སྦེ་དེ་སྦེ་ཞུ་ད་རེས་ང་བཅས་ར་གི་དམིགས་བསལ་དུ་NDI གི་ད་ལས་འགུལ་འདི་ཚུ་འགོ་བཙུགས་པའི་འབདཝ་ད་ལུ་དེ་ནི་གནམ་རུབ་ཀྱི་ཐོག་ལས་སྦེ་ག་དེ་སྦེ་མཛད་ནི་ན་དེ་ཚུ་གསུང་དགོཔ་འདི་ཁག་ཆེ་བས་ལགས། ད་རེས་ང་བཅས་ར་གི་མི་སེར་ལས་ཞབས་ཏོག་གི་རིམ་ལུགས་ཡོད་དེ་གི་སྦེ་དེ་སྦེ་ཞུ་ད་སོ་སོ་སྦེ་ང་བཅས་ར་གི་NDI གི་ཐོག་ལས་སྦེ་ག་ཅི་སྦེ་འགྱོ་དགོ་ག་ཟེར་མནོ་བསམ་བཏང་མི་ཡང་འོང་མས་པ་ལགས། ཨ་ནི་འབདཝ་ད་ལུ་དེ་ཚུ་ཧིང་སངས་ས་སྦེ་མི་སེར་གྱིས་ཧ་གོ་ནི་གི་དོན་ལས་དེ་ཚུ་གསུང་གནང་བ་ཅིན་ལགས། དེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ང་བཅས་ཀྱི་མདུན་ལུ་ཡང་དོགས་སེལ་འབད་ནི་གི་གོ་སྐབས་ལེགས་ཤོམ་ཅིག་མས། དེ་ང་བཅས་ར་མི་སེར་ལ་ལུ་ཅིག་གིས་གོ་བ་ག་དེ་སྦེ་ལེནམ་མས་ཟེར་བ་ཅིན་ད་གཞུང་འབྲེལ་གྱི་ཞབས་ཏོག་ཡང་ང་བཅས་ར་བྷུ་ཊཱན་NDI ཨེཔ་འདི་ནང་ལས་ཐོབ་ཚུགསཔ་དེ་སྦེ་ཟེར་ཐུགས་བཞེད་གནང་མི་རེ་འདུག་པ་ལགས། ལགས། དེ་དེ་སྦེ་མེན་པ་ཞིན་ན་ང་བཅས་ར་བྷུ་ཊཱན་NDI ཨེཔ་འདི་ངོ་རྟགས་དང་འབྲེལ་བའི་ཡོངས་འབྲེལ་དུ་ལག་ལེན་འཐབ་བཏུབ་པའི་གི་ཞབས་ཏོག་ཅིག་ཨིན་ལགས། དེ་གིས་ད་ང་བཅས་ར་གཞུང་འབྲེལ་གྱི་ཞབས་ཏོག་ལས་བཅད་དེ་འབད་རུང་འདྲ་ཚོང་འབྲེལ་གྱི་ཞབས་ཏོག་བཅད་དེ་འབད་རུང་འདྲ་འདི་ནང་ལུ་ང་བཅས་ཀྱི་ངོ་རྟགས་དང་འབྲེལ་བའི་གི་ཞབས་ཏོག་འདི་རྐྱངམ་ཅིག་ང་བཅས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་སྟེ་གི་སྦེ་བཅད་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་རང་རང་སོ་སོ་གི་ད་གཞུང་འབྲེལ་གྱི་ཞབས་ཏོག་དང་ཚོང་འབྲེལ་གྱི་ཞབས་ཏོག་འདི་རོགས་ལས་སྡེ་སོ་སོ་རང་རང་སོ་སོ་གིས་ར་དེ་ཞབས་ཏོག་འདི་ཕུལ་སྦེ་སྡོད་འོང་ཟེར་ཞུ་ནི་ལགས། ལགས་ལགས། ཏེ་NDI ཨེཔ་འདི་གིས་འདི་ང་བཅས་ར་ད་ངོ་རྟགས་དང་འབྲེལ་བའི་གི་ཞབས་ཏོག་འདི་ཕུལ་ནི་འདི་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ནཱ་གཙོ་འཛིན་ལུ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་NDI ཨེཔ་འདི་ལུ་ང་བཅས་ར་གིས་རང་ཐོ་བཀོད་འབད་བའི་གི་སྐབས་ལུ་ཏེ་རང་རང་སོ་སོ་གི་གནས་སྡུད་ལགས་ཏེ་ཌེ་ཊ་འདི་ཚུ་ག་ཅི་ཨ་ནི་སྦེ་ཞུ་འདི་ནང་ལུ་ཏེ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་གི་ད་སའི་བར་སེ་ཀུ་རི་ཊི་ལགས་གློག་ཐུག་ཉེན་སྲུང་དང་འབྲེལ་བའི་གི་འདི་ཚུ་གི་སྐོར་ལས་ལོ་རྒྱུས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་གློག་ད་འདི་ནང་གློག་རིག་དང་འབྲེལ་བའི་གི་ཏེ་ཕྱག་ལཱ་འབད་བའི་སྒང་ལས་ད་འདི་ནང་ལུ་གསང་བ་གི་ཐོག་ལས་སྦེ་ད་གློག་རིག་ནང་ལུ་ཞུགས་ང་བཅས་ར་གི་ཏེ་གསང་བ་གི་ཐོག་ལས་རྐུ་མི་ཡང་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་གནས་སྡུད་འདི་ཚུ་ག་ར་ཏེ་བྷུ་ཊཱན་NDI ཨེཔས་ནང་ལུ་ཏེ་འདི་ནང་ལུ་ཐོ་བཀོད་འབད་འབདཝ་ད་ལུ་ད་ང་བཅས་ར་ཉེན་སྲུང་དང་ལྡནམ་ཅིག་ག་དེ་སྦེ་ཡོད་ག་ཟེར་མི་དྲི་བ་ཅིག་ལགས། ལགས་ལགས། ད་ལྟོ་ཨ་ནི་གི་ལན་མ་ཞུ་ཧེ་མ་ནཱ་སློབ་དཔོན་ཀུན་བཟང་གིས་ཨ་ནི་གསུང་མི་གི་ཨ་ཙི་འཕྲོ་མཐུད་ཞུ་བ་ཅིན་ལགས། ད་ང་བཅས་ར་གི་ད་རིམ་ལུགས་འདི་ཚུ་ཡོད་ཨ་ནི་ཞབས་ཏོག་འདི་ཚུ་སྤྲོད་ལེན་འབདཝ་ད་ལགས། དམ་ཅིག་ལུ་ང་བཅས་ཀྱིས་སྤྲོད་མི་གི་ཕར་སར་བིསི་ལེན་མི་ག་ཨིན་ན་ཤེས་དགོ་པས་ལགས། ཨ་ནི་འབད་ནི་འདི་གིས་ད་ངོ་རྟགས་ད་ང་བཅས་ཨང་ཅན་ངོ་རྟགས་ཁག་ཆེ་མི་འདི་ཨ་ནི་ཨིན་ལགས། ད་ང་བཅས་ཀྱི་དངུལ་རྫས་ནང་ལུ་ད་ཨང་ཅན་རྫས་ཟེར་ང་བཅས་ཀྱི་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་2023 ཅན་མ་ལུ་ང་བཅས་ཀྱི་ཨང་ཅན་རྫས་ཟེར་བཙུགས་ཏེ་ཡོད་ལགས། ཨ་ནི་ཌི་ཇི་ཊལ་ཨའི་ཌེན་ཊི་ཊི་ཝ་ལེཊ་འདི་ལགས། སོ་ཨ་ནི་ནང་ན་ལུ་ཡོད་མི་རང་གི་གནས་སྡུད་འདི་ཚུ་ཕར་ད་ཕར་སར་བིསི་ཕར་ཞབས་ཏོག་བྱིན་མི་གིས་ང་བཅས་ལུ་ཕར་ད་ཕུལཝ་ད་ལུ་ཁོང་གིས་ད་ཞབས་ཏོག་བྱིན་མི་འདི་ཚུ་གིས་ད་ཁྱོད་ར་ཨིན་མས་ཟེར་ངེས་ཏིག་ཨིན་མས་ཟེར་ཤེསཔ་ད་ལུ་རྐྱངམ་ཅིག་སར་བིསི་ང་བཅས་ཨ་ནི་ཞབས་ཏོག་འདི་ཕར་སྤྲོད་ཚུགས་པས་ལགས། ད་ད་ཅི་ནཱ་སློབ་དཔོན་ཀུན་བཟང་གིས་གསུངས་ཏེ་ད་གནས་སྡུད་འདི་ཚུ་ག་དེ་སྦེ་གསང་བ་དང་དེ་ལས་འདི་ཚུ་གི་ཨ་ནི་འདི་ཚུ་ག་དེ་སྦེ་བཞགཔ་ཨིན་ན་གི་ལོ་རྒྱུས་ཐོནམ་ད་ལུ་ད་ལྟོ་ང་བཅས་ཀྱི་SSI ཕི་ལོ་སོ་ཕི་ད་ཅི་ནཱ་སློབ་དཔོན་ཀུན་བཟང་གིས་གསུངས་མི་གི་ལགས། ད་ག་དེ་སྦེ་ང་བཅས་ཀྱི་གནས་སྡུད་འདི་ཚུ་གསང་བ་གི་ཐོག་ལས་བཞག་ཚུགས་ག་ཟེར་བ་ཅིན་ད་ང་བཅས་ར་གི་དངུལ་ཁུག་བཟུམ་ཅིག་སྦེ་ལགས། ད་ང་གི་ངོ་དེབ་དྲག་པ་ལགས་ཨང་དེ་ཚུ་ང་གི་དངུལ་ཁུག་ནང་བཙུགས། དེ་ལས་ང་གི་ཌ་རའི་བིང་ལའི་སེནསི་ཡང་དངུལ་ཁུག་ནང་བཙུགས། དེ་ལས་རང་གི་དངུལ་ཁུག་མ་བཅང་ཚུན་ཚོད་ད་གསང་བ་སྦེ་སྡོད་མི་པ་ལགས། དེ་བཟུམ་སྦེ་ཅོག་ར་འཐདཔ་སྦེ་གནས་སྡུད་འདི་ཚུ་ད་ང་བཅས་ར་གི་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་བྱིན་མི་ང་གི་མི་རྩིས་ཀྱི་ངོ་ཡིག་ཨང་ལགས་ངོ་ཡིག་ཨ་ནི་འདི་ཚུ་ག་ར་ང་གི་ཝ་ལེཊ་ནང་ལུ་ལགས། ཌི་ཇི་ཊལ་ཨའི་ཌེན་ཊི་ཊི་གི་ཝ་ལེཊ་ནང་ལུ་བཙུགས་བཏུབ་པ་ལགས། ད་ཨ་ནི་ཝ་ལེཊ་འདི་ནཱ་བུ་ལུ་ཡང་འོང་ང་ལུ་ཡང་འོང་། ཏེ་ག་ར་ལུ་རང་རང་སོ་གི་ཝ་ལེཊ་ནང་བཙུགས་ཞིནམ་ལས་ཨ་ནི་ཝ་ལེཊ་འདི་ཨརཝ་རྐུ་མ་ཚུན་ཚོད་ནཱ་བུ་གིས་འདི་མི་བཅང་པ་ལགས། ང་གིས་འདི་ཨརཝ་རྐུ་རུང་ནཱ་བུ་གིས་མི་བཅང་ལགས། བི་ཀོཛ་ག་ཅི་སྦེ་ཟེར་བ་ཅིན་ད་རང་རང་སོ་གི་དངུལ་ཁུག་འབད་ནི་འདི་གིས་ལགས། ད་SSI ཕི་ལོ་སོ་ཕི་གནམ་མེད་ས་མེད་ཀྱི་རིམ་ལུགས་གནམ་མེད་ས་མེད་ག་མི་ལས་གུ་ཏྲ་ཨིན་ལགས། ཨ་ནི་འདི་མ་པ་རྒྱབ་ཁ་ལས་བལྟ་བ་ཅིན་ལགས་ང་བཅས་ཀྱི་ཊེཀ་ནོ་ལོ་ཇི་ཡུཛ་འབད་མི་འདི་ཚུ་བལྟ་བ་ཅིན་ལགས་འབད་མི་གཙོ་བོ་འདི་ར་ད་རང་གི་གནས་སྡུད་འདི་ཚུ་རང་དབང་བཞག། ཏེ་ད་ཞབས་ཏོག་འདི་ཚུ་ང་ར་ལེནམ་ད་ལུ་ང་གིས་གནས་སྡུད་ག་ལུ་བྱིན་ན་ང་ར་གིས་ཤེས་ནི་གི་དོན་དག་ལས་ཝ་ལེཊ་ལས་ཕར་ད་བྱིན་ནི་གི་རིམ་ལུགས་བཟོ་མི་གཙོ་བོ་འདི་ཨ་ནི་ཨིན་ལགས། ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་རེས་ཌི་ཇི་ཊལ་ཝ་ལེཊ་ཟེར་ལགས། ད་བོལོག་ཅེན་སིས་ཊམ་ཟེར་འདི་ཚུ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཧ་གོ་དགོཔ་འདི་ཡང་ག་ནི་ཁག་ཆེ་བས་ལགས། ད་བོལོག་ཅེན་སིས་ཊམ་འདི་གུ་སྦེ་ཏེ་ང་བཅས་ར་གི་དེ་ལས་ཌི་ཇི་ཊལ་ཝ་ལེཊ་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་རང་རང་སོ་སོ་གི་གནས་སྡུད་འདི་ཚུ་བསགས་བཞག་ས་གི་མཛོད་ཅིག་བཟུམ་ཅིག་མས་པ་ལགས། ད་ང་བཅས་ར་གིས་དེ་སྦེ་ཧ་གོ་སྦེ་བལྟཝ་ད་ལུ་ཨ་ནི་འབདཝ་ད་ལུ་འདི་ཚུ་ ག་དེ་སྦེ་ལག་ལེན་འཐབ་སྟེ་གི་སྦེ་རང་རང་སོ་སོ་གི་འདི་ཚུ་བཟོ་མི་འདི་ཚུ་ཡང་ཉེན་སྲུང་འདི་ཚུ་ཏེ་ག་དེ་སྦེ་བཅོ་ནི་ཨིན་ན། མི་འདི་ཚུ་གི་ཁ་ཐུག་ལས་འདི་ཚུ་ང་བཅས་ར་གིས་ད་ཨིན་པས་ཐད་རི་བ་རི་འདི་ལུ་ཉེན་སྲུང་འདུག་ཟེར་མི་འདི་གིས་ང་བཅས་ར་གིས་ད་ཤེས་དགོཔ་འདི་ག་ནི་བ་ཁག་ཆེ་བས་ལགས། འདི་ཚུ་སྐོར་ལས་ཅིག་གསུང་གནང་བ་ཅིན་ལགས། ད་ཨ་ནི་ཁ་ཐུག་ལས་གསུང་། ད་ང་བཅས་བྷུ་ཊཱན་NDIS་ཟེར་ད་ང་བཅས་འདི་ལས་འགུལ་འདི་གྲུབ་ད་ལུ་ར་ང་བཅས་ར་གཞི་རྩ་ངོ་མ་ར་ད་ཅི་ཞུ་དོ་བཟུམ་སྦེ་ཉེན་སྲུང་དང་ལྡན་པའི་རང་སང་དང་ལྡན་པའི་སྤྱི་ཚོགས་བཟོ་ནི་འདི་ཨིན་པས་ལགས། ལགས། དེ་འབད་ནི་འདི་གིས་འདི་གི་ཁེ་ཕན་འདི་ཚུ་ལེན་ནི་གི་དོན་ལུ་ང་བཅས་ར་བྷུ་ཊཱན་NDI་ཨེཔ་འདི་བཟོཝ་ད་ལུ་འདི་དང་འབྲེལ་བའི་གི་ཞབས་ཏོག་འདི་ཚུ་སྤྱི་ཚོགས་བཟོ་ནི་གི་དོན་ལུ་ང་བཅས་ར་བོ་ལོག་ཅེན་འདི་ཚུ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། དེ་གི་ནང་ལས་ཡང་ང་བཅས་ར་འདི་ད་རེས་ནངས་པ་ང་བཅས་ར་འཕྲུལ་རིག་གི་རིམ་ལུགས་གསརཔ་self sovereign identity་ཟེར་སྨོ་ལགས། ལགས། དེ་དང་འབྲེལ་བའི་གི་decentralized identifier་ཟེར་ཞུ་མི་ཨིང་སྐད་ནང་འབདན་འདི་ཚུ་ལག་ལེན་འཐབ་སྟེ་གི་སྦེ་ཉེན་སྲུང་དང་ལྡན་པའི་བཟོ་སྟེ་ཡོད་ཟེར་ཞུ་ནི་ལགས། དེ་གི་ནང་ལས་ཡང་ད་ང་བཅས་ར་ད་ཅི་ཨ་ནི་ཞུ་ཡི་སྨོ་ལགས། བྷུ་ཊཱན་NDI་ཨེཔ་འདི་ཡོངས་འབྲེལ་གྱི་ཐོག་ལུ་ལག་ལེན་འཐབ་བཏུབ་པའི་གི་དངུལ་ཁུག་ཅིག་ཨིན་པས་ལགས། དེ་ནང་ལུ་ང་བཅས་ར་འདི་དང་འབྲེལ་ཞབས་ཏོག་དང་འབྲེལ་བའི་གི་ཁྱད་ཆོས་འདི་ཚུ་དེ་ནང་ལུ་བཞགཔ་ད་ལུ་དེ་ང་བཅས་ད་ཨིང་སྐད་ནང་འབདན་encrypted་ཟེར་ཞུ་མི་སྨོ་ལགས། ལགས། དེ་ཌེ་ཊ་འདི་ང་བཅས་ཉེན་སྲུང་དང་ལྡན་པའི་བཞག་པས་ལགས། དེ་ཉེན་སྲུང་དང་ལྡན་པའི་ང་བཅས་ར་བྷུ་ཊཱན་NDI་ཨེཔ་འདི་ནང་ལུ་བཞག། དེ་གིས་མ་ཚད་པར་དེ་ལོངས་སྤྱོད་ནི་གི་དབང་ཚད་ཧྲིལ་བུམ་སྦེ་དེ་ལག་ལེན་འཐབ་མི་གི་ཆ་ལུ་ཡོད་ལགས། ལགས། དེ་འབད་ནི་འདི་གིས་ང་བཅས་ར་ད་འཛམ་གླིང་ནང་ལུ་ད་ལྟོ་འཕྲུལ་རིག་གི་རིམ་ལུགས་འདི་ཚུ་ལག་ལེན་འཐབ་སྟེ་གི་སྦེ་དེ་ཉེན་སྲུང་དང་ལྡན་པའི་ར་གྲུབ་གྲུབ་ཅིག་ཨིན་ཟེར་ཞུ་ནི། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་གི་NDI་ཨེཔ་གི་ནང་ལུ་སྦེ་ཏེ་ཞབས་ཏོག་འདི་ཚུ་ཏེ་མང་ཤོས་ཅིག་ར་འདི་ནང་ལུ་ད་དཔེ་བཟུམ་ཅིག་འབད་བ་ཅིན་ད་རིས་དངུལ་ཁང་འདི་ཚུ་གཅིག་ཁར་ལུ་མཐུད་འབྲེལ་འབད་དེ་གི་སྦེ་ཕྱག་ལཱ་མཛད་ནི་ཟེར། དེ་ལས་ང་བཅས་ར་གི་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཚུ་དང་གཅིག་ཁར་ལུ་མཐུད་འབྲེལ་འབད་དེ་གི་སྦེ་ཕྱག་ལཱ་མཛད་ནི་ཟེར། འདི་ཚུ་གི་ད་ལྟོ་ག་དེ་སྦེ་ཟེར་དོ་ག་ལགས། གནས་སྟངས་ཅིག་ག་དེ་སྦེ་ཡོད་ལགས། མ་པ་རོགས་དངུལ་ཁང་འདི་ཚུ་དང་གཅིག་ཁར་འདི་རོགས་ནཱ་རོགས་NDI་ཀམ་པ་ནི་གི་ཁ་ཐུག་ལས་རོགས་མཛད་དེ་ར་ཡོད་ལགས། ལགས། ཁོང་ར་གིས་དུས་ཚོད་ནམ་འབད་ཚར་དགོཔ་ཨིན་ན་ག་ར་འབད་དེ་ར་ཡོད། དེ་ལས་ཡང་རོགས་རོ་ཡཱལ་ཡུ་ནི་ཝར་སི་ཊི་གཅིག་ཁར་འདི་ཧེ་མ་ལས་ར་ཁོང་གིས་ཨ་ནི་བརྟག་དཔྱད་ཀྱི་པྲོ་ཇེཀཊ་སྦེ་ང་བཅས་ལས་འགུལ་ཅིག་བཟོ་སྦེ་ཁོང་གིས་འབད་མཛད་དེ་ར་འབད་དེ་ང་བཅས་ར་དཔེ་ཆ་ང་ནི་ལྷབ་ལྷབ་ཨིན་པ་ཅིན་ང་གིས་ཌི་ཇི་ཊལ་གྱི་སར་ཊི་ཕི་ཀེཊ་འདི་ཐོབ་ཚུགས། དེ་ལས་དེ་དང་འདྲཝ་སྦེ་ང་བཅས་ཀྱིས་ཕར་ཨེ་ཇུ་ཀེ་ཤཱན་ཅིག་ཁར་ཡང་ང་བཅས་ཀྱིས་ཕྱག་ལཱ་མཛད་དོ་ལགས། ཨ་ནི་ལགས། ག་དེ་སྦེ་སི་ཊུ་ཌེནཊ་འདི་ཚུ་གི་ཀི་རེ་ཌེན་ཤཱལ་ག་དེ་སྦེ་ལགས། བྱིན་ནི་ན། གཅིག་འདི་དམ་ཅིག་མི་སེར་འདི་ཚུ་གིས་ཧ་གོ་དགོཔ་འདི་ལགས། ད་བོ་ལོག་ཅེན་ཊེཀ་ནོ་ལོ་ཇི་འདི་ང་བཅས་ཀྱིས་ལག་ལེན་འཐབ་འབདཝ་ད་ལུ་ང་བཅས་ཀྱི་ནད་འདི་ཌེ་ཊ་ལགས། འདི་ཚུ་མར་བོ་ལོག་ཅེན་ནང་འགྱོ་ནི་མ་པ་ལས་ར་མེད་ལགས། ལགས། ཁོང་ཌེ་ཊ་ང་བཅས་ཀྱི་ནད་འདི་སྡོད་ས་འདི་དངུལ་རྐྱངམ་ཅིག་ལགས། ད་དངུལ་རྩིས་ལའིཀ་ང་བཅས་ཀྱིས་དཔེ་འབད་བ་ཅིན་ཞི་བའི་ཐོ་བཀོད་དང་དངུལ་རྩིས་ལས་ཁུངས་མི་རྩིས་ལས་ཁུངས་ཀྱིས་བྱིན་མི་གི་ང་གི་ངོ་སྤྲོད་ལག་ཁྱེར་འདི་ཕར་ཁོང་གི་ཌེ་ཊ་བེསི་ནང་སྡོད་འོང་། དེ་ལས་གཅིག་འདི་ང་གི་ཝ་ལེཊ་ནང་རྐྱངམ་ཅིག་སྡོད་འོང་ལགས། དེ་ལས་ཨ་ནི་དངུལ་རྫས་ལས་ག་ལུ་བྱིན་ན་དེ་ག་ར་ང་གི་དབང་ཚད་ཨིན་ལགས། ག་དེམ་ཅིག་སྦེ་ང་ལམ་ཡིག་ཅིག་ལེན་དགོ་པ་ཅིན་དེ་ལས་ང་གི་ཁ་ང་ར་གི་ཝ་ལེཊ་ལས་ཕར་ད་བྱིན་ནི་ང་གི་དབང་ཚད། ཨ་ནི་འབད་ནི་དེ་གིས་བདག་དབང་དེ་ལས་ཉེན་སྲུང་རང་སང་སྦེ་བཞག་ཚུགས་པའི་གི་ད་ང་བཅས་ཀྱི་རིམ་ལུགས་འགོ་བཙུགས་མི་འདི་ཨ་ནི་ཨིན་ལགས། སོ་མི་སེར་ད་ག་ར་གིས་མཁྱེན་དགོཔ་ཅིག་འདི་ད་ང་བཅས་ཀྱི་ནད་འདི་ཌེ་ཊ་འདི་ཚུ་ལགས། སྡོད་ས་འདི་ས་གོ་གཉིས་པ་སླབ་ག་ཏེ་ཨ་ནི་གཞན་ཁར་མི་བཏང་ཟེར་ལགས། ལགས། གཞན་ཁར་བཏང་ནི་མེད་པའི་གི་ང་བཅས་ཀྱི་ཨང་ཅན་ངོ་རྟགས་བཅའ་ཁྲིམས་ཀྱིས་སྦེ་ང་བཅས་ལུ་ཨ་ནི་རང་དབང་བྱིན་ཏེ་ཡོད་པ་ལགས། མི་སེར་ག་ར་ལུ་ཨ་ནི་ཨང་ཅན་ལགས་སོ། ཟེར་ཨ་ནི་ལག་ལེན་འཐབ་མི་འདི་ཚུ་ལུ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་ཨ་ནི་བཟུམ་མའི་གི་ད་རྒྱལ་ཡོངས་ཀྱི་གནས་ཚད་ནང་ལུ་ད་ང་བཅས་ར་གི་ལས་འགུལ་འདི་ཚུ་འགོ་བཙུགས། ད་National Digital Identity་ལགས། ད་རྒྱལ་ཡོངས་ཨང་ཅན་གྱི་ངོ་རྟགས་འདི་ཚུ་བཟོ་སྐྲུན་འབད་བའི་གི་ནམ་དུས་ལུ་འདི་ཚུ་ག་དེ་སྦེ་ཟེར་དོ་ལགས། ཁྱད་ཆོས་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ར་ཐོན་ཏེ་གི་སྦེ་འབད་དོ་ག། ཡང་ཕྱི་རྒྱལ་ཁབ་ལས་ཆ་རོགས་རེ་མཛད་དེ་གི་སྦེ་འདི་ཚུ་བཟོ་སྐྲུན་འབད་བའི་གི་ནམ་དུས་ལུ་ལགས། ཨེཔསི་འདི་ང་བཅས་ར་གིས་ད་ཌི་ཝེ་ལོབ་འབད་ནི་གི་མེན་པ་ལགས། འདི་ཚུ་བཟོ་སྐྲུན་འབད་བའི་གི་ནམ་དུས་ག་དེ་སྦེ་ཟེར་དོ་ལགས། ཁྱད་ཆོས་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ར་ཡོད་ག། ཡང་ཅིན་ཕྱི་ཁ་ལས་འཚོལ་ཏེ་གི་སྦེ་ར་ཟེར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ང་བཅས་ར་ལས་འགུལ་འདི་སྒྲུབ་ནི་གི་དོན་ལུ་ང་བཅས་ར་ཕྱག་ལཱ་གནང་མི་ང་བཅས་ར་འབྲུག་རྒྱལ་ཁབ་ནང་ལས་ཡོད་ཟེར་ཞུ་ནི་ལགས། དེ་དང་འབྲེལ་བའི་གི་ང་བཅས་ར་གི་ད་ལ་ལུ་འདི་SSI་ཟེར་མི་གི་སྨོ་ལགས། ང་བཅས་ར་འཕྲུལ་རིག་གི་རིམ་ལུགས་འདི་གསརཔ་ཅིག་འབདཝ་ལས་དེ་འབད་ནི་འདི་གིས་འདི་དང་འབྲེལ་བའི་གི་ཁྱད་ཆོས་འདི་ཚུ་ང་བཅས་ས་གོ་གཞན་ལས་ཡང་ད་ཕྱི་རྒྱལ་ཁབ་ལས་ང་བཅས་ར་སྨོ་ལགས་ཁྱད་ཆོས་འདི་ཚུ་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་འདི་ཚུ་གནང་དོ་ཟེར་ཞུ་ནི་ལགས། ལགས། དེ་དང་འབྲེལ་བའི་གི་ལཱ་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ད་དྲི་བ་རེ་རེ་ཞུ་གེ་ལགས། ད་ནཱ་འཕྲུལ་རིག་གི་ད་གཙོ་འཛིན་ལུ་ད་ད་རེས་ད་ང་བཅས་ར་བརྡ་དོན་འཕྲུལ་རིག་གི་གཙོ་འཛིན་ཅིག་འབད་འབདཝ་ད་ལུ་རྒྱལ་ཁབ་ནང་ལུ་ད་བརྡ་དོན་འཕྲུལ་རིག་དང་འབྲེལ་བའི་གི་ད་གནས་སྟངས་ཅིག་ཏེ་དམིགས་བསལ་དུ་ད་རེས་ང་བཅས་ར་རྒྱལ་ཡོངས་ཨང་ཅན་གྱི་ངོ་རྟགས་གུ་མེན་ཏེ་གི་འབད་དེ་འབད་ཟེར་རུང་ད་ང་བཅས་ར་གི་ ཏེ་བརྡ་དོན་དང་འཕྲུལ་རིག་གི་ལས་སྡེ་ནང་ལས་ཕར་བཟུམ་ཅིག་འབད་བ་ཅིན་གནས་ཚད་ཅིག་ག་དེ་སྦེ་ལྷོད་དོ་ལགས། སྔོན་མ་དང་ཕྱདཔ་ད་ལུ་ད་རེས་འབད་བའི་སྒང་ལས་གནས་ཚད་འདི་ཡར་སེང་འགྱོ་སྟེ་ཡོད་ག་མེད་ག། བརྡ་དོན་དང་འཕྲུལ་རིག་འབྲེལ་བའི་གི་ཕྱག་ལཱ་མཛད་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་རེས་རྒྱལ་ཁབ་ནང་ལས་ར་ཐོན་མི་གི་ཏེ་མི་སེར་ཆ་ཁྱབ་ཀྱི་ཁ་ཐུག་ལས་འདི་ནང་ལུ་བརྡ་དོན་གྱི་ནང་ལུ་མཁས་མཆོག་འདི་ཚུ་གིས་ཕྱག་ལཱ་འདི་ཚུ་ཡང་མཛད་ཚུགས་པའི་གི་གནས་སྟངས་ནང་ལུ་ལྷོད་དེ་ག་ཡོད་ག་མེད་ག། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ང་གི་ཁ་ཐུག་ལས་དེ་བཟུམ་སྦེ་གི་ལུ་གཟིགསཔ་ད་ལུ་འདི་ད་རིམ་ལུགས་བཟོ་ལུགས་ཅིག་དང་རིམ་ལུགས་ལག་ལེན་འཐབ་ཐངས་གཉིས་སྦེ་གཟིགས་པ་ཅིན་ལགས། ལགས། ད་མ་གཞི་རིམ་ལུགས་འཐབ་ཐངས་ལུ་འབད་བ་ཅིན་མི་སེར་འདི་ཚུ་གིས་འདི་རོགས་ང་བཅས་ར་གིས་ག་དེ་དྲག་དྲག་ཕུལ་ཚུགས་ཚུགསཔ་ཅིག་ཁོང་གིས་ཡང་མཛདཔ་མས་པ་ལགས། ལགས། དེ་འབདཝ་ད་ལུ་ད་རེས་ནངས་པ་ང་བཅས་ཀྱི་རིམ་ལུགས་འདི་ཚུ་མངམ་ར་ད་ང་གི་ཨ་པ་ལུ་འབད་བཏུབ་ནི་ང་གི་ནུ་གཅུང་ལུ་འབད་བཏུབ་པའི་གི་རིམ་ལུགས་མང་ཧེ་ཙོགས་ཅིག་ཨ་ནི་སྦེ་ཡོད་ལགས། ལགས། ད་རང་གིས་རང་གི་བདག་དབང་གི་ཐོག་ལས་རང་གི་རིམ་ལུགས་ང་ཐོབ་ལམ་རྐྱངམ་ཅིག་མེན་པར་ཨ་པ་གི་ཐོབ་ལམ་ཡང་ང་གིས་ཕར་ད་བཙུགས་བཙུགསཔ་སྦེ་གི་ལེ་ཤ་ཡོད། ད་ད་ལས་ཕར་ང་བཅས་ཀྱི་ཨང་ཅན་ངོ་རྟགས་བཟུམ་སྦེ་ག་ར་མི་སེར་ཡོངས་ཁྱབ་སྦེ་འགྱོ་ཚུགས་པ་ཅིན་ད་རང་གི་བདག་དབང་འདི་རང་གིས་ཕར་ལས་ཞབས་ཏོག་ཞུ་ནི་གི་གོ་སྐབས་ཅིག་བྱིནམ་མས། ཏེ་ག་དེམ་ཅིག་འབད་ས་ཅི་རུང་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རིས་མི་སེར་དག་པ་ཅིག་ག་བཟུམ་སྦེ་ལཱ་མ་ཤེས་འདྲིས་མ་ཤེས་སྦེ་ཡོདཔ་ད་ལུ་ང་བཅས་ཀྱི་རིམ་ལུགས་བཟོ་བའི་ནང་ལུ་ཡང་ཏེ་སོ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 ་ལུ་ངོ་ཚབ་སྦེ་ལག་ལེན་འཐབ་ནི་གི་ཡང་ང་བཅས་ཀྱིས་དཔའ་བཅམ་དོ་ཟེར། ལགས། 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 ད་ནཱ་གི་ཁ་ཐུག་ལས་འབད་རུང་དྲི་བ་མཇུག་ཅིག་ལགས། ཏེ་ད་རིས་ང་བཅས་ར་གི་ཏེ་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ལུ་ད་ཨ་ནི་བཟུམ་སྦེ་གི་ད་ད་རིས་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་ཡོངས་ཨང་ཅན་གྱི་ངོ་རྟགས་འདི་ཚུ་བཟོ་སྐྲུན་འབད་འབདཝ་ད་ལུ་འདི་ཚུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གི་འདི་ནང་ལུ་ཏེ་དང་འདོད་དང་སྤྲོ་བ་སྦོམ་སྦེ་ར་བསྐྱེད་དེ་གི་སྦེ་ཁག་ཆེན་ག་དེ་སྦེ་ཡོདཔ་ཨིན་ན་མཇུག་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས། ཏེ་ང་བཅས་ར་ད་ལྟོ་རྒྱལ་ཡོངས་ཀྱི་གནས་ཚད་ནང་ལུ་ད་Self Sovereign Identity ཟེར་དེ་ལས་གྲུབ་གྲུབ་ཀྱི་འབྲས་བུ་བཟུམ་ཅིག་མས་སྨོ་ལགས། བྷུ་ཊཱན་NDI་ཨེཔ་འདི་ལགས། དེ་ང་བཅས་ར་འཕྲུལ་རིག་གི་རིམ་ལུགས་ལཱ་ཁག་ཆེ་ཤོས་ཅིག་ཨིན་ཟེར་ཞུ་ནི་ལགས། དེ་གི་ནང་ལས་ད་ལྟོ་ང་བཅས་དེ་སྦེ་བྷུ་ཊཱན་NDI་ཨེཔ་ཟེར་རྒྱལ་ཡོངས་ཀྱི་གནས་ཚད་ནང་ལུ་མི་སེར་འདི་ཚུ་ལུ་ལོངས་སྤྱོདཔ་ད་ལུ་དེ་དང་འབྲེལ་བའི་གི་གདོང་ལེན་འདི་ཚུ་བྱུངམ་ཨིན་པས་ཟེར་ཞུ་ནི་ལགས། དེ་ང་བཅས་ར་ཉེན་སྲུང་དང་ལྡནམ་འབད་ནི་དེ་གིས་དེ་དང་འབྲེལ་བའི་གི་ང་བཅས་ར་མི་ད་ལོངས་སྤྱོདཔ་ད་ལུ་དེ་ནང་ལུ་དེ་དང་འབྲེལ་བའི་གི་གདོང་ལེན་འོངམ་མས་པ་ལགས། དཔེ་མ་གཞི་ང་བཅས་ར་ད་ལྟོ་བྷུ་ཊཱན་NDI་ཨེཔ་འདི་ནང་ལུ་འཛུལ་ཞུགས་འབདཝ་ད་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་བ་ཡོ་མེ་ཊིག་སི་ཀེན་ཟེར་ཞུཝ་མས་སྨོ་ལགས། དེ་འབདཝ་ད་ལུ་དེ་ཉེན་སྲུང་དང་ལྡནམ་སྦེ་འབད་དགོ་ནི་དེ་གིས་ང་བཅས་ར་དེ་དང་འབྲེལ་བའི་གི་ཕར་འཛུལ་ཞུགས་འབདཝ་ད་ལུ་མཐུན་འགྲིག་འབདཝ་ད་ལུ་དེ་དང་འབྲེལ་བའི་གི་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཀམ་པེ་རི་ཟན་སྨོ་ལགས། བ་ཡོ་མེ་ཊིག་ཀམ་པེ་རི་ཟན་དེ་དང་འབྲེལ་བའི་གི་རིམ་ལུགས་ཅིག་དགོ་པས་པ་ལགས། དེ་ང་བཅས་ར་མི་སེར་འདི་ཚུ་གི་དོན་ལུ་འགོ་དང་པ་འབདཝ་ད་དེ་དང་འབྲེལ་བའི་གི་གདོང་ལེན་འདི་ཚུ་བྱུངམ་ཨིན་པས། དེ་ང་བཅས་ཀྱི་མི་སེར་འདི་ཚུ་གིས་ང་བཅས་ལུ་དེ་གི་གདོང་ལེན་འདི་ཚུ་བཤད་དེ་ཐོན་འོངམ་ད་ལུ་ང་བཅས་ཀྱིས་དེ་དང་འབྲེལ་བའི་གི་བསྒྱུར་བཅོས་འདི་ཚུ་བཟོ། དེ་དང་འབྲེལ་བའི་གི་ཞབས་ཏོག་འདི་ཚུ་ཕུལ་ཚུགས་ཕུལ་དོ་ཟེར་ཞུ་ནི་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ད་དུས་སྟོན་གྱི་སྙན་ཞུ་བཟུམ་ཅིག་སྦེ་ད་རིས་འདི་ནང་ལུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། དེ་གིས་ང་བཅས་ར་གི་ཞབས་ཏོག་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་བྱིན་ཚུགས་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་goldenjubileereg.gnec@rub.edu.bt དང་ཡང་ཅིན་17944158དང་77944158ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་མཁས་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་མཁས་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233102དང་17655646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ལོ་ནོ་ལོ་ནོ། ནོ་ཨ་པེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སོ་ནོ་ནོ་ནོ། སི་ཀུལ་ནང་ཆིའུ་མ་དེ། ཁ་རི་ཆུ་མེ་ཏོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོང་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་ མི་གནམ་མེད་ས་མེད་ལེགས་ཤོམ་ཅིག། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་ཏེ་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་ཡོད་པས། ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུ་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཡ་ལོ་ཤོག། གོ་ལེ་སྦེ་འགྱོ། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ག་ར་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིག་ཐལཝ་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubileereg.gnec@rub.edu.bt དང་ཡང་ཅིན་ 17944158 དང་ 77944158 ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་མཁས་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་མཁས་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 02-331-10-2 དང་ 17655646 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you, ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you, ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་དང་ཏེ་ནངས་པ་ལོ་གསར་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་ཏེ་དངུལ་སྤྲོད་ལེན་འབད་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། བསམ་རྩེ་རྫོང་ཁག་རྡོ་ར་ཁ་དྲུང་ཁག་གི་མི་སེར་ཚུ་ས་གནས་ནང་ལུ་ཏེ་ཁྲོམ་གསརཔ་ཅིག་ཐོབ་ནི་མས་ཟེར་ས་ལངས་ཏེ་འདུག། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་ས་ཡོད་མི་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་ཏི་རུ་སྤྲོད་ལེན་འབད་ནི་གི་ཏེ་དང་འདོད་བསྐྱེད་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་སྙན་ཞུ་དང་འཁྲིལཝ་ད་ལུ་ཀིའུ་ཨར་ཀོཌ་དེ་ཚུ་ལག་ལེན་འཐབ་འགྱངས་པའི་ཁར་ལུ་ཏེ་མི་ཚུ་གི་བར་ན་ལུ་འབྲེལ་བ་མེད་པར་ཏི་རུ་བཏང་ཚུགས་མི་ཏེ་དེ་ལས་ཚོང་ཁང་མང་ཤོས་ཅིག་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏེ་ཏི་རུ་སྤྲོད་ནི་ལུ་ཏེ་ངོས་ལེན་ཡོད་ནི་དེ་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཀིའུ་ཨར་ཀོཌ་ལག་ལེན་གྱི་གྱངས་ཁ་ལུ་བལྟ་བ་ཅིན་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ས་ཡ་2ལྷགཔ་ཅིག་ཐོན་ས་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ས་ཡ་27ལྷགཔ་ཅིག་ལུ་ཡར་སེང་སོང་ནུག། སྙན་ཞུ་དེ་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ལེ་ཤ་གིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་གཉིས་དེ་ཅིག་ལག་ལེན་འཐབ་མི་ནང་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྤྲོད་ལེན་འབད་ནུག། དེ་ལས་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་13ལྷགཔ་ཅིག་ལག་ལེན་འཐབ་དངུལ་ཀྲམ་ཐེར་འབུམ་12ལྷགཔ་ཅིག་ཕར་ཚུར་སྤྲོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་ཕར་ཚུར་སྤྲོད་མི་ཏི་རུ་གི་གྱངས་ཁ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་ཨིནམ་ད་དེ་ཡང་ན་ཧིང་དངུལ་ཀྲམ་ཐེར་འབུམ་25མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ཚོང་པ་ཚུ་གིས་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དེ་མཐོ་ཤོས་ར་ཐིམ་ཕུག་ལུ་600ལྷགཔ་ཅིག་ཐོན་མི་དེ་ཨིནམ་ད་དེ་གི་འོག་ལས་ར་བསམ་རྩེ་ལུ་206ཐོན་ནུག། ཏེ་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དམའ་ཤོས་ར་མགར་ས་དང་དར་དཀར་ན་ལས་ཐོན་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དངུལ་ཁང་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཀིའུ་ཨར་ཀོཌ་ལག་ལེན་འཐབ་མི་དེ་ནད་ཡམས་ཀོ་ཝིཌ་19ཐོན་པའི་དུས་ལུ་ཡར་སེང་སོང་ཡི་ཟེར་ཨིནམ་ད་དེ་ཡང་ཏི་རུ་ཚུ་ཀིའུ་ཨར་ཀོཌ་བརྒྱུད་དེ་སྤྲོད་ལེན་འབད་བའི་སྐབས་མི་ངོ་སྦེ་འབྲེལ་བ་འཐབ་མ་དགོ་པའི་ཁར་བར་ན་ས་སྟོང་བཞག་དགོ་པའི་ལམ་ལུགས་ལུ་གནོད་ཚུགསཔ་མ་ཚད་ནད་འབུབ་ཕྱིར་འགྱོ་ནི་ལས་བཀག་ཚུགས་ནི་དེ་གིས་ཨིན་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལག་ཛམ་བརག་ལུ་ཏེ་འབྲུག་པའི་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་ཏེ་མོ་ར་གི་ངོ་སྤྲོད་ཡིག་ཆ་ཚུ་ཏེ་ལག་ཛམ་བརག་གི་མི་དབང་རྒྱལཔོ་མཆོག་ལུ་ཕུལ་ཡོདཔ་ཨིན་པས། ཏེ་སྐུ་ཚབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ནང་མི་བཀྲ་ཤིས་ལེགས་སྨོན་ཚུ་ཡང་མི་དབང་རྒྱལཔོ་མཆོག་ལུ་ཞུ་ནུག། ད་རུང་སྐུ་ཚབ་ཀྱིས་ཡུ་རོབ་གཅིག་བསྡོམས་ཚོགས་པའི་གི་ཧོངས་ལས་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་གནང་མི་ལུ་འབྲུག་གི་ཧོངས་ལས་ཏེ་ངལ་རངས་དང་བཀའ་དྲིན་དགའ་ཚོར་ཚུ་ཡང་ཞུ་ཡོདཔ་ཨིན་པས། ཏེ་ལག་ཛམ་བརག་འདི་ཡུ་རོབ་གཅིག་བསྡོམས་ཚོགས་པ་གཞི་བཙུགས་ཀྱི་ཏེ་འཐུས་མི་ཅིག་ཨིན་པས། དེ་བཟུམ་སྦེ་ཏེ་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་ཏེ་འབྲུག་དང་ལག་ཛམ་བརག་གི་བར་ན་ཟུང་ཕྱོགས་ཀྱི་མཐུན་ལམ་དང་ཏེ་མཉམ་འབྲེལ་ཚུ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ནི་གི་རེ་བ་ཡོདཔ་སྦེ་ཏེ་ཞུ་ནུག། ཏེ་མི་དབང་རྒྱལཔོ་མཆོག་གིས་འབྲུག་པའི་སྐུ་ཚབ་ལུ་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཉམ་འབྲེལ་དང་མཐུན་ལམ་ཚུ་སྒྲིང་སྒྲིང་ཐོན་ནི་གིས་མ་དོ་བར་མོ་གི་ཏེ་ལཱ་འགན་ཚུ་ཡང་ལེགས་ཤོམ་སྦེ་འགྱོ་བའི་གི་རེ་སྨོན་ཡོད་ཟེར་གསུངས་ནུག། ཏེ་སྐུ་ཚབ་ཚོགས་སྐྱིད་ཆོས་སྒྲོན་འདི་ལག་ཛམ་བརག་ལུ་ཏེ་འབྲུག་པའི་སྐུ་ཚབ་འགོ་དང་པ་ཨིནམ་ད་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་འདི་སྤྱི་ལོ་2011ལུ་གཞི་བཙུགས་འབད་ཡོདཔ་ཨིན་མས། བསམ་རྩེ་རྫོང་ཁག་རྡོ་ར་ཁ་དྲུང་ཁག་ནང་ལུ་ཏེ་རྡོ་ར་ཁ་ཁྲོམ་རྒྱ་སྐྱེད་ཀྱི་ལཱ་ཚུ་ཏེ་དུས་ཅི་ལས་འགོ་བཙུགས་ནི་སྦེ་ཡོདཔ་ལས་མི་སེར་ཚུ་ཡང་ས་གནས་ནང་ལུ་ཏེ་ཁྲོམ་གསརཔ་ཅིག་ཐོབ་ནི་མས་ཟེར་ས་ལངས་ཏེ་འདུག། ཏེ་དུས་ཅི་སྤྱི་ཟླ་དྲུག་པའི་ནང་ལས་ཏེ་ཁྱིམ་ཚུ་དེ་ཚར་དགོ་པའི་གསལ་བསྒྲགས་འབད་བའི་གི་ཤུལ་ལུ་ཏེ་ད་རེས་ཁྱིམ་གྱི་ཇོ་བདག་ཚུ་གིས་ཁྱིམ་རྙིངམ་ཚུ་དེད་དོ་ཡོདཔ་ཨིན་མས། ཏེ་ཁྱིམ་གྱི་ཁྲོམ་གྱི་ས་གོ་ནང་ལུ་ས་ཆ་ཨེ་ཀར་7ལྷགཔ་ཅིག་ནང་ལུ་ཏེ་ཁྱིམ་ས་14བགོ་བཀྲམ་འབད་དེ་འདུག། ད་རེས་རྡོ་ར་ཁ་ཁྲོམ་ཁར་འགྱོ་བལྟ་བ་ཅིན་གནས་སྟངས་ཚུ་ལོ་40ལྷགཔ་ཅིག་གི་ཧེ་མ་བཟུམ་སྦེ་ར་མཐོང་ཚུགསཔ་ཨིན་མས། ཏེ་ཁྲོམ་དེ་ཁར་ཁྱིམ་ཆུང་ཀུ་ཚུ་ཁ་འཐོར་ཏེ་སྦེ་ཡོདཔ་མ་ཚད་དེ་ནང་ལུ་ཕྱགས་སྙིགས་བཀོ་ས་དང་ཡུར་བ་དེ་ལས་སྣུམ་འཁོར་བཞག་ས་དང་མི་མང་ཆབ་གསང་ཚུ་ཡང་མེདཔ་ཨིན་མས། ཨིན་རུང་གནས་སྟངས་དེ་འདྲོག་གེ་སྦེ་འགྱུར་བཅོས་འགྱོ་དོ་ཡོདཔ་ད་ཁྱིམ་གྱི་ཇོ་བདག་ལ་ལུ་ཅིག་གིས་ལཱ་ཚུ་འགོ་བཙུགས་ཏེ་འདུག། Town planning आयो भने त राम्रै हुन्छ नि। अब किन ད་རེས་ཁྲོམ་ཁ་ལུ་ཚོང་ཁང་ཚུ་ཁ་འཐོར་ཏེ་སྦེ་ཡོད། ཏེ་འཆར་གཞི་གསརཔ་ནང་ལུ་མི་ལམ་དང་ཡུར་བ་དེ་ལས་སྣུམ་འཁོར་བཞག་ས་ཚུ་ཡང་འོང་པའི་རེ་བ་བསྐྱེད་དོ། गाडीको पार्कहरू पनि अलिअलि अब सानो जग्गा भएको अनुसार। ཨིན་རུང་ཁྱིམ་སའི་ཇོ་བདག་ལ་ལུ་ཅིག་ཁོང་ར་གི་ཁྱིམ་ཚུ་དེད་ནི་གི་ཐད་ཁར་ལུ་དོགས་པ་ཆགས་ཏེ་འདུག། ཏེ་ཁོང་གིས་འབད་བ་ཅིན་ཁྱིམ་ཚུ་རྐྱབ་ད་ལུ་འགྲོ་སོང་ལེ་ཤ་བཏང་ཡོདཔ་ལས་ད་རེས་ཁྱིམ་གསརཔ་རྐྱབ་ནི་གི་ཏི་རུ་མེད་ཟེར་ཨིན་མས། ཁལ་གཅིག་ལུ་འགོ་བཙུགས། ཁལ་གཅིག་དང་གཉིས་ཨ་ནེམ་ཅིག་ལུ་ཏེ་མཇུག་བསྡུ་བསྡུཝ་ཨིན་ཟེར་ཞུ་ནི། ཏེ་ང་བཅས་ར་ནཱ་རྫོང་ཁ་ལུ་རྫོང་ཁ་ཁྲོམ་འདི་རྐྱབ་པའི་སྐབས་ལུ་ཨིན་གྱི་རྒྱབ་སྐྱོར་ཅིག་གཞུང་གི་ཁ་ཐུག་ལས་ཐད་ཀར་དུ་མ་ཐོབ་པ་ཅིན་ལ་ལུ་གིས་འདི་རྐྱབ་ཚུགས་འོང་། ལ་ལུ་རྐྱབ་མི་ཚུགས་འོང་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་ད་ལྟོ་ཚུན་ཚོད་གཞུང་གིས་མི་སེར་གྱི་སྐྱིད་སྡུག་གཟིགས་ཏེ་ཅི་ལྕོགས་གང་ལྕོགས་སྦེ་མི་སེར་གྱི་སྐྱིད་སྡུག་གཟིགས་ཏེ་རྒྱབ་སྐྱོར་གནང་སྟེ་ད་རུང་སྦེ་རྒྱབ་སྐྱོར་གནང་། ནང་གི་ཐད་ཀར་ནང་མནོ་བསམ་སྦོམ་སྦེ་ཡོད། ཨིན་གྱི་ཐད་ཀར་སོངམ་ད་ད་སྐྱིད་སྡུག་འདི་འགོ་བཙུགསཔ་ཅིག་ར་སྐྱིད་སྡུག་ཞུ་དགོཔ་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ཁོང་ལ་ལུ་ཅིག་གི་ཁྱིམ་ཚུ་སྤྱི་ལོ་2011ལུ་མེ་གིས་འཚིག་ཡོདཔ་ལས་ད་ལྟོ་ཡང་ལག་ཁྲམ་ཚུ་མ་ཐོབ་པར་འདུག། पहिला आगोले डढेर गयो। ལོ་ལེ་ཤ་གི་ཧེ་མ་ང་བཅས་རྩ་བ་11དེ་ཅིག་གི་ཁྱིམ་ཚུ་མེ་གིས་འཚིག་སོང་ཡི། ཏེ་ཁྲོམ་ཁ་ལུ་སྒྲིང་ཁྱིམ་ཡོད་མི་ཚུ་ལུ་ལག་ཁྲམ་ཐོབ་སྟེ་ཡོད་རུང་ང་བཅས་ཆ་ཁྱབ་ད་ལྟོ་ཡང་མ་ཐོབ། དོ་རུང་ཁ་ལུ་ལམ་གྱི་གནས་སྟངས་ཡར་དྲག་བཏང་སྟེ་ཡོདཔ་ལས་ང་བཅས་ཡང་ཁྲོམ་ཁ་ལུ་ཁྱིམ་རྐྱབ་སྟེ་ཚོང་ལཱ་འཕྲོ་མཐུད་འབད་ནི་གི་རེ་བ་ཡོད། एउटा एउटा घरहरू बनाएर बस्न सक्छौँ भने ठुलो। དོ་རུང་ཁ་དྲུང་ཁག་བདག་སྐྱོང་དང་འཁྲིལཝ་ད་ཁྲོམ་རྒྱ་སྐྱེད་ཀྱི་ལཱ་ཚུ་ནད་ཡམས་ལུ་བརྟེན་ཏེ་སྦེ་ཐོ་ཕོག་ཅི་ཟེར་ཨིན་རུང་ཁྱིམ་ཚུ་དེད་ཚར་བའི་གི་ཤུལ་ལས་འཕྲལ་མགྱོགས་ར་ལཱ་ཚུ་འགོ་བཙུགས་འོང་ཟེར་ཨིན་མས། ད་རུང་དྲུང་ཁག་ཡིག་ཚང་གིས་བཀོད་མི་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་སྦེ་ཡོདཔ་ལས་མི་ཚུ་ལུ་ཁྱིམ་སྦོམ་ཚུ་རྐྱབ་མ་ད་ཟེར་སླབ་སྟེ་ཡོདཔ་ཨིན་མས། ཏེ་དྲུང་ཁག་གིས་འབད་བ་ཅིན་ཁྱིམ་གྱི་ཇོ་བདག་ཚུ་གིས་ཁྱིམ་ཚུ་ནམ་དེད་དགོ་རུང་དེད་ནི་སྦེ་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཚོང་ཁང་མེ་གིས་འཚིག་ཡོད་མི་ཇོ་བདག་ཚུ་ལས་ཁོང་ལུ་ལག་ཁྲམ་མ་ཐོབ་པའི་སྐོར་ལས་དྲུང་ཁག་ལུ་ཞུ་ཡིག་ཕུལ་ཡོད་རུང་དྲུང་ཁག་ཡིག་ཚང་གིས་གནད་དོན་འདི་ཁོང་གིས་སེལ་མི་ཚུགས་ནི་ཨིནམ་ལས་མི་ཚུ་ལུ་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བ་འཐབ་དགོཔ་སྦེ་བཤད་ཅི་ཟེར་ཨིན་མས། ལོ་ངོ་40དེ་ཅིག་གི་ཧེ་མ་ཆགས་ཏེ་ཡོད་པའི་ཨ་ནི་ཁྲོམ་རྙིངམ་འདི་གིས་ད་རེས་དོ་རུང་ཁ་གི་མི་སེར་རྐྱངམ་ཅིག་ལུ་མ་དོ་བར་དོན་ཆུ་ཁ་རྒེད་འོག་དེ་བཟུམ་སྦེ་ར་དུམ་སྟོད་རྒེད་འོག་གི་མི་སེར་ཚུ་ལུ་ཡང་ཚོང་འབྲེལ་འཐབ་ནི་ནང་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་ཁྲོམ་འདི་ཁ་ལུ་ཚོང་ཁང་30ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤ་རོ་དང་ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་21དང་33གྱི་བར་ན་འབད་མི་མི་ངོམ་བཞི་སྨྱོ་རྫས་དང་འབྲེལ་བའི་ལཱ་ངན་འབད་བའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ཐོབ་པའི་ཤུལ་ལུ་བཟུང་ནུག། ཁྲིམས་སྲུང་འགག་པ་གིས་ཁོང་ཆ་ཁྱབ་ཏེ་ཉིནམ་དག་པ་ཅིག་གི་རིང་ལུ་ལྟ་རྟོག་འབད་བའི་ཤུལ་ལུ་ཁ་ཙ་ཉ་མི་ཟམ་གྱི་ས་གོ་ནང་ལས་བཟུང་ནུག། ཏེ་ཁྲིམས་སྲུང་འགག་པ་གིས་ཁོང་བཞི་ལས་ཨེསི་པི་པ་ལཱསི་སྤུས་དོ་2300ལྷགཔ་ཅིག་དང་ཀེང་ཧ་གྲམ་ཕྱེད་མ་ལངམ་ཅིག་ཐོབ་ཡོདཔ་ད་ཁོང་བཞི་ཆ་ར་སྨྱོ་རྫས་སྤྱོད་དེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་ཏེ་ཏི་རུ་སྤྲོད་ལེན་འབད་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། བསམ་རྩེ་རྫོང་ཁག་དོ་རུང་ཁ་དྲུང་ཁག་གིས་ཏེ་མི་སེར་ཚུ་ས་གནས་ནང་ལུ་ཁྲོམ་གསརཔ་ཅིག་ཐོབ་ནི་མས་ཟེར་ས་ལང་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་དང་པའི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཀླུ་མཆོད་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་6དང་སྐར་མ་25ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་2གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ང་བཅས་ཀྱི་གནམ་ལོ་ཆུ་མོ་ཡོས་ལོའི་ལོ་འཁོར་བསྐྱར་ཞིབ་ཀྱི་ལས་རིམ་གཟིགས་མི་ཚུ་ལུ་སྐུ་གཟུགས་བཟང་པོ། ཧེ་མའི་ལོ་གཅིག་ནང་རྒྱལ་ཁབ་ནང་ལུ་གལ་གནད་ཆེ་བའི་གི་གནས་སྟངས་ག་ཅི་ར་བྱུང་ཡོདཔ་ཨིན་ན་ཁ་གསལ་སྦེ་ཕུལ་ནི་ཨིནམ་ལས་གཟིགས་ཏེ་ར་བཞུགས་གནང་། དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་4ལས་8སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལཝ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་176987དང་17698071གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་21000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786412དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་སྤྲོདཔ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ལྕང་མོ་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་སི་རི་ལང་ཀ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་བཞིན་དུ་ཡོདཔ་ལས་ད་རུང་ཡང་སི་རི་ལང་ཀ་ལུ་གནས་སྐོར་ཐེངས་གསུམ་པ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་1760067དང་ཡང་ན་ཡིག་ཚང་དང་གཅིག་ཁར་1784568ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌི་ཡོ་སྒྲིང་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600 དང་སྨན་བྱིན་མི་དང་གཅིག་ཁར་9195234358 དང་དེ་ལས་སྨན་གཡོགམ་དང་གཅིག་ཁར་919934469023 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱས་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱས་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་གྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་ཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་ཟ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུ་སི་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུ་སི་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་དེ་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་དེ་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དེ་ཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་འདུན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་ཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་འདུན་ཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་འདུན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་གཅིག་འདི་ག་ཏེ་ལས་ མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་གཉིས་དང་གཅིག་ཁར་ལགཔ་འཐེན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་གཅིག་བཙུགས་དགོ་པའི་གི་བཀའ་དང་འཁྲིལ་ཏེ་གིས་སྦེ་འབུམ་བརྒྱད་དང་གཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གིས་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་གཅིག་དང་སྟོང་ཕྲག་ཁལ་གཅིག་དང་གཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་ཁལ་གཅིག་གཉིས་དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་ལྔ་ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། སྤུ་ན་རྫོང་ཁག་ཏེ་ལྷག་པར་དུ་གོ་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འགྲིག་བཞག་ཏེ་ཕར་ལས་ཕར་ཡང་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་དེ་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་གསུམ་པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་དེ་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་འགོ་འབྱེད་སྦེ་བསྐྱལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་ལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་འབྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བོ་བརྐོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་དེ་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ལྷོད་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་སྦེ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་ལག་པར་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མེད་ཟེར་ཞུ་ནི་ལགས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བོ་བརྐོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་ད་ང་བཅས་ར་ནཱ་བཙུགས། ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་46000ལྷག་ཙམ་ཅིག་དང་ས་ཁ་དམའ་བའི་གུང་པ43000ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེར་སྟོན་བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཏེ་གཅིག་མངའ་བདག་རིན་པོ་ཆེ་གིས་དེ་བཟུམ་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ཏེ་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་བཅུག། སྨན་གྱི་ཆུ་ཨ་རེ་བཅུག། རྐྱེན་བར་ཆད་ཞུགས་མ་བཅུག། ཚེ་སྲོག་དགྲ་ལས་སྒྲོལ་བཅུག་ཟེར། ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གིས་སྦེ་ད་ནི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་11ཚུན་ཤིང་འབྲས་ཀྱི་ལྕངམ་ས་ཡ་1,020,000དེ་ཅིག་རྒྱལ་ཁབ་མཐའ་དབུས་མེད་པར་བཙུགས་ཡོད་མི་ཚུ་ཡང་Mobile Operation Data Acquisition ཐོག་ལས་ཇི་ཨོ་ཀོ་ཌེཌ་འབད་དེ་ཡོདཔ་ལས་ལྟ་རྟོག་དང་ལོག་ཤུལ་ལས་འཛིན་སྐྱོང་འབད་ནི་ནང་ལུ་འཇམ་ཏོང་ཏོ་འོང་ནི་ཨིན་པས། རྫོང་ཁག་20ནང་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་བཟངམ་གནང་། དེ་ལས་དེ་ལུ་ང་བཅས་ཀྱིས་གྲུབ་འབྲས་ཕུལ་ནི་གི་དེ་ཤིང་ཏོག་ལྕངམ་ས་ཡ་གཅིག་དེ་སྒྲུབ་ནི་གི་དམིགས་ཡུལ་དེ་ལུ་ཏེ་ཨ་ནཱ་ལུ་ང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ནཱ་ལྷན་ཁག་གི་ཁ་ཐུག་ལས་སྦྱོང་བརྡར་གནང་། ཏེ་གཉིས་པ་ལུ་ང་བཅས་ར་གི་བདེ་སྲུང་དང་དེ་ལས་རྫོང་ཁག་སོ་སོ་ནང་ཕར་དེ་ལས་ཁོང་ར་མི་སེར་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ས་ཡ་གཅིག་འདི་ང་བཅས་ཀྱིས་ཏེ་དེ་ནང་ལས་རུང་ཚད་ལས་སྦེ་བརྒལ་ཏེ་ཏེ་ཡོདཔ་ཅིག་20000དེ་ཅིག་ཐེབས། ཏེ་དེ་ལུ་ང་བཅས་ཀྱིས་གྲུབ་འབྲས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་20ནང་ལུ་བདེ་སྲུང་རྒྱལ་ཡོངས་ཞབས་ཏོག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་མཇུག་བསྡུ་བའི་རྟེན་འབྲེལ་འདི་ནང་ལུ་ཆུ་ཁ་ཆ་འདུས་སྦོ་ལངས་རྒེད་འོག་ནང་ལུ་བརྩི་སྲུང་ཞུ་ས་མི་རྗེ་བསོད་ནམས་བློན་པོ། སྐྱབས་ཆ་དང་སྦོ་ལངས་ཀྱི་ཆེ་བསྟོད་ཅན་གྱི་འཐུས་མི། བདེ་སྲུང་ཡིག་ཚང་གི་ངོ་ཚབ། སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན། རྫོང་ཁག་གི་འགོ་དཔོན། ས་གནས་གཞུང་གི་འགོ་ཁྲིདཔ། མི་སེར་སོ་ནམ་པ་དང་འབྲེལ་ཡོད་བདེ་སྲུང་ཚུ་བཅའ་མར་གཏོགས་མི་ཚུ་འཛོམས་ཐོག་བརྩི་སྲུང་ཞུ་ཡི། མཇུག་བསྡུ་བའི་དུས་སྟོན་རྟེན་འབྲེལ་འདི་ནང་ལུ་ཡང་འབྲུག་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་མགུ་ལུས་ལྕངམ་42བཙུགས་ཡོདཔ་མ་ཚད་མི་སྡེ་དང་བདེ་སྲུང་གི་ཁ་ཐུག་ལས་ཐུགས་སྤྲོའི་ལས་རིམ་ཚུ་ཕུལ་ཐོག་མཇུག་བསྡུ་གནང་ཡི། དམིགས་ཡུལ་ངོ་མ་འདི་ར་ང་བཅས་ར་ཏེ་གྲོང་གསེབ་ནང་གི་མི་སེར་ཚུ་ཏེ་འོང་འབབ་ཡར་སེང་བཏང་ནི། ཏེ་ཟས་བཅུད་ཅན་ཐོབ་ནི། ཏེ་འདི་གུ་ཁག་ཆེ་ཤོས་ཅིག་ད་རེས་ང་བཅས་ར་བདེ་སྲུངཔ་འདི་ནང་ལུ་བཅའ་མར་གཏོགས་དགོ་མི་འདི་གཙོ་བོ་ར་ང་བཅས་ར་བདེ་སྲུངཔ་ཨ་ལུ་ཚུ་མང་ཤོས་ཅིག་ཏེ་ན་གཞོན་སྦེ་ཏེ་དཔེ་ཆ་ཚུ་མང་ཤོས་ཅིག་ཕྱི་ཁར་ཕར་བལྟ། ཏེ་ང་བཅས་ར་རྒེད་འོག་དང་གྲོང་གསེབ་ནང་ཕར་ལུ་ཏེ་ལམ་ལི་སི་ཏེ་མི་སེར་དང་གཅིག་ཁར་འབྲེལ་བ་འཐབ་ནི། ཏེ་ང་བཅས་ར་གྲོང་གསེབ་ནང་ལུ་སྟབས་བདེཝ་མ་བདེཝ་ཚུ་ག་དེ་སྦེ་འདུག་ག། དཀའ་ངལ་ཚུ་ག་དེ་སྦེ་འདུག་ག། གོ་སྐབས་ཚུ་ག་དེ་སྦེ་འདུག་ག། ད་འདི་ང་བཅས་ར་གྲོང་གསེབ་ཀྱི་མི་སེར་དང་བདེ་སྲུངཔ་གཅིག་ཁར་འོང་ཞིནམ་ད་སྦེ་གཅིག་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་ཏེ་དམིགས་ཡུལ་ཨ་ནི་གསུམ་གུ་གཞི་བཞག་སྦེ་སྤྱིར་བཏང་ཆུ་ཁ་རྫོང་ཁག་ནང་ལུ་ཏེ་ང་བཅས་དུས་ཅི་ཏེ་གྲུབ་འབྲས་སྦོམ་སྦེ་ར་བྱུང་ཡི་ཟེར། ང་བཅས་ཆུ་ཁ་རྫོང་ཁག་མི་སེར་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ལུ་ཨིན་དམ་པའི་ཉིད་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ད་མངའ་བདག་རྒྱལ་པོའི་ང་བཅས་ལུ་ལས་འགུལ་ཨ་ནི་བཟུམ་ཅིག་ཨ་ནི་འཆར་གཞི་ནང་ཨ་ནི་བཟུམ་ཅིག་སྦེ་གནང་འབདཝ་ད་ལུ་མ་ལྷོད་སའི་ས་གོ་ནང་ལས་ཕར་ལྷོད། དེ་ལས་ཡོན་ཏན་མ་འདྲཝ་མ་འདྲཝ་འདི་ཚུ་ཐོབ། མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ། མི་སེར་འདི་ཚུ་གི་བྱ་སྤྱོད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་འབདཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ལྟོའི་ལས་འགུལ་འདི་མཐའ་འཁྱོལ་ཅན་ཅིག་ལུ་འགྱུར་ཡོདཔ་བཞིན་དུ་འཕྲོ་མཐུད་ལས་སྣ་ནང་ལུ་ཡང་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་བཙུགས་ཡོད་མི་ས་གོ་ནང་འགྱོ་སྟེ་ཤིང་ཚུ་ལྟ་རྟོག་འབད་ནི་དང་ལེགས་ཤོམ་སྦེ་མ་སྐྱེ་མི་ཚུ་གསོ་ཞིནམ་ལས་ཁག་ཆེ་བའི་ཐབས་ལམ་ཚུ་སྒྲིག་ནི་ཨིན། ལས་འགུལ་འདི་ལས་བརྟེན་གྲུབ་འབྲས་འདི་ཡང་ལོ་བཞི་དང་ལྔའི་ནང་འཁོད་ཐོན་ཚུགས་པའི་རེ་བ་ཡོདཔ་ལས་བརྟེན་ལྷན་ཁག་གིས་མ་འོངས་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་འཆར་གཞི་འདི་ཡང་འཕྲོ་མཐུད་དེ་ལོ་ངོ་བཞི་དེ་ཅིག་གི་རིང་ལུ་ད་ལྟོའི་འགྲོ་ལུགས་བཞིན་དུ་ར་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་དང་པ་རང་གི་ཁྱིམ་ཚང་ཟེར་ནེ་བར་ཕརསཊ་ཟེར་བའི་གི་སྲིད་བྱུས་དང་འཁྲིལ་ཏེ་ཉེ་འདབས་ལུ་ཡོད་པའི་མི་སེར་ཚུ་ལུ་རང་བཞིན་སོ་ནམ་གོང་འཕེལ་གཏང་ཐབས་ལུ་རང་བཞིན་གྱི་ཐོག་ལས་བླམ་དཔོན་དང་འཛུགས་སྐྱོང་འབད་ནི་གི་རྒྱབ་སྐྱོར་འབད་ཡོདཔ་ཨིན། དེ་ལས་བརྟེན་ཏེ་དང་པ་ཡུལ་སྲིད་སྤང་ལུ་ཡོད་པའི་མི་སེར་ཚུ་ལུ་བླམ་དཔོན་དང་གི་ལྕངམ་དང་གུར་ཁྱིམ་བཟོ་ནི་གི་དོན་ལུ་ཆུ་ཤོག་གི་རྒྱབ་སྐྱོར་ཚུ་གནང་ཡོདཔ་ཨིན། ཨོར་གེ་ནིག་ཊོ་མེ་ཊོ་པྲོ་ཌག་ཊསི་གི་དོན་ལུ་ང་བཅས་ནཱ་ཞིབ་འཚོལ་ལྟེ་བ་ནང་ལས་ཆུ་ཤོག་དང་དེ་ལས་ལྕངམ་འདི་ཚུ་ནཱ་ལས་བཀྲམ་སྤེལ་འབད་ཡི། རང་བཞིན་གྱི་ཐོག་ལས་བླམ་དཔོན་དང་འཛུགས་སྐྱོང་འབད་ནི་དེ་ཆུ་ཤོག་གི་གུར་ཁྱིམ་བཟོ་ཡོད་པའི་གི་ནང་ལུ་མ་ཚད་ལྕགས་ཤོག་གི་འོག་ལུ་ཆརཔ་གིས་མ་རེག་པའི་གི་ས་ཁོངས་ནང་ཡང་འཛུགས་སྐྱོང་འབད་དེ་ཡོདཔ་ཨིན། གནད་དོན་འདི་ལུ་བལྟཝ་ད་ལུ་འཛུགས་སྐྱོང་འབད་ཐངས་གཉིས་ཆ་ར་མཐར་འཁྱོལ་ཅན་ཅིག་སྦེ་བྱུང་སྟེ་ཡོདཔ་ཨིན་པས། བླམ་དཔོན་དང་གི་ལོ་ཐོག་དེ་ནད་དང་འབུཔ་གི་གནོད་ཉེན་ཆེ་བའི་ལོ་ཐོག་ཅིག་ཨིན་རུང་འཛིན་སྐྱོང་ལེགས་ཤོམ་སྦེ་འཐབ་ལས་བརྟེན་ཏེ་ནད་དང་འབུཔ་གི་གནོད་ཉེན་དེ་ཅིག་མ་བྱུངམ་ལས་བརྟེན་གྲུབ་འབྲས་ཡང་ལེགས་ཤོམ་ཐོན་ཡོདཔ་ཨིན་པས། གུང་པ་ཅིག་གིས་འདི་རོགས་རང་བཞིན་གྱི་ཐོག་ལས་བླམ་དཔོན་དང་གི་འཛིན་སྐྱོང་འདི་ལེགས་ཤོམ་སྦེ་ར་འབད་ནུག། འཛུགས་སྐྱོང་འཐབ་མི་ཅིག་གིས་ཐོ་ཡིག་བཞག་མི་དང་འཁྲིལཝ་ད་ལུ་ས་ཁོངས་ཆུང་ཀུ་ཅིག་ནང་ལས་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དེ་བླམ་དཔོན་དང་གིས་ལག་ཆ་འཐབ་ནི་དེ་འོས་འབབ་ཡོདཔ་སྦེ་མཐོང་ཡོདཔ་ཨིན་པས། བླམ་དཔོན་དང་དེ་ཚོང་སྒྱུར་ལེགས་ཤོམ་སྦེ་འཐབ་ཚུགས་པའི་ཐོན་སྐྱེད་ཅིག་ཨིནམ་ལས་ཚོང་སྒྱུར་འཐབ་ནི་ལུ་ཡང་དཀའ་ངལ་མ་ཐོནམ་མ་ཚད་འོང་འབབ་ཡང་ལེགས་ཤོམ་བཟོ་ཚུགས་ཏེ་ཡོདཔ་ཨིན་པས། ཆུ་ཨ་ནི་ཨོར་གེ་ནིག་ང་བཅས་ནཱ་ལས་ཐོན་ལོ་ཀཱལ་ཨོར་གེ་ནིག་ཊོ་མེ་ཊོ་འདི་ཧ་ལམ་ཅིག་བཙོང་ཚུགས་ཅི་ཟེར་ཞུ་ནི། དེ་བཟུམ་མའི་རང་བཞིན་གྱི་ཐོག་ལས་བླམ་དཔོན་དང་གི་གྲུབ་འབྲས་ལེགས་ཤོམ་ཐོན་མི་ལུ་བལྟཝ་ད་མ་འོངས་པ་ནང་ལུ་བླམ་དཔོན་དང་གི་ལག་ཆ་ཚུ་འཕྲོ་མཐུད་དེ་ར་འབད་ནི་གི་སེམས་ཤུགས་དང་དང་འདོད་བསྐྱེད་ཡོདཔ་ཨིན་པས། ནཱ་ལས་ཕར་བླམ་དཔོན་དང་འཛུགས་སྐྱོང་གི་ལཱ་འདི་གོང་འཕེལ་གཏང་ཐབས་དང་ཁྱེད་རའི་གི་ཤེས་ཡོན་ཐོབ་ཐབས་ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་འགྱོ་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ལོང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 ་། ལོང་ཨ་པེ་ལབ་ཀྱི། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ལོང་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ ཆང་གིས་སྦེ་གྱོང་སྲིད། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། ལྟ་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་ལྟ་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིན་ཨ་པ་དང་ཨའི་ལྟ་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུ་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རེས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། རྒྱབ་ལས་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྦེ་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སྲུང་འདི་དེམ་ཅིག་བཙུགས་མས། ཏེ་ཨ་ལུའི་མིང་ཐལཝ་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubileereg.gnec@rub.edu.bt དང་ཡང་ཅིན་17944158དང་77944158ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་མཁས་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་མཁས་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ ལུ་2005 ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233102་དང་17655646 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ང་གི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོང་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. སྤ་རོ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་4ལས་8་སྤྱི་ཟླ་2པའི་གི་སྤྱི་ཚེས་13ལས་17ཚུན་ཉིན་གྲངས་ལྔའི་རིང་ལུ་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་རང་སོའི་དད་པ་དང་བསྟུན་གསོལཝ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཚོགས་ཆུང་དང་གཅིག་ཁར་འབྲེལ་བ་འཐབ་ནི་དང་ཁ་གསལ་གྱི་དོན་ལུ་17626897དང་17698071གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་15ལས་འཐུས་དངུལ་ཀྲམ་21000སྦེ་ཉིན་གྲངས་15འི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786412དང་171504ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་འབྲེལ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་གཡུས་ཆགས་མེད་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་2པའི་གི་སྤྱི་ཚེས་15ལས་19ཚུན་བླམ་སྣང་གསལ་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་སི་རི་ལང་ཀ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་བཞིན་དུ་ཡོདཔ་ལས་ད་རུང་ཡང་སི་རི་ལང་ཀ་ལུ་གནས་སྐོར་ཐེངས་གསུམ་པ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་17600967དང་ཡང་ན་ཡིག་ཚང་དང་གཅིག་ཁར་17845680ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་འཕྲིན་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་ སྤེལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མཐོང་སྣང་འདི་ངོ་མ་ཅིག་མེན། ཨིན་རུང་དཔེ་བཞག་བཏུབ་པས། མཐོང་སྣང་ཨིན། ད་འབདན་ང་བཅས་ཚུ་གིས་མཐོང་སྣང་འདི་ཕུལ་ནི་ཨིན། ན་བུ་གཟིགས་ར་ཞུ་ན། ཝའེ་བུམོ་འདི་ག་ཅི་འབདཝ་ཨིན་ན། ཐོ་རེ་ངུ་ད་འདུག་པ་ཡ། འགྱོ་ཤིག་ནང་ན་འགྱོ་སྦེ་བློ་སླབ་གེ་ནོ། ཨ་ནཱ་སྡོད་ཤིག་ཨ་ལོ། ཁྱོད་དང་གཅིག་ཁར་བློ་ཅིག་ལེགས་ཤོམ་སྦེ་ར་སླབ་དགོ་པས། ཁྱོད་ལྟ་བུ་ར་ངུ་སྟེ་ར་འོངམ་མས། ཏེ་ཁྱོད་ལུ་སྟབས་མ་བདེཝ་ཅིག་ཡོདཔ་ཨིན་ན་ཨའི་ལུ་ཕྲང་སྟེ་སླབ་ཤིག་ད་ད་རིས་འབདན། ཨའི་ད་རིས་ཁྱོད་ལུ་མ་སླབ་གེ་ཟེར་ནཱ་ར་སླབ་དགོ་པས། ངེའི་ཆ་རོགས་ཀུན་བཟང་ཧ་ཏེ་དང་མོ་གི་ཆ་རོགས་ཏེ་ངེ་འདི་ཚུ་གིས་ང་ལུ་ཨ་རྟག་ར་བང་བཙོང་བཙོང་ས་ཨིན་ཨའི། ད་རིས་ཀུན་བཟང་ཧ་ཏེ་དང་དེ་ལས་ཁོང་གི་ཆ་རོགས་ཏེ་ངེ་འདི་ཚུ་ང་འབོ་བར་འོང་དེས་ཨའི། ཝའེ་གསལ་སྒྲོན། ཝའེ་ཏེ་ཁྱོད་སླབ་ད་མི་གོ་ཡ། ང་དང་ཕྱད་གེ་མནོ། ཝའེ་གསལ་སྒྲོན། ཤིང་ནམ་ཅིག་ཨིན་ན། ཕྱི་ཁར་འཐོན་ཤིག་ཝའེ། གསལ་སྒྲོན། ད་རིས་ཡང་ཁྱོད་ཨའི་དང་ཨ་པ་ཁྱིམ་ནང་མི་དགོ་ཤིག། མི་འོང་མི་འོང་། ང་ཤི། མི་དགོ་ཤིག། ཅིག་ཅར་མེད། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན། ད་རིས་ང་བཅས་ཀྱི་ཨའི་དང་ཨ་པའི་ཁྱིམ་ནང་མེད་ས། ཏེ་ང་བཅས་ཀྱི་ཁྱིམ་ལུ་ཅིག་འདྲི་ནི་ཡོད་པས། ཤོ་ཤོ་གསལ་སྒྲོན། དེ་སྦེ་སྡོད་ལོང་མེད་ཟེར། ཁ་ཙ་ཁ་ཙ་བཞག་མི་འདི་སྐོར་ལས་ཁ་སླབ་པར་འགྱོ་ནི་རམ། ཨའི་ད་རིས་ཁོང་གིས་ང་ལུ་ཏི་རུ་500འབག་ཤོག་ཟེར་སླབ། དེ་ལས་ང་གིས་ཁོང་ལུ་སྤྲོད་མ་ཚུགསཔ་ད། ཛ་ཡི་ད་རིས་ང་བཅས་ཁྱིམ་ལུ་འདྲི་ནི་ལེ་ཤ་ཡོད་ས། ཁྱིམ་ལུ་འདྲི་ནི་ཁྱོད་རྐྱངམ་ཅིག་མིན་འདུག་ཝའེ། ང་ཡང་ལེ་ཤ་ཡོད། ག་དེ་སྦེ་འདྲི་ན་ར་མི་ཤེས་པས། ང་འདི་གི་ཐག་ཆོད་སྦེ་ར་མི་ཚུགས་པས། མ་པ་ལས་ར་མི་ཤེས་པས་ཟེར། གསལ་སྒྲོན། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན་ཏེ། ཁྱོད་ཁ་ཙ་ང་བཅས་ལུ་ཏི་རུ་500འབག་ནི་ཟེར་མེན་པོ། ཏི་རུ་500དེ་སྟོན་ཤིག་ཁོ་རེ། ང་ད་རིས་ཏི་རུ་500ག་ཏེ་ལས་ཐོབ་ཡང་མ་ཚུགས། ཨའི་ལས་ཨ་ཝའི་རྐུ་མ་ཚུགས། ཁའི་ཁྱོད་མ་པ་ལས་ཚགས་ཁར་མི་ཚུད་ཟེར་སྨོ་ཤིག། མ་པ་ཁྱད་མིན་ནུག། ང་བཅས་ལས་ཆདཔ་ད་ཡོན་ཏན་འདི་ཁྱོད་དྲག་པ་ཏེ། ཏེ་ད་རིས་ཁྱོད་ཏི་རུ་འབག་མ་ཚུགས་པའི་ཁྲིམས་སྦེ་ཨ་ནི་ངེ་གི་ཁྱིམ་ལཱ་འདི་ཁྱོད་འདྲི་ད། ངེའི་འདི་ཁྱོད་འདྲི་ད། དེ་འབད་བ་ཅིན། ཝའེ་ཁྱོད་ཀྱིས་སླབ་པ་ངེ་གི་ཅིན་ཅིག་འདུག་མེན་ན། ག་ལས་ནཱ་ལྟ་ཤིག། ཨ་ནི་ང་བཅས་ཧ་ཏེ་ཕོག་ནི་ནཱ་ལྟ་ཟེར། ཡ་ཧ་ཏེ། ཝའེ་ཨིན་མས། ཁྱོད་ཤེས་པས། ཨ་ནི་ཕོག་པ། ཕོག་ཕོག། ངེ་ལུ་ཕོག། ཝའེ་ད་མི་ཁྱིམ་ནང་འདྲི་ད་ཁོ་རེ། ག་ལས་འབག་ཤོག། ནཱ་ལྟ་ཟེར་ག་ནི་མ་ཡ་ད་མི་ཁྱོད་ངེ་གི་ཁྱིམ་ལཱ་འདྲི་ཚར་ཡི་མས། ཝའེ་ཁྱོད་ཁྱིམ་ལཱ་འདྲི་ཟེརཝ་ད་བློ་བདེ་བ་སྦེ་སྡོད་དགོཔ་ར་མེད། ཏེ་ཁྱོད་ད་རིས་ཏི་རུ་500མ་འབག་མས་ག། དོ་རུང་ཏི་རུ་500གིས་ 1000འབག་ནི་མས། མ་མ་ཤི་དེ་ཚུ་མཐོང་ཅི་ག། ང་མར་སློབ་གྲྭ་ནང་ཨ་ལུ་ག་དེ་སྦེ་དྲང་དེ། ང་ཚུ་སྦེ་དྲང་མས། ཁྱོད་ཡར་ཅིག་བཀལ་ན་མར་ཅིག་བཀལ་ན་ཨ་མར་ཆ་གིས་སླབ་ཁ་མེད་དེ། ཧ་གོ་ཡི་ག། ཧ་གོ་ཡི་ག་ཟེར། གོ་ཡི་ག་ཟེར། ཁོ་ལགས། ད་ཕམ་མེད་དེ་རོགས་ནངས་པ་ཏི་རུ་སྟོང་ཕྲག་གཅིག་དེ་འབག་ནི་ཟེར་ཁ་གསལ་ཞིནམ་ལས་དེ་བ་གཏམ་འདྲ་མེན་ན། བཏང་བཏང་བཏང་། ཡ་ཡ་སོང་སོང་ཝེ། ང་ག་དེ་འབད་བ་ཅིན་དྲག་ག་ར་མ་ཤེས་ཨའི། ཝེ་ཁྱོད་ཆ་རོགས་ནང་དོ་ནང་སྟབས་མ་བདེཝ་ཨ་ནི་སྦེ་ཐོནམ་མེན་ན། ཨ་མའི་ད་ལྟོ་ཚུན་ཚོད་དེའི་སྐོར་ལས་ཤེས་ར་མ་ཤེས་ཏེ་ཨ་ལོ། ཡ་ཆ་སུ་ད་སེ་རི་འདི་ང་བཅས་བདའ་བཏང་སྟེ། ད་ཁྱེད་ཆ་ཁྱབ་ཨ་ཙི་བློ་སླབ་སྦེ་སྡོད་མས། ང་ཁྱིམ་ནང་འགྱོ་དགོ་པས། ཏེ་ད་ལྟོ་ར་ལོག་ཐོན། དེ་སྦེ་ར་ཨིན་པ་ཅིན་མདང་ཅིག་ལས་ག་ཅི་སྦེ་མ་སླབ་སྨོ་ཏེ། ད་རིས་འབདན་ད་ཁྱོད་ར་གིས་ཕྲང་སྟེ་སླབ་སྟེ་ལེགས་ཤོམ་ཡར་སོ་དོ་ཨ་ལོ། ཨ་མ་གིས་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་བཏང་ཞིནམ་ལས་ཁོང་དེ་སྦེ་བཞག་ནི་མི་ཨིན་ར་མེན་མས་ས། ཁོང་གྲོགས་ཅིག་འབད་ར་འབད་དགོ་པས། ཁྱོད་ར་ཚ་གྱང་མ་ལང་ཤིག། ཧེ་ལོ་ལགས། སློབ་དཔོན་དབུ་འཛིན་ཨིན་ན་སྨོ་ལགས། ཨ་ནི་ཀུན་བཟང་ལྷ་སྒྲོན་དང་དེ་གི་ཆ་རོགས་ལྟས་ངན་འདི་ཚུ་ངེའི་ཨ་ལུ་བང་ཆེན་བཙོང་སྟེ་ཨིན་མས་ཟེར་ལགས། ངེའི་བུམོ་གསལ་སྒྲོན་འདི། ད་ཁོང་གི་ཁྱིམ་ལས་ངེའི་བུམོ་འདི་དྲི་བཅུག། ད་ཏི་རུ་སྦེ་འབག་ཤོག་ཟེར་བང་ཆེན་བཙོང་། ཧེ་མ་ཡང་ཏི་རུ་བཀལ་འདུག་ལགས། ད་དོ་རུང་ནངས་པ་ཡང་ཏི་རུ་འབག་ཤོག་ཟེར་ཨིན་མས་ལགས། ཡ་ཆ་འདི་ཚུ་ད་མི་ང་བཅས་སྐྱེལ་ས་སྦོམ་ར་བསྐྱལ་ཏེ་ཨིན་སྨ་རེ། གསལ་སྒྲོན་གྱི་ཨའི་གིས་ཡང་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་ཕུལ་ད་འདུག་ཟེར། ཏེ་ད་སློབ་དཔོན་དབུ་འཛིན་གྱིས་ང་བཅས་སློབ་གྲྭ་ནང་ལས་བཏོན་བཏང་ནི་རུང་ཁྲིམས་མི་རུང་བཀལ་ནི་བཟུམ་མས་ལོ། ཡ་བླ་མ་དཀོན་མཆོག་གསུམ། ད་ཅི་ལས་ང་བཅས་གསལ་སྒྲོན་ལུ་ཨ་ནི་བཟུམ་མ་འབད་རུང་འགྲིག་ད་ཨིན་ཏེ་ད། ང་བཅས་ནངས་པ་ཕམ་འདི་ཚུ་འཁྱིད་སྦེ་ཡར་སློབ་དཔོན་དབུ་འཛིན་གྱི་ཡིག་ཚང་ནང་ཤོག་ཟེར་ཨིན་པས། ག་དེ་སྦེ་ཨིན་ན། ཨན་ད་མེན་མི་མ་ཁོ་ར། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་སྦེ་ཏེ་ཏི་རུ་སྤྲོད་ལེན་འབད་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ན་ཧིང་གསར་སྤང་ལུ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་ལུ་ཏེ་ཆུ་རུད་ཐོན་མི་དེ་ཤེལ་ཏི་ཁ་རི་རོང་ཆུ་བདའ་སྟེ་ཏེ་རྡོ་དང་བྱེམ་བཏོན་མི་དེ་གིས་ཨིནམ་སྦེ་ཐོན་ནུག། ད་གནས་ཚུལ་ཁ་གསལ། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་སྲོལ་ཡོད་མི་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་བརྒྱུད་དེ་ཏི་རུ་སྤྲོད་ལེན་འབད་ནི་གི་དང་འདོད་བསྐྱེད་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཀིའུ་ཨར་ཀོཌ་དེ་ཚུ་ལག་ལེན་འཐབ་འཇམ་པའི་ཁར་མི་ཚུ་གི་བར་ན་འབྲེལ་བ་མེད་པར་ཏེ་ཏི་རུ་བཏང་ཚུགས་མི་དང་དེ་ལས་ཚོང་ཁང་མང་ཤོས་ཅིག་ནང་ལུ་ཏེ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏེ་ཏི་རུ་བཏང་མི་ལུ་ངོས་ལེན་ཡོད་ནི་དེ་གིས་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཞི་ནང་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཀིའུ་ཨར་ཀོཌ་ལག་ལེན་གྱི་གྱངས་ཁ་ལུ་བལྟ་བ་ཅིན་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ས་ཡ་2ལྷགཔ་ཅིག་ཐོན་ས་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ས་ཡ་27ལྷགཔ་ཅིག་ལུ་ཡར་སེང་སོང་ནུག། སྙན་ཞུ་དེ་ནང་ལུ་ཀིའུ་ཨར་ཀོཌ་བརྒྱུད་དེ་སྦེ་ཏི་རུ་སྤྲོད་ལེན་འབད་མི་དེ་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ལེ་ཤ་གིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་2དེ་ཅིག་ལག་ལེན་འཐབ་མི་ནང་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་དེ་ཅིག་སྤྲོད་ལེན་འབད་ནུག། དེ་ལས་སྤྱི་ལོ་2021གི་སྤྱི་ཟླ་10པ་ལས་12པའི་བར་ན་ཀིའུ་ཨར་ཀོཌ་ཚུ་ས་ཡ་13ལྷགཔ་ཅིག་ལག་ལེན་འཐབ་དངུལ་ཀྲམ་ཐེར་འབུམ་12ལྷགཔ་ཅིག་ཕར་ཚུར་སྤྲོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་ཕར་ཚུར་སྤྲོད་མི་ཏི་རུ་གི་གྱངས་ཁ་དེ་ཡང་འཕྲོ་མཐུད་དེ་ར་ཡར་སེང་འགྱོ་དེས་ཟེར་ཨིནམ་ད་དེ་ཡང་ན་ཧིང་དངུལ་ཀྲམ་ཐེར་འབུམ་25མ་ལངམ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་ལས་ན་ཧིང་སྤྱི་ཟླ་10པ་ལས་12པའི་བར་ན་ཚོང་པ་ཚུ་གིས་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་དེ་མཐོ་ཤོས་ར་ཐིམ་ཕུག་ལུ་600ལྷགཔ་ཅིག་ཐོན་མི་དེ་ཨིནམ་ད་དེ་གི་འོག་ལས་ར་བསམ་རྩེ་ལུ་206ཐོན་ནུག། ཏེ་ཀིའུ་ཨར་ཀོཌ་གི་དོན་ལུ་ཐོ་བཀོད་འབད་མི་མང་ཤོས་ར་མགར་ས་དང་དར་དཀར་ན་ལས་ཐོན་ཡོདཔ་ཨིན་མས། དེ་བཟུམ་སྦེ་འཛམ་གླིང་དངུལ་ཁང་གིས་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཀིའུ་ཨར་ཀོཌ་ལག་ལེན་འཐབ་མི་དེ་ནད་ཡམས་ཀོ་བིཌ་19ཐོན་པའི་དུས་ལུ་ཡར་སེང་སོང་ཡི་ཟེར་ཨིནམ་ད་དེ་ཡང་ཏི་རུ་ཚུ་ཀིའུ་ཨར་ཀོཌ་བརྒྱུད་དེ་སྤྲོད་ལེན་འབད་བའི་སྐབས་མི་ངོ་སྦེ་འབྲེལ་བ་འཐབ་མ་དགོ་པའི་ཁར་བར་ན་ས་སྟོང་བཞག་དགོ་པའི་ལམ་ལུགས་ལུ་གནོད་ཚུགསཔ་མ་ཚད་ནད་འབུབ་ཕྱིར་འགྱོ་ནི་ལས་བཀག་ཚུགས་ནི་དེ་གིས་ཨིན་མས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལག་ཛམ་བརག་ལུ་ཏེ་འབྲུག་པའི་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་མོ་རའི་ངོ་སྤྲོད་ཡིག་ཆ་ཚུ་ལག་ཛམ་བརག་གི་མི་དབང་རྒྱལཔོ་མཆོག་ལུ་ཕུལ་ཡོདཔ་ཨིན། ཏེ་སྐུ་ཚབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་བཀྲ་ཤིས་ལེགས་སྨོན་ཚུ་ཡང་མི་དབང་རྒྱལཔོ་མཆོག་ལུ་ཞུ་ནུག། ཏེ་ད་རུང་སྐུ་ཚབ་ཀྱིས་ཡུ་རོབ་གཅིག་བསྡོམས་ཚོགས་པའི་ཧོངས་ལས་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་གནང་མི་ལུ་འབྲུག་གི་ཧོངས་ལས་ཏེ་ངལ་རངས་དང་བཀའ་དྲིན་དགའ་ཚོར་ཚུ་ཡང་ཞུ་ཡོདཔ་ཨིན། ཏེ་ལག་ཛམ་བརག་འདི་ཡུ་རོབ་གཅིག་བསྡོམས་ཚོགས་པ་གཞི་བཙུགས་ཀྱི་འཐུས་མི་ཅིག་ཨིན་མས། དེ་བཟུམ་སྦེ་ཏེ་སྐུ་ཚབ་ཚོགས་སྐྱིད་ཆོས་སྒྲོན་གྱིས་འབྲུག་དང་ལག་ཛམ་བརག་གི་བར་ན་ཟུང་ཕྱོགས་ཀྱི་མཐུན་ལམ་དང་མཉམ་འབྲེལ་ཚུ་ཏེ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ནི་གི་རེ་བ་ཡོདཔ་སྦེ་ཞུ་ནུག། ཏེ་མི་དབང་རྒྱལཔོ་མཆོག་གིས་འབྲུག་པའི་སྐུ་ཚབ་ལུ་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་ཚུ་སྒྲིང་སྒྲིང་བཟོ་ནི་གི་མ་དོ་བར་མོ་ར་གི་ཏེ་ལཱ་འགན་ཚུ་ཡང་ལེགས་ཤོམ་སྦེ་ར་འགྱོ་བའི་རེ་སྨོན་ཡོད་ཟེར་གསུངས་ནུག། ཏེ་སྐུ་ཚབ་ཚོགས་སྐྱིད་ཆོས་སྒྲོན་འདི་ལག་ཛམ་བརག་ལུ་འབྲུག་པའི་སྐུ་ཚབ་འགོ་དང་པ་ཨིནམ་ད་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་འདི་སྤྱི་ལོ་2011ལུ་གཞི་བཙུགས་འབད་ཡོདཔ་ཨིན་མས། བསམ་རྩེ་རྫོང་ཁག་རྡོ་ར་མཁར་དྲུང་ཁག་ནང་ལུ་རྡོ་ར་མཁར་ཁྲོམ་རྒྱ་སྐྱེད་ཀྱི་ལཱ་ཚུ་དུས་ཅི་ལས་འགོ་བཙུགས་ནི་སྦེ་ཡོདཔ་ལས་ཏེ་མི་སེར་ཚུ་ཡང་ས་གནས་ནང་ལུ་ཁྲོམ་གསརཔ་ཅིག་ཏེ་ཐོབ་ནི་མས་ཟེར་ས་ལངས་ཏེ་འདུག། ཏེ་དུས་ཅི་སྤྱི་ཟླ་དྲུག་པའི་གི་ནང་ལས་ཏེ་ཁྱིམ་ཚུ་དེད་དགོཔ་སྦེ་གསལ་བསྒྲགས་འབད་བའི་གི་ཤུལ་ལུ་ཏེ་ད་རེས་ཁྱིམ་གྱི་ཇོ་བདག་ཚུ་གིས་ཁྱིམ་རྙིངམ་ཚུ་དེད་དོ་ཡོདཔ་ཨིན་མས། ཏེ་ཁྲོམ་གྱི་ས་གོ་ནང་ལུ་ས་ཆ་ཨེ་ཀར་7ལྷགཔ་ཅིག་གི་ནང་ལུ་ཁྱིམ་ས་14བགོ་བཀྲམ་འབད་དེ་འདུག། ད་རེས་རྡོ་ར་མཁར་ཁྲོམ་ཁར་འགྱོ་བལྟ་བ་ཅིན་གནས་སྟངས་ཚུ་ལོ་40ལྷགཔ་ཅིག་གི་ཧེ་མ་བཟུམ་སྦེ་ར་མཐོང་ཚུགསཔ་ཨིན་མས། ཏེ་ཁྲོམ་དེ་ཁར་ཁྱིམ་ཆུང་ཀུ་ཚུ་ཁ་གཏོར་ཏེ་སྦེ་ཡོདཔ་མ་ཚད་དེ་ནང་ལུ་ཕྱགས་སྙིགས་བཀོ་ས་དང་གཡུར་བ་དེ་ལས་སྣུམ་འཁོར་བཞག་ས་དང་མི་མང་ཆབ་གསང་ཚུ་ཡང་མེདཔ་ཨིན་མས། ཨིན་རུང་གནས་སྟངས་དེ་འདྲོག་གི་སྦེ་འགྱུར་བཅོས་འགྱོ་དོ་ཡོདཔ་ད་ཁྱིམ་གྱི་ཇོ་བདག་ལ་ལུ་ཅིག་གིས་ལཱ་ཚུ་འགོ་བཙུགས་ཏེ་འདུག། Town planning आयो भने त राम्रै हुन्छ नि। अब किन ད་རེས་ཁྲོམ་ཁ་ལུ་ཚོང་ཁང་ཚུ་ཁ་གཏོར་ཏེ་སྦེ་ཡོད། ཏེ་འཆར་གཞི་གསརཔ་ནང་ལུ་མི་ལམ་དང་གཡུར་བ་དེ་ལས་སྣུམ་འཁོར་བཞག་ས་ཚུ་ཡང་འོང་པའི་རེ་བ་བསྐྱེད་དོ། गाडीको पार्कहरू पनि अलिअलि अब सानो जग्गा भएको अनुसार। ཨིན་རུང་ཁྱིམ་སའི་ཇོ་བདག་ལ་ལུ་ཅིག་ཁོང་ར་གི་ཁྱིམ་ཚུ་དེད་ནི་གི་ཐད་ཁར་ལུ་དོགས་པ་ཆགས་ཏེ་འདུག། ཏེ་ཁོང་གིས་འབད་བ་ཅིན་ཁྱིམ་ཚུ་རྐྱབ་ད་ལུ་འགྲོ་སོང་ལེ་ཤ་བཏང་ཡོདཔ་ལས་ད་རེས་ཁྱིམ་གསརཔ་རྐྱབ་ནི་གི་ཏི་རུ་མེད་ཟེར་ཨིན་མས། 20་ལུ་འགོ་བཙུགས། 21་དང་2་ཨ་ནེམ་ཅིག་ལུ་ཏེ་མཇུག་བསྡུ་བསྡུཝ་ཨིན་ཟེར་ཞུ་ནི། ཏེ་ང་བཅས་ར་ནཱ་རྫོང་ཁ་ལུ་རྫོང་ཁ་ཁྲོམ་འདི་རྐྱབ་པའི་སྐབས་ལུ་ཨིན་རུང་གི་རྒྱབ་སྐྱོར་ཅིག་གཞུང་གི་ཁ་ཐུག་ལས་ཐད་ཀར་དུ་མ་ཐོབ་པ་ཅིན་ལ་ལུ་གིས་འདི་རྐྱབ་སོང་འོང་ལ་ལུ་རྐྱབ་མི་ཚུགས་འོང་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་ད་ལྟོ་ཚུན་ཚོད་གཞུང་གིས་མི་སེར་གྱི་སྐྱིད་སྡུག་གཟིགས་ཏེ་ཅི་ལྕོགས་གང་ལྕོགས་སྦེ་མི་སེར་གྱི་སྐྱིད་སྡུག་གཟིགས་ཏེ་རྒྱབ་སྐྱོར་གནང་སྟེ་ད་རུང་སྦེ་རྒྱབ་སྐྱོར་གནང་གནང་གི་ཐད་ཁར་ནཱ་མནོ་བསམ་སྦོམ་སྦེ་ཡོད། ཨིན་གྱི་ཐད་ཁར་སོངམ་ད་ད་སྐྱིད་སྡུག་འདི་འགོ་བཙུགསཔ་ཅིག་ར་སྐྱིད་སྡུག་ཞུ་དགོཔ་ཁག་ཆེ་ཟེར་ཞུ་ནི། དེ་བཟུམ་སྦེ་ཁོང་ལ་ལུ་ཅིག་གི་ཁྱིམ་ཚུ་སྤྱི་ལོ་2011ལུ་མེ་གིས་འཚིག་ཡོདཔ་ལས་ད་ལྟོ་ཡང་ལག་ཁྲམ་ཚུ་མ་ཐོབ་པར་འདུག། पहिला आगोले डढेर गयो। ལོ་ལེ་ཤ་གི་ཧེ་མ་ང་བཅས་རྩ་བ་11དེ་ཅིག་གི་ཁྱིམ་ཚུ་མེ་གིས་འཚིག་སོང་ཡི། ཏེ་ཁྲོམ་ཁ་ལུ་སྒྲིང་ཁྱིམ་ཡོད་མི་ཚུ་ལུ་ལག་ཁྲམ་ཐོབ་སྟེ་ཡོད་རུང་ང་བཅས་ཆ་ཁྱབ་ད་ལྟོ་ཡང་མ་ཐོབ། དོ་རུང་ཁ་ལུ་ལམ་གྱི་གནས་སྟངས་ཡར་དྲག་བཏང་སྟེ་ཡོདཔ་ལས་ང་བཅས་ཡང་ཁྲོམ་ཁ་ལུ་ཁྱིམ་རྐྱབ་སྟེ་ཚོང་ལཱ་འཕྲོ་མཐུད་འབད་ནི་གི་རེ་བ་ཡོད། एउटा एउटा घरहरू बनाएर बस्न सक्छौँ भने ठुलो। དོ་རུང་ཁ་དྲུང་ཁག་བདག་སྐྱོང་དང་འཁྲིལཝ་ད་ཁྲོམ་རྒྱ་སྐྱེད་ཀྱི་ལཱ་ཚུ་ནད་ཡམས་ལུ་བརྟེན་ཏེ་སྦེ་ཐོ་ཕོག་ཅི་ཟེར་ཨིན་རུང་ཁྱིམ་ཚུ་བདེ་ཚར་བའི་གི་ཤུལ་ལས་འཕྲལ་མགྱོགས་ར་ལཱ་ཚུ་འགོ་བཙུགས་འོང་ཟེར་ཨིན་མས། ད་རུང་དྲུང་ཁག་ཡིག་ཚང་གིས་བཀོད་མི་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་སྦེ་ཡོདཔ་ལས་མི་ཚུ་ལུ་ཁྱིམ་སྦོམ་ཚུ་རྐྱབ་མ་ད་ཟེར་སླབ་སྟེ་ཡོདཔ་ཨིན་མས། ཏེ་དྲུང་ཁག་གིས་འབད་བ་ཅིན་ཁྱིམ་གྱི་ཇོ་བདག་ཚུ་གིས་ཁྱིམ་ཚུ་ནམ་བདེ་དགོ་རུང་བདེ་ནི་སྦེ་ཁ་བཟེད་དེ་ཡོད་ཟེར་བཤད་ཅི། ད་རུང་ཚོང་ཁང་མེ་གིས་འཚིག་ཡོད་མི་ཇོ་བདག་ཚུ་ལས་ཁོང་ལུ་ལག་ཁྲམ་མ་ཐོབ་པའི་སྐོར་ལས་དྲུང་ཁག་ལུ་ཞུ་ཡིག་ཕུལ་ཡོད་རུང་དྲུང་ཁག་ཡིག་ཚང་གིས་གནད་དོན་འདི་ཁོང་གིས་སེལ་མི་ཚུགས་ནི་ཨིནམ་ལས་མི་ཚུ་ལུ་རྒྱལ་ཡོངས་ས་ཆ་ལྷན་ཚོགས་དང་འབྲེལ་བ་འཐབ་དགོཔ་སྦེ་བཤད་ཅི་ཟེར་ཨིན་མས། ལོ་ངོ་40དེ་ཅིག་གི་ཧེ་མ་ཆགས་ཏེ་ཡོད་པའི་ཨ་ནི་ཁྲོམ་རྙིངམ་འདི་གིས་ད་རེས་དོ་རུང་ཁ་གི་མི་སེར་རྐྱངམ་ཅིག་ལུ་མ་དོ་བར་དིང་ཆུ་ཁ་རྒེད་འོག་དེ་བཟུམ་སྦེ་ར་དུམ་སྟོད་རྒེད་འོག་གི་མི་སེར་ཚུ་ལུ་ཡང་ཚོང་འབྲེལ་འཐབ་ནི་ནང་ལུ་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་ད་རེས་བཟུམ་ཅིག་འབད་བ་ཅིན་ཁྲོམ་འདི་ཁ་ལུ་ཚོང་ཁང་30ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ན་ཧིང་གསར་སྤང་ལུ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་ལུ་ཏེ་ཆུ་རུད་ཐོན་མི་འདི་ཤེལ་ཏི་ཁ་རི་རོང་ཆུ་བདའ་སྟེ་རྡོ་དང་བྱེམ་བཏོན་མི་འདི་གིས་ཨིནམ་སྦེ་མཐོང་ནུག། ཏེ་ས་གནས་ནང་གི་མི་ཚུ་གིས་ཏེ་ཆུ་རུད་འདི་རྡོ་དང་བྱེམ་བཏོན་མི་འདི་གིས་ཐོན་ཐོནམ་ཨིན་ཟེར་ཉོགས་བཤད་བཀོད་པའི་ཤུལ་ལུ་རྒེད་འོག་བདག་སྐྱོང་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ས་གནས་ནང་ལུ་ཏེ་མཉམ་འབྲེལ་གྱིས་བརྟག་ཞིབ་ཅིག་འགོ་འདྲེན་འཐབ་ནུག། ཏེ་འགོ་དཔོན་ཚུ་གིས་རྡོ་དང་བྱེམ་བཏོན་ནི་གི་ལཱ་ཚུ་ཡང་ཏེ་གན་རྒྱ་དང་འཁྲིལ་ཏེ་མ་འབདཝ་སྦེ་མཐོང་ཡོདཔ་ཨིན་པས། ཏེ་ན་ཧིང་རོང་ཆུ་འདི་བྲལ་ཏེ་སྦེ་གཡུས་ཁ་ལས་ཕར་ཆུ་རུད་ཐོན་མི་འདི་གིས་མི་ཚུ་གི་རྒྱུ་དངོས་ཚུ་མེདཔ་བཏང་ཡོདཔ་ཨིན། ས་གནས་ནང་གི་མི་ཚུ་ལས་ཉོགས་བཤད་ལྷོད་པའི་ཤུལ་དགེ་ལེགས་ཕུག་རྒེད་འོག་བདག་སྐྱོང་དང་ས་གཏེར་ལས་ཁུངས་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་འགོ་དཔོན་ཚུ་གིས་རྡོ་དང་བྱེམ་བཏོན་སའི་ས་གོ་ནང་ལྟ་སྐོར་འབད་ནུག། དེ་སྒང་འགོ་དཔོན་ཚུ་གིས་རྡོ་དང་བྱེམ་བཏོན་མི་སྒེར་གྱི་ལས་སྡེ་དེ་གིས་ས་མཚམས་བཀལ་ཡོད་མི་ལས་བརྒལ་ཡོདཔ་སྦེ་མཐོང་ནུག། ད་རུང་ལས་སྡེ་དེ་གིས་རྡོ་དང་བྱེམ་བཏོན་ནིའི་གན་རྒྱ་ལུ་མ་གནས་པས་ཟེར་ཨིན་མས། འགོ་དཔོན་ཚུ་གིས་ཆུའི་སྦུག་ལུ་ར་རྡོ་དང་བྱེམ་ལེ་ཤ་ཅིག་ར་སྤུངས་བཞག་སྟེ་ཡོདཔ་སྦེ་མཐོངམ་ལས་དེ་ཚུ་གིས་གནམ་བྱཱར་ལུ་ཆུ་ཁ་བསྒྱུར་བཏང་ནི་མས་ཟེར་ཨིན་མས། ད་རུང་སྡེ་ཚན་དེ་གིས་བཀོད་མི་ནང་རྡོ་དང་བྱེམ་བཏོན་སའི་ས་གོ་ནང་ཉེན་ཁ་མར་ཕབ་ཀྱི་ལཱ་ཚུ་མ་འབད་བས་ཟེར་ཨིནམ་ད་དེ་ཚུ་ཡང་དགེ་ལེགས་ཕུག་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལས་ཀི་ལོ་མི་ཊར་2འབད་མི་རྩིགཔ་ཅིག་རྐྱབ་དགོ་པའི་བཀོད་རྒྱ་བྱིན་ཡོད་མི་དེ་ད་ལྟོ་ཡང་མ་རྐྱབ་པས་ཟེར་ཨིན་མས། ཏེ་ལས་སྡེ་དེ་ལུ་རྡོ་དང་བྱེམ་བཏོན་ནི་གི་ལཱ་ཚུ་སྤྱི་ལོ་2022ལུ་སྤྲོད་ནུག། ད་ཁ་ཙ་ཁ་ཉིནམ་ཡང་DGM དེ་ལས་ཕོ་རེསཊ་ད་ང་བཅས་རྒེད་འོག་ག་ར་བསྡོམས་ཏེ་གིས་སྦེ་ཕར་མཇུག་ལས་མར་ལྟག་ལས་མཇུག་ཚུན་ཚོད་ར་ང་བཅས་ཞིབ་དཔྱད་འབད་འབདཝ་ད་ལུ་རོགས་ང་བཅས་ཁག་འབག་ལུ་སྤྲོད་མི་གི་ཨ་ཙི་ཅིག་ང་བཅས་དགོཔ་བཟུམ་སྦེ་འགྲེལ་བཤད་མ་ཚུགས་ཡི། མ་འབདཝ་འདྲཝ་ཅིག་འབད་བ་ཅིན་འདི་ད་ཕོ་རེསཊ་གི་ཁ་ཐུག་ལས་ཁོ་ར་གི་རྡོ་འདི་ཚུ་མར་ད་ལྟོ་ཨེགསི་པོརཊ་འབད་དོ་བ་ལགས། ཨ་ནི་ཨེགསི་པོརཊ་འབད་མི་རྡོ་འདི་ཚུ་ག་ར་བཀག་སྟེ་གིས་སྦེ་འདམ་ལུ་ཁོ་གིས་ཌེ་ཇིང་ཅིག་འབད་ཆ། དེ་ལས་རྐྱངམ་ཅིག་ཨེགསི་པོརཊ་འབད་ཆོགཔ་སྦེ་ར་ང་བཅས་ཡི་གུ་ནང་ལུ་ཁ་གསལ་སྦེ་བྲིས་ཏེ་ཡོད་ཟེར་ཞུ་ནི། ཨིན་རུང་སྒེར་གྱི་ལས་སྡེ་དེའི་ཇོ་བདག་གིས་སླབ་མི་ནང་རྡོ་དང་བྱེམ་བཏོན་ནིའི་ལཱ་ཚུ་གན་རྒྱ་དང་འཁྲིལ་ཏེ་ར་འབད་ཡི་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ད་རེས་རྡོ་དང་བྱེམ་བཏོན་ནིའི་ལཱ་ཚུ་འབད་བའི་སྒང་ཨིནམ་ལས་ཉེན་ཁ་མར་ཕབ་ཀྱི་ལཱ་ཚུ་གནམ་བྱཱར་མ་རནམ་ལས་འབད་ཚར་འོང་ཟེར་ཨིན་མས། དེ་གུ་ཁོ་གིས་སླབ་མི་ནང་བྱཱར་ཆར་ཆུ་འབད་བའི་དུས་ཚོད་ཁར་ཆུ་རུད་འདི་སྔོན་བརྟག་འབད་མི་ཚུགས་པས་ཟེར་ཨིནམ་ད་དེ་ཡང་ཆརཔ་རྐྱབ་པའི་སྒང་ལས་ཡུདཔ་ཐེངས་ཅིག་ནང་རོང་ཆུ་འདི་ནང་ར་རོ་ཚུ་གང་སྟེ་ཆུ་ཁ་བསྒྱུར་བཏངམ་མས་ཟེར་ཨིན་མས། ཏེ་ལས་སྡེ་འདི་ལུ་ས་ཆ་ཨེ་ཀར་22ལྷགཔ་ཅིག་སང་ཕོད་སྤྱི་ཟླ་8པ་ཚུན་ཚོད་གླ་ཆ་ཁར་སྤྲོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་QR ཀོཌ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ན་ཧིང་གསར་སྤང་ལུ་དགེ་ལེགས་ཕུག་རྒེད་འོག་དཔལ་རི་ཐང་ཁ་སྨད་ལུ་ཏེ་ཆུ་རུད་ཐོན་མི་འདི་ཤེལ་ཏི་ཁ་རི་རོང་ཆུ་བདའ་སྟེ་རྡོ་དང་བྱེམ་བཏོན་ནི་འདི་གིས་ཨིནམ་སྦེ་མཐོང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ཕྱི་རུ་ཁམས་ལས་ཏེ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་པས། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་ནངས་པ་གནམ་ལོ་གསར་ཚེས་ཀྱི་ཉིནམ་ལུ་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ལས་རིམ་གྱི་ནང་ལུ་ཏེ་མི་རྗེ་འབྲུག་གི་བློན་ཆེན་དང་ཕྱད་དེ་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་གི་སྤྱི་ཚེས་22དང་23ལུ་མཐོ་རིམ་སློབ་གྲྭ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་ཆེན་བརྩི་སྲུང་ཞུ་ནི་ཨིནམ་ལས་མཐོ་རིམ་སློབ་གྲྭ་དེ་ནང་ལུ་ཤེས་ཡོན་སྦྱང་མི་སློབ་ཕྲུག་བགྲེསཔ་ཚུ་གིས་དུས་སྟོན་བརྩི་སྲུང་ཞུ་ནི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། བཅའ་མར་གཏོགས་འདོད་ཡོད་མི་ཚུ་གིས་རང་སོའི་ཁ་གསལ་ཚུ་གློག་འཕྲིན་ཁ་བྱང་ goldenjubilee.reg.gnec@rub.edu.bt དང་ཡང་ཅིན་17944158དང་77944158ཀྱི་ཐོག་ལུ་ཐོ་བཀོད་མཛད་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་བསླབ་སྟོན་པ་དང་སེམས་ཁམས་རིག་པའི་མཁས་མཆོག་དེ་ལས་སེམས་ཁམས་བསླབ་སྟོན་པ་ཚུ་གིས་རྒྱལ་ཁབ་ནང་འདི་དང་འབྲེལ་བའི་གི་གསོ་བའི་མཁས་རིག་གི་ལཱ་འབད་ནི་གི་དོན་ལུ་དབང་འཛིན་དང་གཅིག་ཁར་ཐོ་བཀོད་ངེས་པར་དུ་འབད་དགོ་ཟེར་ཨིན་མས། དེ་ཡང་གསོ་བ་དང་འཕྲོད་བསྟེན་བཅའ་ཁྲིམས་2002ཅན་མ་དང་འཁྲིལཝ་ད་གསོ་བའི་མཁས་རིག་གི་ལཱ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ངོས་འཛིན་ཡོད་ན་མ་གཏོགས་གསོ་བ་དང་འཕྲོད་བསྟེན་ཐབས་རིག་གི་ལཱ་འབད་མི་ཆོག་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ www.bmhc.gov.bt གི་ཐོག་ལུ་ཐོ་བཀོད་ཚུ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་ཐོ་བཀོད་མ་འབད་བར་དེ་བཟུམ་མའི་གི་ལཱ་རེ་འབད་མི་ཐོན་པ་ཅིན་འབྲུག་གི་གསོ་བ་དང་འཕྲོད་བསྟེན་ཁྲིམས་ལུགས་2005ཅན་མ་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233102དང་17655646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་ནང་ཉིན་གྲངས་21གི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཨ་དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རེས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕམ་གྱི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་དེ་བཟུམ་སྦེ་གསན་མི་ག་ར་ལུ་ད་རེས་དམིགས་བསལ་གྱི་ལས་རིམ་ཅིག་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ད་རེས་ཀྱི་ལས་རིམ་འདི་ང་བཅས་ར་སྤྱི་ཚོགས་བཞི་པའི་གི་གཞུང་དང་གཅིག་ཁར་ལུ་དམིགས་བསལ་གྱི་ལས་རིམ་ཅིག་ཕུལ་ནི་སྦེ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི། ལས་རིམ་འདི་གཞུང་གི་འཆར་གཞི་དང་སྲིད་བྱུས་དེ་བཟུམ་སྦེ་ལས་རིམ་དང་ཐབས་བྱུས་ཁས་བླངས་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་མི་རྗེ་བློན་ཆེན་ནཱ་བཞུགས་ཏེ་གི་སྦེ་ཡོད་ལགས། མི་རྗེ་སྤྱི་ཚོགས་བཞི་པའི་བཙག་འཐུ་མཇུག་བསྡུ་ཞིནམ་ལས་ང་བཅས་རྒྱང་བསྒྲགས་ནང་ལུ་ད་རེས་རྒྱང་བསྒྲགས་ཀྱི་ལས་རིམ་ནང་ལུ་སྐུ་མགྲོན་སྦེ་འགོ་ཐོག་དང་པ་བྱོནམ་ཨིནམ་ལས་བརྟེན་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་དུས་ཚོད་བཏོན་ཏེ་གི་སྦེ་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་ར་གི་དྲི་བ་འདི་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་ཨིན་པས་ཟེར་ལགས། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལུ་དང་པ་ཅིག་སྲིད་ཚོགས་ཀྱི་ལྕོགས་གྲུབ་དང་ཉམས་མྱོང་དེ་བཟུམ་སྦེ་སྲིད་ཚོགས་ཀྱི་ཁས་བླངས་དེ་བཟུམ་སྦེ་ལག་ཤུལ་ཏེ་དེ་གི་ནང་དོན་ནི་ལས་ཁག་ཆེཝ་ཅིག་འདི་མི་རྗེ་ཁྱོད་ར་གི་མཁྱེན་རྒྱ་དང་དབུ་ཁྲིད་ཚུ་ལུ་འབྲུག་མི་ཡོངས་ཀྱིས་བློ་གཏད་དང་ཡིད་ཆེས་གནང་སྟེ་གི་སྦེ་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་འབདཝ་ད་ལུ་ག་ཅི་གསུང་ནི་ཡོད་ག་ཟེར་མི་ཅིག་དང་པ་ཅིག་ཨ་ནི་གི། དང་པ་ར་ད་མཇུག་རྒྱང་བསྒྲགས་ལས་རིམ་འདི་དང་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་ད་རེས་ང་ནཱ་རྒྱང་མཐོང་གི་ཐོག་ལས་སྦེ་ང་བཅས་ར་གི་འབྲུག་པའི་མི་སེར་ཡོངས་ཀྱི་སྐུ་མདུན་བཅར་ནི་གི་གོ་སྐབས་དམིགས་བསལ་གྱི་གོ་སྐབས་དེ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་ཡང་བསྐྱར་དུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྟེ་གི་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། དེ་གིས་མ་ཚད་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་གིས་ང་བཅས་མི་སེར་དམངས་གཙོ་ཚོགས་པ་སྲིད་འཛིན་ཚོགས་པ་འདེམས་ངོ་དེ་ལས་གཙོ་འཛིན་ང་ར་ལུ་གནམ་མེད་ས་མེད་ཐུགས་གཏད་གནང་སྟེ་གི་སྦེ་ཏེ་ང་བཅས་ལུ་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་མི་སེར་ཡོངས་ལུ་དེ་སྦེ་ཞུ་ནི་ཟེར་ཞུ་ནི། ད་དེ་སྦེ་ཞུཝ་ད་ལུ་ཞུ་དགོ་མི་འདི་ཡང་ད་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་སྲིད་ཚོགས་ལྔ་ལྔ་དེ་རེ་བཅའ་མར་གཏོགས་འབདཝ་ད་ལུ་ཨ་ནི་གི་གྲལ་ཁ་ལས་མི་སེར་ཚུ་གིས་ང་བཅས་ལུ་གདམ་ཁ་གནངམ་ད་ལུ་ང་བཅས་ལུ་ཐུགས་གཏད་དེ་གི་སྦེ་གདམ་ཁ་གནངམ་ད་ལུ་ང་བཅས་ཡང་ཏེ་མནོ་བསམ་ཐེབས་སྦེ་ར་བཏང་དགོ་ཟེར་ཞུ་ནི། ད་ང་བཅས་ཕྱག་ཞུ་ནི་གི་རེ་བ་འདི་མ་བསྐྱེདཔ་མེན་ཟེར་ཞུ་ནི། ཨིན་དེ་ར་འབད་ས་ཅི་རུང་ད་ང་བཅས་ར་གི་འདེམས་ངོ་མང་སུ་དེ་ཅིག་གི་གྲལ་ཁ་སྲིད་ཚོགས་མང་སུ་དེ་ཅིག་གི་གྲལ་ཁ་ལས་ཏེ་རང་གོ་སྐབས་ག་དེ་སྦེ་ཐོབ་ག་ཟེར་ཏེ་དེ་སྦེ་མནོ་དགོཔ་ཐལ་སོ་ཡི་ཟེར་ཞུ་ནི། ཏེ་ང་བཅས་ར་རང་ལུ་དོགས་པ་ག་དེ་སྦེ་ཆགས་དོ་ར་འབད་ས་ཅི་རུང་མི་སེར་གྱི་འགོ་ཐོག་བཙག་འཐུ་ནང་ལུ་ཏེ་ང་བཅས་ལུ་རྒྱབ་སྐྱོར་ཏེ་ང་བཅས་ར་གི་རེ་བ་ལས་ལྷག་སྟེ་གི་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་སྤྱིར་བཏང་བཙག་འཐུ་ནང་ལུ་ཡང་ང་བཅས་ལུ་དེ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གི་སྦེ་ད་ང་བཅས་གཞུང་སྐྱོང་ནི་གི་ཏེ་གཞུང་སྐྱོང་སྦེ་ཕྱག་ཞུཝ་ད་ལུ་ད་འབདན་འགན་ཁུར་འདི་ང་བཅས་ལུ་ཕོག་ཟེར་ཞུ་ནི། ལ་ལུ་གིས་གསུངམ་ཨིན་མས། གཞུང་སྐྱོང་གི་གོ་སྐབས་ལོག་སྟེ་ར་ཏེ་ཐོབ་ཅི་ཟེར། ང་ར་གིས་མནོ་བསམ་ག་དེ་སྦེ་བཏངམ་སྨོ་ག་ཟེར་བ་ཅིན་ད་འདི་ གཞུང་སྐྱོང་ནི་གི་འགན་ཁུར་ཨིན་ཟེར་ཞུ་ནི། གོ་སྐབས་སྦེ་མནོ་བསམ་བཏང་ད་པ་ཅིན་ང་བཅས་ཀྱི་མི་སེར་གྱི་རེ་བ་དང་རེ་ཆེ་རྒྱལ་ཁབ་ཀྱི་དམིགས་ཡུལ་ཚུ་འགྲུབ་ར་མི་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་ཡོངས་ལུ་ད་ང་བཅས་ལུ་ཐུགས་གཏད་གནང་སྟེ་གིས་སྦེ་འགན་ཁུར་ང་བཅས་ལུ་བཀལ་གནང་མི་འདི་ང་བཅས་ར་ཏེ་འབད་ཚུགས་ཚུགསཔ་འདི་ཏེ་ཤེས་མི་མཐོང་མི་འདི་ཏེ་ང་བཅས་ར་གིས་འབད་ཚུགས་ཚུགསཔ་འདི་ག་དེ་དྲག་དྲག་ཕྱག་ཞུ་འོང་ཟེར་ཞུ་ནི། རང་གིས་མ་ཤེས་པ་ཅིན་ཤེས་མི་ལེ་ཤ་ཡོད་ཟེར་ཞུ་ནི། ང་བཅས་ར་གི་ཞི་གཡོགཔ་འབད་རུང་འདྲ་སྤྱི་གཡོགཔ་འབད་རུང་འདྲ་མཁས་མཆོག་ལེ་ཤ་ཡོད། ཁོང་དང་གཅིག་ཁར་བསྟུན་གྲོས་འབད་བའི་ཁར་མི་སེར་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཕྱག་ཞུ་འོང་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་གོངམ་རིན་པོ་ཆེ་ཏེ་བཞུགསཔ་ལས་བརྟེན་ཏེ་གིས་སྦེ་ཏེ་ཡར་ལུ་དགོངས་སྐོར་ཞུ་སྟེ་གིས་སྦེ་ཏེ་རང་མ་ཤེས་མི་འདི་ཡར་ལས་བཀའ་སློབ་དང་ལམ་སྟོན་ཞུ་སྟེ་གིས་སྦེ་ཕྱག་ཞུ་ཆོག་ཆོག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་ང་ར་གི་ཁ་ཐུག་ལས་གཅིག་འདི་མི་སེར་དམངས་གཙོ་ཚོགས་པ་བཟུམ་ཅིག་འབད་བ་ཅིན་ཧེ་མ་ལས་གཞུང་སྐྱོང་ནི་གི་གོ་སྐབས་ཚར་གཅིག་ཐོབ་པའི་ཁར་ལུ་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་ཡང་ཐོབ་ཅི་ཟེར། ད་ད་རིས་འདི་གོ་སྐབས་སྦེ་མེན་པར་འགན་ཁུར་སྦེ་ཐུགས་བཞེས་གནང་འབདཝ་ད་ལུ་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་དང་ལྡོག་ཕྱོགས་སྦེ་ཕྱག་ཞུ་བའི་གི་ཉམས་མྱོང་ཡོད་པའི་ཁར་མི་རྗེ་ཁྱོད་ར་ཧེ་མ་བློན་ཆེན་སྦེ་ཕྱག་ཞུ་ནི་གོ་སྐབས་ཐོབ་ཅི། དེ་གི་ནང་དེ་གིས་མ་ཚད་པར་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ད་རེས་ལོག་སྟེ་ར་བློན་ཆེན་གྱི་གོ་གནས་ཁར་ལུ་བྱོན་འབདཝ་ད་ང་བཅས་རྒྱལ་ཁབ་དང་མི་སེར་དེ་བཟུམ་སྦེ་མངའ་བདག་རིན་པོ་ཆེ་ལུ་ཕྱག་ཐེབས་ཅིག་ཧེ་མ་བ་དྲགཔ་སྦེ་ག་ཅི་ཞུ་ཚུགསཔ་ག་ཟེར་མི་ཅིག་ཞུ་དགོ་ནི་མས་ལགས། ད་མ་པ་ཧེ་མ་ལྡོག་ཕྱོགས་སྦེ་ཕྱག་ཞུཝ་ད་ལུ་ཏེ་ང་བཅས་འཐུས་མ་ཤོརཝ་ཅིག་སྦེ་ཕྱག་ཞུ་ཚུགསཔ་ཅིག་ཟེར་ང་ར་གིས་འདི་ཏེ་དེ་སྦེ་ར་ཏེ་མནོ་བསམ་བཏང་དོ་ཟེར་ཞུ་ནི། དེ་གིས་མ་ཚད་གཞུང་གཉིས་པ་སྦེ་ཕྱག་ཞུ་ནི་གི་འགན་ཁུར་ཕོགཔ་ད་ལུ་འབདན་ཏེ་ཨ་ནི་ག་ཡང་ང་བཅས་ཀྱིས་འབད་འོང་ཟེར་མི་འདི་ག་ར་ཕྱག་ཞུ་སྟེ་གིས་སྦེ་རྒྱལ་ཁབ་འདི་ཏེ་ཧེ་མ་བ་དྲགཔ་སྦེ་ཏེ་བཟོ་སྟེ་གིས་སྦེ་ང་བཅས་ཕྱག་ཞུ་ཚུགསཔ་ཅིག་ཟེར་ཞུ་ནི། དེ་གི་ཤུལ་ལས་ཏེ་ང་བཅས་ལོ་ལྔ་ངལ་གསོ་ནི་གི་གོ་སྐབས་ཐོབ་ཅི། ངལ་གསོཝ་ད་ལུ་ད་ཨ་ནི་དེཝ་སྦེ་རྩ་དང་སྤུ་ལས་མ་སྡོད་ཟེར་ཞུ་ནི། རང་མ་ཤེས་མི་འདི་སྦྱང་བ་འབད། ཕྱི་རྒྱལ་ལས་ཕར་མཐུན་ལམ་བཟོ། ང་བཅས་ར་གི་རྒྱལ་ཁབ་ནང་འཁོད་མི་སེར་དང་གཅིག་ཁར་ཏེ་བསྟུན་གྲོས་ཏེ་འབད་དེ་གིས་སྦེ་ཏེ་ང་བཅས་ད་ལོག་སྟེ་ག་དེ་ཅིག་སྦེ་མི་སེར་གྱིས་ང་བཅས་ལུ་འགན་ཁུར་བཀལ་གནང་པ་ཅིན་ཏེ་ང་བཅས་གྲ་སྒྲིག་བཟོ་སྟེ་གིས་སྦེ་ཏེ་དུས་ཐོག་ལས་ཕྱག་ཞུ་དགོ་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ང་བཅས་འདས་པའི་གི་ཏེ་ལོ་ལྔ་འདི་ཆུད་ཟོས་མ་བཏང་པར་ཏེ་རྩ་འགེངས་ཏེ་ར་ལཱ་འབད་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཧེ་མ་ལྡོག་ཕྱོགས་སྦེ་ཕྱག་ཞུ་བའི་ཁར་ཏེ་གཞུང་སྐྱོང་སྦེ་ཏེ་ཕྱག་ཞུ་ཡི་ཞུ་ཡི། དེ་གིས་མ་ཚད་ད་རུང་ལོ་ལྔ་ང་བཅས་སྦྱང་བ་འབད་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་སྦེ་ད་ད་རེས་འབདཝ་ད་ལུ་ལོ་ཧ་ལམ་15གི་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་ང་བཅས་ར་གི་རྩ་བ་གསུམ་ལུ་ཏེ་ཧེ་མ་བ་མངམ་སྦེ་ཧེ་མ་བ་དྲགཔ་སྦེ་ཏེ་ཕྱག་ཞུ་ཚུགས་ཟེར་ཞུ་ནི་ལགས། ལགས། ད་བཙག་འཐུ་ལས་གྲུབ་པའི་གི་གཞུང་ཅིག་གིས་ཧེ་མ་བ་དྲགཔ་སྦེ་ཕྱག་ཞུ་ཚུགས་ཟེརཝ་ད་གཞི་བཟུང་ས་ཅིག་འདི་ཁས་བླངས་གུ་ཨིན་པས་ཟེར། མི་སེར་དམངས་གཙོ་ཚོགས་པའི་གི་བཙག་འཐུ་གི་རིམ་པ་ཚུ་དེ་བཟུམ་སྦེ་མི་མང་གི་གྲོས་བསྟུན་བསྐུལ་བསྒྲགས་ཚུ་འབདཝ་ད་ང་བཅས་ཀྱིས་ཁས་བླངས་སྦེ་མེན་པར་དམ་བཅའ་སྦེ་ཕུལ་དོ་ཟེར། སྲིད་ཚོགས་ཀྱི་ཁས་བླངས་འདི་དམ་ཅིག་རྒྱ་ཆེཝ་སྤང་ཐོག་སྦེ་ར་གནང་བའི་གི་ཁར་དེ་ཚུ་ག་ར་དམ་བཅའ་ཨིན་ཟེར་དེ་སྦེ་ར་གསུངས་ཡི་ཟེར་ལགས། ཨ་ནི་འབདཝ་ད་དམ་བཅའ་ཟེར་བའི་སྒང་ལས་འབད་ར་འབད་དགོ་པས། སྒྲུབ་ར་སྒྲུབ་དགོ་པས་ཟེར། ད་ད་རེས་གོ་སྐབས་ཐོབ་འགན་ཁུར་ཕོག་འབདཝ་ད་ལུ་ནཱ་ལས་ཕར་དམ་བཅའ་འདི་དམ་བཅའ་སྦེ་ར་བཞག་ཚུགས་པའི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ད་མི་སེར་ལུ་དམ་བཅའ་སྦེ་ཕུལ་མི་འདི་འབད་ར་འབད་དགོ་ཟེར་ཞུ་ནི། འདི་ང་བཅས་ཏེ་འཐུས་ཤོར་ནི་གི་མནོ་བསམ་ར་བཏང་ནི་མི་འོང་ཟེར་ཞུ་ནི། འདི་ང་བཅས་ཀྱི་མི་སེར་དང་རྒྱལ་ཁབ་ཀྱི་དོན་ལུ་ཨིན་མས། རྒྱལ་ཁབ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། མི་སེར་གྱི་རེ་བ་བསྐང་ནི་གི་དོན་ལུ་ཏེ་དམ་བཅའ་ཕུལ་ཕུལཝ་ཙང་ཙང་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལོ་ལྔའི་ནང་འཁོད་ལུ་ཏེ་ང་བཅས་ཀྱིས་དམ་བཅའ་ཕུལ་མི་འདི་ཏེ་ང་བཅས་ཀྱིས་སྒྲུབ་ར་སྒྲུབ་ཚུགསཔ་སྦེ་ཕྱག་ཞུ་འོང་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་དམ་བཅའ་སྦེ་ཕུལ་ཕུལཝ་རེ་རེ་གཉིས་གཉིས་ད་ང་བཅས་ར་གི་མཁས་མཆོག་ཚུ་གིས་ཞི་གཡོགཔ་ཚུ་གིས་འབད་རུང་འདྲ་མི་མང་གིས་འབད་རུང་འདྲ་ཝའི་ཨ་ནི་གི་འདི་དམ་བཅའ་སྦེ་འདི་ཁྱོད་ཀྱིས་ཕུལ་ཏེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ཤུལ་ལས་སྟབས་མ་བདེཝ་མི་འཐོན་ག་ཟེར་ང་བཅས་ལུ་སླབ་མི་རེ་འཐོན་པ་ཅིན་ཏེ་ཨ་ནི་ང་བཅས་ཀྱིས་བསྟུན་གྲོས་ལེགས་ཤོམ་སྦེ་འབད་དེ་གིས་སྦེ་ཞིབ་འཚོལ་ལེགས་ཤོམ་སྦེ་འབད་དེ་གིས་སྦེ་དབྱེ་ཞིབ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་ང་བཅས་ཕྱག་ཞུ་ནི་འདི་ཁག་ཆེ་ར་ཆེ་ཟེར་ཞུ་ནི། ད་ལྟོ་འདྲཝ་ཅིག་འབད་བ་ཅིན་ཐེ་ཚོམ་ཆ་དགོཔ་ག་ནི་མེད་ཟེར་ཞུ་ནི། ང་བཅས་ཀྱིས་འབད་འོང་ཟེར་མི་འདི་དམ་བཅའ་སྦེ་ཕུལ་མི་འདི་ཨིན་ཅི་མིན་ཅི་འབད་འབད་ཚུགས་འབད་འབད་དགོ་འབད་ར་འབད་འོང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། དམ་བཅའ་འདི་དམ་བཅའ་སྦེ་ར་བཞག་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་སྲིད་ཚོགས་འདི་འགོ་བཙུགསཔ་ད་ར་ཁ་གིས་སླབ་མི་འདི་སོ་གིས་ཐུབ་སྦེ་ཕྱག་ཞུ་ནི་ཟེར་མི་གི་གཞི་རྩ་འདི་གུ་བཟུང་སྟེ་གི་སྦེ་ནཱ་ལས་ཕར་འབད་རུང་ང་ར་སེམས་ཁར་འདི་བཞག་སྟེ་སྦེ་ར་ལོག་ཤུལ་ལས་དྲི་བ་ཡང་འདི་གུ་གཞི་བཟུང་སྟེ་གི་སྦེ་ར་ཞུ་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ཨ་ནི་ཞུ་དགོ་ནི་མས་ལགས། ད་གཞུང་སྐྱོང་ནི་གི་གོ་སྐབས་ཐོབ་པའི་སྒང་ལས་ལོ་ལྔ་ར་ཨིན་པས་ཟེར། འགན་ཁུར་ཐོབ་པའི་སྒང་ལས་ལོ་ལྔ་ར་ཨིན་པས་ཟེར། འགན་ཁུར་ལོ་ལྔ་གི་སྐབས་ལུ་དང་པ་ཅིག་ད་རིས་བཟུམ་ཅིག་འབད་བ་ཅིན་འཆར་གཞི་13པ་འདི་བཅུད་བསྐྱལ་དགོ་པས། གྲུབ་འབྲས་སྟོན་དགོ་པས་ཟེར། དེ་གིས་མ་ཚད་བཙག་འཐུ་ལས་གྲུབ་པའི་གི་གཞུང་ཅིག་འབད་བའི་སྒང་ལས་རང་གི་ཁས་བླངས་དང་དམ་བཅའ་འདི་གྲུབ་ར་གྲུབ་དགོ་པས་ཟེར། མི་རྗེ་ཁྱོད་ར་གི་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། དེ་ཚུ་གྲུབ་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ལམ་སྟོན་གནང་བའི་ཞོར་རྒྱབ་སྐྱོར་འདི་ཞི་གཡོགཔ་སྤྱི་གཡོགཔ་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ལས་དགོཔ་ཨིན་པས་ཟེར། ད་མི་རྗེ་གི་ཁས་བླངས་དང་ལོ་ལྔ་འཆར་གཞི་13པ་འདི་གྲུབ་འབྲས་སྟོན་དགོཔ་འདྲཝ་ཅིག་འབད་བ་ཅིན་ཞི་གཡོགཔ་དང་འབྲེལ་བ་ཡོད་པའི་གཙུག་སྡེ་གི་ཁ་ཐུག་ལས་རྒྱབ་སྐྱོར་དང་ཁོང་གི་ཁ་ཐུག་ལས་མཉམ་འབྲེལ་ཅིག་ག་ཅི་དགོཔ་སྦེ་གཟིགས་ཅི་ག་ཟེར། མ་པ་དགོཔ་ཟེར་རུང་ང་བཅས་ག་ར་ད་ལཱ་འདི་ར་རྩ་འགེངས་ཏེ་འབད་དགོ་ར། ལྷག་བསམ་རྣམ་དག་གི་ཐོག་ལས་སྦེ་ང་བཅས་རྩ་བ་གསུམ་ཕྱག་ཞུ་ནི་ཁག་ཆེ་ཟེར་ཞུ་ནི། ད་ཞི་གཡོགཔ་ཟེར་ནི་མེད། སྤྱི་གཡོགཔ་ཟེར་ནི་མེད། སོ་ནམ་པ་ཟེར་ནི་མེད། ཚོང་པ་ཟེར་ནི་མེད། ང་བཅས་ར་ག་ར་ལྷག་བསམ་རྣམ་དག་གི་ཐོག་ལས་སྦེ་ང་བཅས་ར་གི་རྒྱལ་ཁབ་གོམ་པ་མདུན་དུ་སྤོ་དགོ་པ་ཅིན་སེམས་ནང་མནོ་བསམ་གཅིག་སྦེ་བཏང་སྟེ་གི་སྦེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ག་ར་གིས་ལྷག་བསམ་རྣམ་དག་གི་ཐོག་ལས་སྦེ་རྩ་འགེངས་ཏེ་ཕྱག་ཞུ་དགོ་ཟེརཝ་ད་ལུ་འགོ་འདི་ང་ར་ལས་བཙུགསཔ་ཨིན་ཟེར་ཞུ་ནི། ང་ར་དང་དེ་ལས་ང་བཅས་ལྷན་རྒྱས་རྣམས་དེ་ལས་ང་བཅས་རའི་ཆེ་བསྟོད་ཅན་གྱི་འཐུས་མི་ཚུ་གིས་ད་ང་བཅས་ཀྱིས་དཔེ་སྟོན་ཏེ་གི་སྦེ་ལཱ་འདི་རྩ་འགེངས་ཏེ་ར་འབད་དགོ་ཟེར་ཞུ་ནི། དེ་ལས་འབདན་ཏེ་ང་བཅས་ར་གི་ཞི་གཡོགཔ་སྤྱི་གཡོགཔ་ཚོང་པ་ག་ར་གིས་ད་ལྟོ་ད་ཕྲང་སྟེ་ཞུ་དགོ་པས། ང་བཅས་ཏེ་ད་འགན་ཁུར་དང་འཁྲིལ་ཏེ་གི་སྦེ་ལཱ་འབད་ནི་འགོ་བཙུགས་ཏེ་གི་སྦེ་ད་ལྟོ་དྲིན་དྲན་ནི་ཡང་མ་ལང་། ཨིན་ར་འབད་ཟེར་ཅི་རུང་ད་ཞི་གཡོགཔ་དང་སྤྱི་གཡོགཔ་འབྲེལ་བ་འཐབ་འབདཝ་ད་ལུ་ཁོང་དང་འབྲེལ་བ་འཐབ་འབདཝ་ད་ལུ་གནམ་མེད་ས་མེད་སངས་ལང་ནི་འདུག། སེམས་ཤུགས་གནམ་མེད་ས་མེད་བསྐྱེད་དེ་གི་སྦེ་ཏེ་ལཱ་འབད་ནི་འགོ་ཡང་འགོ་བཙུགས་དོ་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ད་ང་བཅས་འཆར་གཞི་13པ་འདི་ད་འདས་པའི་གི་གཞུང་གིས་ཏེ་འགོ་བཙུགས་གནང་སྟེ་གི་སྦེ་ཏེ་ཧ་ལམ་ཏེ་ཟིན་བྲིས་ཡང་ཏེ་བཏབ་ཚར་ནུག་ཟེར་ཞུ་ནི། ད་ཨ་ནི་འཆར་གཞི་13པ་འདི་ད་ང་བཅས་ར་གི་ཁས་བླངས་འདི་ཚུ་དམ་བཅའ་སྦེ་ཕུལ་མི་ཆ་ཁྱབ་ཡང་ཏེ་ང་བཅས་འཆར་གཞི་13པ་ནང་ལུ་ག་དེ་སྦེ་ཏེ་བཙུགས་དགོཔ་ཨིན་ན་ཨ་ནི་ཚུ་ག་ར་ང་བཅས་ཞི་གཡོགཔ་དང་བསྟུན་གྲོས་འབད་དེ་གི་སྦེ་གནམ་མེད་ས་མེད་ཁོང་ཡང་ད་དྲོ་པ་ཟེར་ནི་མེད། ཕྱི་རུ་ཟེར་ནི་མེད། དེ་ལས་ངལ་གསོ་གི་སྐབས་གཟའ་ཉིམ་དང་ཟླཝ་ཟེར་ནི་མེད། ཏེ་གནམ་མེད་ས་མེད་རྩ་འགེངས་ཏེ་ལཱ་འབད་དེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་ར་གིས་ད་ད་ཅི་ཡང་ནཱ་གིས་གསུངས་གནང་སྟེ་ཏེ་ཉམས་མྱོང་ཧེ་མ་གི་ཉམས་མྱོང་ལས་བརྟེན་ཏེ་གི་སྦེ་ད་རེས་ག་དེ་སྦེ་ཕན་ཐོགས་ག་ཟེར། ཨ་ནི་ཉམས་མྱོང་གི་སྐོར་ལས་ཞུ་བ་ཅིན་རང་གིས་ར་ལཱ་འདི་རྩ་འགེངས་ཏེ་འབད་བ་ཅིན་རང་གིས་ར་ད་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་གི་སྦེ་ཕྱག་ཞུ་བ་ཅིན་སྲིད་ཀྱི་རྐྱངམ་ཅིག་སྦེ་མེན་པར་ང་བཅས་ར་གི་ཏེ་ཞི་གཡོགཔ་དང་སྤྱི་གཡོགཔ་གཙུག་སྡེ་ཁག་གཞན་མི་ཚུ་གིས་ཧ་གོ་ར་གོ་ཡི། ཁོང་ཡང་ཚ་གྱང་འབག་སྟེ་གི་སྦེ་ཁོང་ཡང་གནམ་མེད་ས་མེད་སེམས་ཤུགས་བསྐྱེད་དེ་གི་སྦེ་ལཱ་འབད་དགོ་མནོ་སྟེ་འདུག་ཟེར་ཞུ་ནི། ད་འབདན་འབད་འབད་དེ་ཟེར་ཞུ་ནི་ལགས། ལགས། ད་བཙག་འཐུ་ལས་གྲུབ་པའི་གི་གཞུང་ཅིག་འབདཝ་ད་དང་པ་ཅིག་རང་གི་ཁས་བླངས་ཡང་གནམ་མེད་ས་མེད་རྒྱ་ཆེཝ་སྦེ་ཡོད་པའི་ཁར་འཆར་གཞི་13པ་དེ་ཧེ་མ་ལས་ཕྱེ་བ་ཅིན་འཆར་དངུལ་ལས་བཅད་ཟེར་རུང་ད་རེས་ཡོདཔ་ཅིག་ཐེར་འབུམ་ 100 200 ལྷགཔ་ཅིག་གི་ཧེ་མ་བ་ཡར་སེང་རྐྱབ་སྟེ་གི་སྦེ་གནངམ་ཨིན་པས་ཟེར། ཨ་ནི་འབདཝ་ད་ལོགས་གཅིག་ཁ་ལས་རང་གི་ཁས་བླངས་ཡང་སྒྲུབ་དགོ་པས། ཁས་བླངས་འདི་དམ་བཅའ་སྦེ་ཕྱག་ཞུ་དགོ་པས་ལགས། འཆར་གཞི་13པ་ཡང་བཅུད་བསྐྱལ་དགོ་པས། འབདཝ་ད་འདི་གཉིས་ཀྱི་གཙོ་རིམ་ཚུ་རྟགས་མཐུན་ཏོག་ཏོ་སྦེ་མེདཔ་འདྲཝ་ཅིག་འབད་བ་ཅིན་གལ་ཆེ་ཧིང་ཅིག་ག་ལུ་གཞི་བཞག་སྟེ་གི་སྦེ་ཕྱག་ལཱ་གནང་ཚུགས་ག་ཟེར། ད་འདི་མ་པ་ལས་རྟགས་མཐུན་མས། ད་རྟགས་མཐུན་པས་ཟེར་ཞུ་དགོ་མི་འདི་ང་བཅས་ཀྱིས་ཁས་བླངས་གསལ་བསྒྲགས་བརྩམ་མི་གང་འཆར་གཞི་13པ་གི་འཆར་གཞི་ཚུ་ང་བཅས་ཀྱིས་ལེགས་ཤོམ་སྦེ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་འདི་གི་ཞིབ་འཚོལ་འབད་དེ་གི་སྦེ་ང་བཅས་ཀྱིས་དམ་བཅའ་སྦེ་ཕུལ་མི་མང་ཤོས་འཆར་གཞི་13པ་གི་ཟིན་བྲིས་ནང་ར་ཡོད་ཟེར་ཞུ་ནི། ད་ཁ་སྐོང་ཡོད་མི་ཚུ་ཏེ་ང་བཅས་རྒྱལ་ཁབ་དང་མི་སེར་གྱི་དོན་ལུ་ཕན་ཐོགས་པ་ཅིན་ཁག་ཆེ་བ་ཅིན་འཆར་གཞི་13པ་ནང་ར་བཙུགས་དགོ་ཟེར་ཞུ་ནི། ད་འཆར་གཞི་ཟེརཝ་ད་ལུ་ད་ང་བཅས་འཆར་གཞི་13པ་གཅིག་དང་ཁས་བླངས་གསལ་བསྒྲགས་གཅིག་སྦེ་ཁག་གཉིས་སྦེ་བལྟ་མ་ཐུབ་མི་གི་འཆར་གཞི་གཉིས་སྦེ་རྩ་དང་སྤུ་ལས་མེད་ཟེར་ཞུ་ནི། ལགས། ཨ་ནི་གཅིག་ཁར་བསྡབས་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་གོམ་པ་མདུན་དུ་སྤོ་ནི་གི་དོན་ལུ་འཆར་གཞི་13པ་འདི་ཏེ་ལེགས་ཤོམ་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་ཨ་ནི་ར་བལྟ་ས་བཀལ་བ་ཅིན་ཏེ་རྒྱལ་ཁབ་ལུ་ཕན་ཐོགས། མི་སེར་ལུ་ཕན་ཐོགས། ཐོགས་པའི་ཁར་ང་བཅས་ར་གི་དམ་བཅའ་སྦེ་ཕུལ་མི་ཚུ་ཡང་འགྲུབ་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གཅིག་འདི་མི་སེར་དམངས་གཙོ་ཚོགས་པའི་གི་བཙག་འཐུ་གི་རིམ་པ་ཚུ་ནང་ནཱ་མི་རྗེ་གིས་དབུ་ཁྲིད་གནང་སྟེ་གི་སྦེ་གསུང་བཤད་གནང་མི་ཚུ་གུ་གཞི་བཞག་སྟེ་གི་སྦེ་ཞུ་དགོ་པས་ཟེར། མི་སེར་དམངས་གཙོ་ཚོགས་པ་འདི་ཉམས་མྱོང་དང་ལྕོགས་གྲུབ་ཡོད་པའི་ཁར་ལུ་ད་རེས་གཞུང་སྐྱོང་དགོ་པ་ཅིན་གཞུང་སྐྱོང་ནི་ནང་ལུ་གྲ་སྒྲིག་ཡོད་ཟེར་མི་རྗེ་གིས་ལོག་ཅི་ལོག་ཅི་ར་གསུངས་གནང་ཡི། དེ་མ་ཚད་འདེམས་ངོ་ཚུ་གིས་ང་བཅས་གཞུང་སྐྱོང་ནི་གྲ་སྒྲིག་ཡོད། ཕྱག་ཞུ་ནི་གྲ་སྒྲིག་ཡོད། དཔལ་འབྱོར་ལེགས་བཅོས་འབད་ནི་གྲ་སྒྲིག་ཡོད་ཟེར་གསུང་བཤད་གནངམ་ལས་བརྟེན་ཏེ་གི་སྦེ་ད་རེས་ང་ར་གི་དྲི་བ་འདི་ད་གཞུང་སྐྱོང་ནི་འགོ་བཙུགས་ཏེ་གི་སྦེ་བདུན་ཕྲག་གཉིས་འདི་མ་ལང་ཉིནམ་12་གོ་ཤེསཔ་ཨིན་པས་ཟེར་ད་རེས་ཀྱི་རྟོགས་པ་གྲ་སྒྲིག་ཡོད་པའི་གི་ཕྱག་ལཱ་ཅིག་ག་ཅི་གནང་ཡི་ག་ཟེར། གྲ་སྒྲིག་ཡོད་པའི་གི་གྲུབ་འབྲས་ཅིག་ག་ཅི་བྱུང་སྟེ་གི་སྦེ་ཡོད་ག་ཟེར། གྲ་སྒྲིག་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འགན་ཁུར་ཕོག་པའི་གི་ཉིནམ་འདི་ནང་ལས་ར་ཉིནམ་དང་པམ་གི་ཁས་བླངས་དང་འཁྲིལ་ཏེ་གི་སྦེ་ཕྱག་ཞུ་ཚུགས་ཅི་ཟེར་ཞུ་ནི། ད་འདི་ཚུ་ང་བཅས་ཀྱི་ཡིག་ཚང་གི་ཐོག་ལས་སྦེ་ཏེ་ལཱ་ཁག་13་དེ་ཅིག་ཏེ་འགོ་བཙུགས་ཚར་ཡི་ཟེར་ཞུ་ནི། ཨ་ནི་ཚུ་མ་པ་ཁས་བླངས་གསལ་བསྒྲགས་ནང་ལུ་ཉིནམ་དང་པམ་ནང་ལུ་འབད་ནི་ཟེར་ང་བཅས་ཀྱིས་དམ་བཅའ་ཕུལ་ཕུལཝ་གི་ལཱ་ཨིན་ཟེར་ཞུ་ནི། དེ་གིས་མ་ཚད་ད་ང་ར་གི་ལཱ་གི་གཙོ་རིམ་གྱི་སྐོར་ལས་ཨ་ཙི་ཅིག་ཞུ་བ་ཅིན་ཁག་ཆེ་ཏོག་ཏོ་ཁག་བཞི་སྦེ་དབྱེ་བ་ཕྱེ་སྟེ་གི་སྦེ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ད་ཨ་ནི་སྦེ་འགོ་བཙུགས་ཚུགས་མི་འདི་ཧེ་མ་ལས་ར་མནོ་བསམ་བཏང་སྟེ་ཧེ་མ་ལས་ར་བཅའ་སྒྲིག་རྐྱབ་སྟེ་གྲ་སྒྲིག་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་ཁག་བཞི་འདི་ག་དེ་སྦེ་སྨོ་ཟེར་བ་ཅིན་གཅིག་འདི་ད་ང་བཅས་ལོ་ལྔའི་ནང་འཁོད་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་དགོ་པ་ཅིན་རྒྱལ་ཁབ་ཀྱི་དོན་ལུ་གྲུབ་འབྲས་ལེགས་ཤོམ་སྦེ་བཏོན་དགོ་པ་ཅིན་གཅིག་འདི་འཆར་གཞི་13པ་འདི་ལེགས་ཤོམ་སྦེ་བརྩམ་དགོ་པས་ཟེར་ཞུ་ནི། ཨ་ནི་གི་དོན་ལུ་ད་ང་བཅས་ཀྱིས་ཉིནམ་དང་པམ་ལས་འགོ་བཙུགས་ཏེ་གི་སྦེ་ཏེ་ལཱ་འབད་དེ་གི་སྦེ་ཧ་ལམ་ད་ང་བཅས་མཇུག་བསྡུ་ཁམས་གུ་ལྷོད་དོ་ཟེར་ཞུ་ནི། འཆར་གཞི་13པ་འདི། ད་འཆར་གཞི་13པ་ཟེརཝ་ད་ལུ་ང་བཅས་རྒྱལ་ཁབ་ཀྱི་འཆར་གཞི་རྒྱལ་ཡོངས་ཀྱི་འཆར་གཞི་ཨིན་ཟེར་ཞུ་ནི། ང་ར་གི་དོན་ལུ་ཡང་འཆར་གཞི་བརྩམ་ནི་འདི་ཁག་ཆེ། ལོ་ལྔའི་ནང་འཁོད་ལུ་ད་ག་ཅི་དང་ག་ཅི་གྲུབ་འབྲས་བཏོན་ནི་ཨིན་ན། ད་འཆར་གཞི་13པ་འདི་ཡོད། ཨིན་ཏེ་ར་འབད་ཟེར་ཅི་རུང་མི་ང་ར་གི་དོན་ལུ་རང་རྐྱང་གི་དོན་ལུ་ལོ་ལྔའི་ནང་འཁོད་ནང་ལུ་གྲུབ་འབྲས་ཁག་ཆེ་ཏོག་ཏོ་ག་ཅི་དང་ག་ཅི་བཏོན་ནི་ཨིན་ན། ཨ་ནི་ཚུ་ད་ལྟོ་ལས་ར་ངོས་འཛིན་འབད་དེ་གི་སྦེ་ཕྱག་ཞུ་བ་ཅིན་དེ་ལས་འབདན་ང་བཅས་ར་གི་ཏེ་ལོ་རེ་ཡན་ཆད་ར་ང་ར་གི་ལོ་རེ་ཡན་ཆད་ར་ང་ར་གི་ཏེ་དམིགས་ཡུལ་བསྐྱེད་དེ་གི་སྦེ་ཏེ་ང་ར་གི་དོན་ལུ་འཆར་གཞི་བརྩམ་མི་འདི་དང་འཁྲིལ་ཏེ་གི་སྦེ་ཕྱག་ཞུ་དོ་ག་འཐུས་ཤོར་དོ་ག་ཤེས་ནི་མས་ཟེར་ཞུ་ནི། འགོ་བཙུགས་པའི་ཉིནམ་ལས་ར་ཨ་ནི་ང་ར་གི་འཆར་གཞི་འདི་མ་བརྩམ་པ་ཅིན་ཏེ་ཉིནམ་རེ་ཡན་ཆད་ར་ལཱ་ཁག་ཆེ་ཟེར་མི་དང་ཕྱད་ལཱ་རྩ་འགེངས་ཏེ་སྦེ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད། དེ་ལས་ཕྱི་རུ་ཏེ་ཉལ་རནམ་ད་པ་གནམ་མེད་ས་མེད་ངལ་རངས་ལཱ་ཨ་ནེམ་ཅིག་འབད་ཡི་ཟེར། དེ་ལས་དྲོ་པ་ཧ་སག་ལོང་ད་རུང་ལཱ་འགོ་བཙུགས་སྦེ་ཏེ་འབདཝ་ད་ལུ་དེ་ལས་དམིགས་ཡུལ་འདི་འགྲུབ་དེས་ག་མི་འགྲུབ་པས་ག་ཨ་ནི་ཏེ་ཆད་ནི་མས་ཟེར་ཞུ་ནི། ཨ་ནི་ཧ་མི་གོ་ནི་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ལོ་གཅིག་ཧོན་ཏོ་ལས་ང་བཅས་ར་གི་འཆར་གཞི་13པ་འདི་ད་ཧ་ལམ་ཏེ་ང་བཅས་ཀྱིས་འཆར་གཞི་འདི་བརྩམ་ཚར་ནི་གུ་ལྷོད་དོ་ཟེར་ཞུ་ནི། ལོ་གཅིག་ཧོན་ཏོ་ལས་ང་ར་གི་དོན་ལུ་ལོ་ལྔའི་ནང་འཁོད་ནང་ལུ་གྲུབ་འབྲས་ག་ཅི་དང་ག་ཅི་བཏོན་དགོ་ག་ཨ་ནི་ཡང་ཧ་ལམ་བཟོ་ཚར་དོ་ཟེར་ཞུ་ནི། ཨ་ནི་བཟོ་ཞིནམ་ལས་འབདན་དེ་ལས་ང་ར་གིས་ལོ་རེ་ཡན་ཆད་ར་ཟླཝ་རེ་ཡན་ཆད་ར་བདུན་ཕྲག་རེ་ཡན་ཆད་ར་ཨ་ནི་ལོ་ལྔ་གི་དམིགས་ཡུལ་དང་འཁྲིལ་ཏེ་གི་སྦེ་ང་ཕྱག་ཞུ་དོ་ག་མ་ཞུ་བས་ག་ཨ་ནི་ཧ་གོ་ཚུགས་ཟེར་ཞུ་ནི། ཨ་ནི་གཉིས་འདི་གནམ་མེད་ས་མེད་འཆར་གཞི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཟེར་ཨིན། ཏེ་དེ་བཟུམ་སྦེ་ད་རུང་ཏེ་ལཱ་གཉིས་འདི་ད་རུང་ལཱ་ཁག་གཉིས་འདི་ཏེ་འབད་དེ་གི་སྦེ་ཕྱག་ཞུ་དོ། ཏེ་འདི་ག་ཅི་སྨོ་ཟེར་བ་ཅིན་གཅིག་འདི་ད་ང་བཅས་ར་གི་ཞི་གཡོགཔ་དང་སྤྱི་གཡོགཔ་མང་རབས་ཅིག་ད་ང་བཅས་གཞུང་དང་གསརཔ་གི་ད་འགན་ཁུར་དང་འཁྲིལ་ཏེ་གི་སྦེ་ཕྱག་ཞུ། འཆར་གཞི་13པ་འདི་ཏེ་འགོ་བཙུགས་རན་འབདཝ་ད་ལུ་ལེ་ཤ་མགུ་འཐོམས་ཏེ་སྡོད་ནུག། ཏེ་ཕྲང་ནི་ཞུ་བ་ཅིན་ཞི་གཡོགཔ་དང་སྤྱི་གཡོགཔ་ལེ་ཤ་ཅིག་ཏེ་སེམས་ཤི་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། ལཱ་འདི་འབད་དགོ་མནོ་ནི་འདུག། དེ་འབདཝ་ད་ལུ་ཏེ་ཁོང་ར་མགུ་འཐོམས་ཏེ་གི་སྦེ་ག་དེ་སྦེ་འབད་ན་མ་ཤེས་པར་ག་དེ་སྦེ་ཕྱག་ཞུ་ན་མ་ཤེས་པར་སྡོད་དེ་གི་སྦེ་ཏེ་སེམས་ཤི་མི་ཡང་ལེ་ཤ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འདས་པའི་གི་ཉིནམ་12་ཀྱི་ནང་འཁོད་ལུ་ང་ཞི་གཡོགཔ་ལེ་ཤ་དང་ཕྱད་དེ་གི་སྦེ་གཙོ་རིམ་སྒྲིག་སྟེ་གི་སྦེ་ག་ར་སྟབས་གཅིག་ཁར་སྦེ་ཏེ་ང་གིས་ཏེ་ཕྱད་མི་ཚུགས་པས། ཁོང་དང་མཇལ་མི་ཚུགས་པས། ཨིན་རུང་ཁག་ཆེ་ས་བལྟ་སྟེ་གི་སྦེ་ཏེ་ཞི་གཡོགཔ་དང་སྤྱི་གཡོགཔ་ཕྱད་དེ་གི་སྦེ་ཏེ་ཁོང་ལུ་ད་རྒྱལ་ཁབ་ཀྱི་སྐོར་ལས་འཆར་གཞི་གི་སྐོར་ལས་ང་བཅས་ར་གི་རྒྱལ་ཁབ་ད་རྒྱལ་ཁབ་སྒྲིང་སྒྲིང་བཟོ་ནི་གི་ནེ་ཤཱན་བིལ་ཌིང་གི་སྐོར་ལས་ཏེ་ཁ་སླབ་སྟེ་གི་སྦེ་ཏེ་ཁོང་ལུ་སེམས་ཤུགས་ཏེ་ཚུགས་པའི་སྒང་ཨིན། སེམས་ཤུགས་བཙུགས་པས་ཟེརཝ་ད་ལུ་ང་ར་གི་ཧོངས་ལས་གནམ་མེད་ས་མེད་བཙུགས་དགོཔ་མིན་འདུག། ཁོང་ར་ལུ་འདུག་ཟེར་ཞུ་ནི། གཙོ་བོ་ར་ང་བཅས་ཀྱི་ཧོངས་ལས་ད་ཨ་ནེ་སྦེ་ལཱ་འབད་ནི་གི་གྲ་སྒྲིག་ཡོད་ཟེར། ད་ང་བཅས་ཨ་ནེ་སྦེ་ཚ་གྱང་འབག་སྟེ་གི་སྦེ་ཕྱག་ཞུ་དགོ་པས་ཟེརཝ་ད་ལུ་ང་བཅས་ར་གི་ཞི་གཡོགཔ་སྤྱི་གཡོགཔ་ཚོང་པ་ག་ར་གིས་ཁོང་ཡང་སང་ལངས་ཏེ་གི་སྦེ་ཏེ་སེམས་ཤུགས་བསྐྱེད་དེ་གི་སྦེ་ཏེ་ལཱ་འབད་ནི་ཁོང་ཡང་ཏེ་ལཱ་ཨ་ནེ་སྦེ་ཏེ་འབད་ནི་གི་ཁོང་ཡང་གྲ་སྒྲིག་རྐྱབ་དེས་ཟེར་ཞུ་ནི། ཨ་ནི་ལཱ་འདི་ཡང་ང་ར་གི་ཧོངས་ལས་འབད་བ་ཅིན་ཁག་ཆེ་ཏོག་ཏོ་སྦེ་ཅིག་སྦེ་ཚུད་ཡི། ཨ་ནི་འདི་འབདན་དུས་ཐོག་ལས་ཏེ་ཕྱག་ཞུ་དགོཔ་སྦེ་ང་ར་གིས་མཐོང་དོ་ཟེར་ཞུ་ནི། ཏེ་བཞི་པ་འདི་ཏེ་ལས་རིམ་བཟུམ་སྦེ་ཞུ་བ་ཅིན་ལས་རིམ་བཞི་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་དཔལ་འབྱོར་ཨིན། ད་རེས་ང་བཅས་རའི་དཔལ་འབྱོར་འདི་གནམ་མེད་ས་མེད་ད་འཚུབ་ཅན་ཅིག་གུ་གནས་འཚུབ་ཅན་གྱི་གནས་སྟངས་ཅིག་གུ་ལྷོད་དེ་ཡོད། ད་དཔལ་འབྱོར་འདི་ཐང་ངེ་ཏན་ཏན་བཅོ་ཁ་རྐྱབ་དགོ་པས། ད་འདི་གི་དོན་ལུ་ང་བཅས་ཀྱིས་ལཱ་རྣམ་པ་སྣ་ཚོགས་ཏེ་འབད་ནི་གི་དོན་ལུ་གྲ་སྒྲིག་འབད་དོ། ཏེ་གཅིག་འདི་ཏེ་དཔལ་འབྱོར་ལྷན་ཐབས་མ་དངུལ་འདི་གནམ་མེད་ས་མེད་ཁག་ཆེ། ཏེ་གཞན་མི་འདི་ད་ང་བཅས་ར་གི་ཚོང་རྐྱབ་ད་ལུ་ཏེ་ལམ་ལུགས་ཚུ་ཏེ་བཅོ་ཁ་རྐྱབ་དགོཔ་ལེ་ཤ་འདུག། སྒྲིག་གཞི་བཅོ་ཁ་རྐྱབ་དགོཔ་ལེ་ཤ་འདུག། སྲིད་བྱུས་ཚུ་བསྒྱུར་བཅོས་འབད་དགོཔ་ལེ་ཤ་འདུག་ཟེར་ཞུ་ནི། ཏེ་འདི་གི་གྲལ་ཁ་ལས་ད་རུང་ང་བཅས་ར་གི་རྒྱལ་ཁབ་ནང་ལུ་ད་དཔལ་འབྱོར་འདི་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་གོང་འཕེལ་གཏང་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་འདི་ཁག་ཆེ། ཨ་ནི་འབདཝ་ད་ལུ་ལྟ་བཤལ་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ཁས་བླངས་གསལ་བསྒྲགས་བརྩམ་ད་ལུ་ད་ལོ་རེ་རེ་ཏེ་ལྟ་བཤལཔ་འབུམ་གསུམ་གསུམ་དེ་རེ་ནཱ་འཁྱིད་བསྐྱལ་ནི་ཟེརཝ་ད་ལུ་ད་ང་ར་གིས་ཏེ་དེ་སྒང་མནོ་བསམ་བཏངམ་ད་ལུ་འབདན་ད་ལོ་གཉིས་དང་གསུམ་གྱི་རྒྱབ་ལས་དྲག་ཤོས་སྦེ་ང་བཅས་ཀྱིས་ཏེ་ལྟ་བཤལཔ་ཨ་ནེམ་ཅིག་ལོ་རེ་རེ་ཨ་ནེམ་ཅིག་བསྐྱལ་ཚུགས་ཟེར་མནོ་མནོཝ་ཨིན། བསྐྱལ་དགོ་ནི་མས་ཟེར་མནོ་མནོཝ་ཨིན། ད་རེས་འབདཝ་ད་འབདན་ད་ལྟ་བཤལཔ་འདི་ལྟ་བཤལ་གོང་འཕེལ་གཏང་ནི་གི་དོན་ལུ་ག་དེ་མགྱོགས་མགྱོགས་སེམས་ཤུགས་བསྐྱེད་ནི་གི་ད་ཨ་ནི་ང་བཅས་ཀྱིས་ཏེ་ལཱ་འདི་འབད་དེ་གི་སྦེ་ཏེ་ལཱ་ཡང་འགོ་བཙུགས་ཏེ་ཟེར་ཞུ་ནི། ཏེ་ཡང་བསྐྱར་དུ་ཞུ་བ་ཅིན་ད་ང་བཅས་ལོ་ལྔ་གི་དོན་ལུ་ལཱ་འདི་རིམ་པ་བཞིན་དུ་ལེགས་ཤོམ་སྦེ་འཐུས་མ་ཤོར་བར་ཕྱག་ཞུ་ནི་གི་དོན་ལུ་ཏེ་ཕྱོགས་གཅིག་ཧོངས་ལས་ང་བཅས་འཆར་གཞི་13པ་འདི་ཏེ་ང་བཅས་ཀྱིས་ད་གཏན་འཁེལ་སྦེ་བཟོ་དོ། ཏེ་ང་ར་གི་དོན་ལུ་འབད་བ་ཅིན་ལོ་ལྔའི་ནང་འཁོད་ནང་ལུ་གྲུབ་འབྲས་ག་ཅི་དང་ག་ཅི་སྟོན་དགོཔ་ཨིན་ན་ཨ་ནི་ཡང་ང་ར་གིས་ངོས་ལེན་འབད་དགོ་པས། ཨ་ནི་ཡང་བཟོ་དོ། ཏེ་ཁྲལ་གྱི་དོན་ལུ་འདི་ད་ཞི་གཡོགཔ་དང་སྤྱི་གཡོགཔ་ལུ་ཏེ་སེམས་ཤུགས་ཚུ་ཏེ་ཁྲལ་གྱི་དོན་ལུ་ང་བཅས་ར་གི་དཔལ་འབྱོར་འདི་ཏེ་ག་དེ་མགྱོགས་མགྱོགས་ད་འདི་ཡར་ལྷོད་ནི་འདི་ཏེ་ང་བཅས་ལཱ་འགོ་བཙུགས་དོ་ཟེར་ཞུ་ནི། ལགས་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་དང་འབྲེལ་བའི་གི་དཀའ་ངལ་གནས་སྟངས་འདི་ཚུ་གནམ་མེད་ས་མེད་ཚབས་ཆེ་ཏོག་ཏོ་སྦེ་ར་ཡོདཔ་སྦེ་མི་རྗེ་གིས་གསུང་བཤད་དེ་སྦེ་ར་གནང་ཡི་ལགས། བཙག་འཐུ་གི་རིམ་པ་ཚུ་ནང་ཏེ་སྲིད་ལས་བརྟེན་ཏེ་གི་སྦེ་བཙག་འཐུ་གྲུབ་མི་གཞུང་ཅིག་འབདཝ་ད་བཙག་འཐུ་གི་རིམ་པ་གི་ལོ་རྒྱུས་དུམ་གྲ་རེ་ཐོན་དགོ་པས་ལགས། ཐུགས་ཀྱི་དྲན་གསོ་འདི་ནཱ་གི་ཧོངས་ལས་ད་ཨ་ནི་སྦེ་གནང་ར་གནང་དགོ་ར། ལགས། རང་འཐུས་ཤོར་བ་ཅིན་ཐུགས་ཀྱི་དྲན་གསོ་འདི་ནཱ་བུ་གིས་ར་གནང་དགོ་ར། བཀའ་དྲིན་ཆེ་ལགས། དཔལ་འབྱོར་འདི་སྲོག་སྐྱབས་འབད་རན་ཅི་ཟེར། ད་རིས་མེན་ནངས་པ་ར་འབད་བའི་གི་དུས་ཚོད་ཁར་ལྷོད་ཅི་འདུག་ཟེརཝ་ད་ལུ་གཙོ་རིམ་འདི་མི་རྗེ་གིས་གསུང་གནང་དེས་ཟེར། ཨིནམ་ད་ལུ་གཙོ་རིམ་ཚུ་གི་གྲལ་ཁ་ལས་མི་མང་གིས་དགའ་མི་དང་ས་ལང་མི་ཅིག་འདི་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་ར་ཨིན་པས་ཟེར། ད་ང་ར་གི་དྲི་བ་ཡང་ཨ་ནི་གུ་ར་ཞུ་དགོ་ནི་མས་ལགས། ཐེར་འབུམ་15འདི་བདེ་སྒྲིག་ཅིག་ག་དེ་སྦེ་འབད་འོང་ག་ཟེར་མི་ཅིག་ལགས། གཅིག་འདི་དུས་ཚོད་ནམ་དེ་ཅིག་ཁར་ལག་ལེན་ཅིག་ག་དེ་སྦེ་འཐབ་གནང་འོང་ག་ཟེར་མི་ཅིག་ཞུ་དགོ་ནི་མས། དཔལ་འབྱོར་སྲོག་སྐྱབས་འབད་དགོ་པས་ཟེར་གནམ་མེད་ས་མེད་ཅིག་ང་གིས་འདི་མ་ཞུ་ལགས། ལགས། རྒྱལ་ཁབ་སྲོག་སྐྱབས་འབད་དགོ་པས་ཟེར་ཞུ་ཡི་ལགས། ང་བཅས་རྒྱལ་ཁབ་སྲོག་སྐྱབས་འབད་རན་ཅི་ཟེར་ང་ཨ་ནེ་སྦེ་ང་བཅས་མི་སེར་ཚུ་ལུ་ཨ་ནེ་སྦེ་ཞུ་ཡི་ཟེར་ཞུ་ནི། ད་ཨ་ནི་རྒྱལ་ཁབ་སྲོག་སྐྱབས་འབདཝ་ད་ལུ་ཏེ་ཁག་ཆེ་ཤོས་ཅིག་འདི་ཏི་རུ་ཨིན། དཔལ་འབྱོར་འདི་ར་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རང་བཞིན་གྱིས་ར་དཔལ་འབྱོར་སྒྲིང་སྒྲིང་བཟོ་དགོ། དཔལ་འབྱོར་སྲོག་སྐྱབས་འབད་དགོ་ཟེར་ཞུ་ནི། ད་དཔལ་འབྱོར་སྲོག་སྐྱབས་འབད་ནི་གི་དོན་ལུ་རྒྱལ་ཁབ་སྲོག་སྐྱབས་འབད་ནི་གི་དོན་ལུ་ལཱ་ལེ་ཤ་ཡོད། འདི་ཚུ་གི་གྲལ་ཁ་ལས་ཏེ་ང་བཅས་ཀྱིས་འབདན་དུས་ཐོག་ལས་ར་དཔལ་འབྱོར་ལྷན་ཐབས་མ་དངུལ་འདི་ཁག་ཆེཝ་སྦེ་མཐོང་ཡི། ད་ལྟོ་ཡང་ཁག་ཆེཝ་སྦེ་ར་ཏེ་རྩི་དོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཉིནམ་དང་པམ་འདི་ནང་ར་ད་ང་བཅས་ཀྱིས་དཔལ་འབྱོར་ལྷན་ཐབས་མ་དངུལ་གྱི་ཚོགས་ཆུང་ཅིག་བཙུགས་ཏེ་གིས་སྦེ་ཨ་ནི་ཚོགས་ཆུང་གིས་སྦེ་ཏེ་ཕྱག་ལཱ་ཏེ་མཛད་ནི་འགོ་བཙུགས་ཡི་ཟེར་ཞུ་ནི། ཁོང་གི་འགན་ཁུར་འདི་ད་དཔལ་འབྱོར་ལྷན་ཐབས་མ་དངུལ་འདི་ཏི་རུ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་འདི་ཏེ་འཆར་གཞི་ཨ་ནི་གཡོག་བཀོལ་ནི་གི་འཆར་གཞི་བརྩམས་ཏེ་གིས་སྦེ་ཏེ་སྒྲིག་གཞི་བཟོ་སྟེ་གིས་སྦེ་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ག་དེ་སྦེ་ལག་ལེན་འཐབ་ན་ཨ་ནི་ཏེ་འཆར་གཞི་འདི་ཁོང་གིས་ཏེ་བརྩམ་ནི་གི་འགན་ཁུར་སྤྲོད་ཡི། ཁོང་གིས་ཞལ་འཛོམས་ཡང་ཚོགས་ཏེ་གིས་སྦེ་ཏེ་མགྱོགས་པ་ར་ཏེ་ང་བཅས་ལུ་ཏེ་ཁོང་གི་ཚོགས་ཆུང་འདི་གིས་ང་བཅས་ལུ་ཏེ་འདི་གི་སྙན་ཞུ་བསྐྱལ་འོང་ཟེར་ཞུ་ནི། འདི་གིས་མ་ཚད་དཔལ་འབྱོར་ལྷན་ཐབས་མ་དངུལ་འདི་གནམ་མེད་ས་མེད་ཁག་ཆེ། དཔལ་འབྱོར་ལྷན་ཐབས་མ་དངུལ་འདི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་དགོ་པ་ཅིན་ཏེ་ང་བཅས་ཚོགས་ཆུང་གིས་ད་ལྟོ་ལཱ་འདི་འགོ་བཙུགས་ཡི་ལགས། ལགས། ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་ཡང་ད་དཔལ་འབྱོར་འདི་ལེགས་ཤོམ་ཧ་གོ་ནི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་དངུལ་རྩིས་ལྷན་ཁག་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་བསྟུན་གྲོས་འབད་དོ་ཟེར་ཞུ་ནི། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ཡང་ཏེ་བསྟུན་གྲོས་འབད་དོ་ཟེར་ཞུ་ནི། ང་ར་གིས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ནང་བཅར་ཏེ་གིས་སྦེ་ཏེ་ང་བཅས་ར་གི་འགོ་དཔོན་ཚུ་དང་གཅིག་ཁར་ཏེ་ཁོང་དང་གཅིག་ཁར་ཕྱད་དེ་གིས་སྦེ་ང་བཅས་ར་གི་དངུལ་ལས་ཀྱི་ཐད་ཁར་ལྷོདཔ་ད་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། གོ་སྐབས་ག་དེ་ཡོད་ག། དེ་བཟུམ་སྦེ་དངུལ་རྩིས་ལྷན་ཁག་གི་འགོ་དཔོན་ཚུ་དང་གཅིག་ཁར་ཕྱདཔ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་དངུལ་འབྲེལ་གྱི་ཐད་ཁར་ལྷོདཔ་ད་ལུ་ཏེ་གོ་སྐབས་ག་དེ་ཡོད་ག། སྟབས་བདེཝ་མ་བདེཝ་ག་དེ་ཡོད་ག། ཨ་ནི་ཚུ་ག་ར་ང་བཅས་བསྟུན་གྲོས་འབད་ཡི་ཟེར་ཞུ་ནི། ཨ་ནི་གིས་སྦེ་ཏེ་ང་བཅས་ར་གི་ད་དཔལ་འབྱོར་བཅོ་ཁ་རྐྱབ་ནི་ལུ་དཔལ་འབྱོར་གསོག་འཇོག་འབད་ནི་ལུ་རྒྱལ་ཁབ་གསོག་འཇོག་འབད་ནི་ལུ་གནམ་མེད་ས་མེད་ཏེ་ཕན་ཐོགས་ཟེར་ཞུ་ནི། ད་ལྟོ་གི་གནས་སྟངས་འདི་ལེགས་ཤོམ་སྦེ་ཧ་གོ་ནི་འདི་གནམ་མེད་ས་མེད་ཁག་ཆེ། ད་ལྟོ་གི་གནས་སྟངས་ཟེརཝ་ད་ལུ་སྟབས་མ་བདེཝ་ཡོད་པ་ཅིན་ག་དེ་སྦེ་ཡོདཔ་ཨིན་ན། ཉེན་ཁ་ཡོད་པ་ཅིན་ག་དེ་ཡོདཔ་ཨིན་ན། ནི་འབདཝ་ད་ལུ་གོ་སྐབས་ང་བཅས་ཀྱིས་འཚོལ་དགོ་ལགས། གོ་སྐབས་འདི་ཡང་ཏེ་ཧེ་མ་བཟུམ་སྦེ་ར་ལཱ་འབད་དོ་བ་ཅིན་བཅོ་ཁ་རྐྱབ་མི་ཚུགས་ལགས། ད་ཨ་ནི་གོ་སྐབས་འདི་ག་ཏེ་དང་ག་ཏེ་ཡོདཔ་ཨིན་ན་བལྟ་སྟེ་གིས་སྦེ་ཏེ་དངུལ་འབྲེལ་གྱི་ཐད་ཁར་ལྷོད་དངུལ་འབྲེལ་གྱི་ཐད་ལས་དངུལ་ལས་ཀྱི་ཐད་ལས་ང་བཅས་ར་གི་དཔལ་འབྱོར་འདི་ག་དེ་སྦེ་བཅོ་ཁ་རྐྱབ་ཚུགས་ག་ཨ་ནི་གི་གསུང་གྲོས་གནང་། ཏེ་འདི་གུ་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་འདི་གཞི་བཙུགས་ལག་ལེན་འཐབ་པའི་སྒང་ལས་འབདན་ཏེ་མགྱོགས་པ་ར་ང་བཅས་ར་གི་དཔལ་འབྱོར་འདི་གསོག་འཇོག་འབད་དེ་གིས་སྦེ་དེ་ལས་རྒྱལ་ཁབ་གསོག་འཇོག་འབད་ནི་གི་ཏེ་ཕྱག་ལཱ་ཏེ་ང་བཅས་ག་ར་གིས་གནང་ནི་འགོ་ཚུགས་ཚུགས་ཟེར་ཞུ་ནི། ད་དཔལ་འབྱོར་ལྷན་ཐབས་མ་དངུལ་གུ་ར་གཞི་བཞག་སྟེ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་བཟོ་དགོ་པ་ཅིན་ཕྱོགས་གཅིག་ཁ་ཐུག་ལས་སྒེར་སྡེ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། དེ་ཚེ་གཅིག་ཁར་ང་ར་སྒེར་སྡེ་ནང་ཕྱག་ལཱ་གནང་མི་ཚུ་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་དང་གཙོས་ཏེ་གིས་སྦེ་ཁོང་འགོ་དཔོན་དག་པ་ཅིག་དང་གསུང་གྲོས་ཕུལ་ནི་གི་གོ་སྐབས་ཅིག་ཐོབ། དེ་མ་ཚད་ལས་རིམ་ཅིག་གཟིགས་འབུལ་ཕུལ་ཡི་ལགས། མི་མང་ལུ་ཕུལ་འབདཝ་ད་ཁོང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་མ་དངུལ་གནམ་མེད་ས་མེད་རེ་བ་རེ་ཆེ་ཅིག་བསྐྱེད་དོ་བཟུམ་སྦེ་ཚོར་ཡི་ཟེར། ད་རེས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་འདུག་ལགས། ཚོང་ལཱ་འཐབ་པ་ཅིན་ཁྲིམས་དང་ལམ་ལུགས་སྲིད་བྱུས་ཚུ་དེ་རིགས་འབད་མ་ཚུགས་པའི་གི་དཀའ་ངལ། ཏེ་ནཱ་ཏེ་ས་གོ་ནང་ལྷོདཔ་ད་ཚོང་ལཱ་འཐབ་མི་རང་ལུ་རིག་རྩལ་དང་ལྕོགས་གྲུབ་ཐབས་ཤེས་དང་གནས་སྐབས་ཚུ་དུས་ཚོད་དང་བསྟུན་སྦེ་སྟོན་མ་ཚུགས་པའི་གི་དཀའ་ངལ་ཐོནམ་ལས་བརྟེན་ཏེ་གིས་སྦེ་སྒེར་སྡེ་ལེགས་ཤོམ་མི་འགྱོ་ཡི་ཟེར། ད་རེས་དཔལ་འབྱོར་ལྷན་ཐབས་མ་དངུལ་ལས་བརྟེན་ཏེ་གིས་སྦེ་དེ་ཚུ་ག་ར་ལེགས་བཅོས་འབད་དེ་གིས་སྦེ་ནཱ་ལས་ཕར་ཏེ་སྒེར་སྡེ་སྒྲིང་སྒྲིང་འགྱོ་ཚུགས་པའི་གི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། དེ་ལུ་མི་རྗེ་གིས་ཕོ་ཚོད་ཅིག་ག་ཅི་གཟིགས་དོ་ག་ཟེར། རྒྱལ་ཁབ་གསོག་འཇོག་འབད་དགོ་པ་ཅིན་དཔལ་འབྱོར་གསོག་འཇོག་འབད་དགོ། དཔལ་འབྱོར་གསོག་འཇོག་འབད་དགོ་པ་ཅིན་སྒེར་སྡེ་གསོག་འཇོག་འབད་རན་ཅི་ཟེར་ཞུ་ནི་ལགས། དཔལ་འབྱོར་གྱི་ད་སྲོག་ཤིང་ཟེར་རུང་ང་བཅས་སྒེར་པ་ཨིན་ཟེར་སྒེར་སྡེ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྒེར་སྡེ་འདི་ད་ཡར་རྒྱས་གོང་འཕེལ་བཏང་ར་བཏང་དགོ་ཟེར་ཞུ་ནི། ད་སྒེར་སྡེ་གི་ད་ཚོང་རྐྱབ་མི་ཚུ་གིས་ཡང་ད་དཔལ་འབྱོར་ལྷན་ཐབས་མ་དངུལ་འདྲེན་དགོ་མི་འདི་ཡང་གཙོ་བོ་ར་ད་ང་བཅས་ལཱ་འབད་བ་ལུ་ཏི་རུ་དགོ་པས་ཟེར་ཞུ་ནི། ཏི་རུ་མེདཔ་ལས་བརྟེན་ཏེ་གིས་སྦེ་སྐྱིན་འགྲུལ་མ་ཐོབ་ལས་བརྟེན་ཏེ་གིས་སྦེ་ཧེ་མ་སྐྱིན་འགྲུལ་ཡོད་མི་ཚུ་ཡང་བཏབ་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་ནོན་པར་ཕོར་མིང་ལོན་ཟེར་སྐྱིན་འགྲུལ་བཏབ་མ་ཚུགས་མི་ཡང་ཏི་རུ་ཐེར་འབུམ་བརྒྱད་དེ་ཅིག་འདུག་ལགས། ཏི་རུ་ཐེར་འབུམ་བརྒྱད་ཟེརཝ་ད་ལུ་ད་ལོན་གྱི་གྱངས་ཁ་འབད་བ་ཅིན་སྟོང་ཕྲག་བཅུ་ཐམ་དེ་ཅིག་ཨིན་མས་ལགས། ཨ་ནེམ་ཅིག་བཏབ་མ་ཚུགས་པར་ལཱ་འབད་ནི་འདི་ཕར་བཞག་ལགས། ད་ལྟོ་ར་ལཱ་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་བཏབ་མ་ཚུགས་ཟེརཝ་ད་ལུ་ལཱ་མེདཔ་ལས་བརྟེན་ཏེ་གིས་མས། ཏེ་ཨ་ནི་གི་གནས་སྟངས་ལུ་ལྷོད་དེ་འདུག་ཟེར་ཞུ་ནི། ད་ཁོང་ཆ་ཁྱབ་ད་སྒེར་པ་གཞོན་མི་ཚུ་ཡང་ལཱ་འདི་ཁོང་རྩ་འགེངས་ཏེ་འབད་ཆོག་ཆོག་སྦེ་འདུག། འབད་དགོ་པ་ཅིན་མ་དངུལ་དགོ་པས། མ་དངུལ་གྱི་དོན་ལུ་དཔལ་འབྱོར་ལྷན་ཐབས་མ་དངུལ་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཅི་འདི་མི་ག་ར་གིས་རེ་བ་བསྐྱེད་མི་ཅིག་མི་སྡེ་ནང་ལོ་རྒྱུས་ཅིག་སླབ་རུང་ཅིག་བློན་པོ་བསྐོ་བཞག་གི་བརྗེ་བོ་འདི་གནམ་མེད་ས་མེད་འདུག་ཟེར་ལགས། དེ་གུ་གཞི་བཟུང་སྟེ་གིས་སྦེ་ཞུ་དགོ་ནི་མས་ལགས། བློན་ཆེན་གྱི་བདག་རྐྱེན་བཞེས་གོ་གནས་བཞེས་ཡིག་ཚང་ཅིག་རྩིས་ལེན་འབདཝ་ད་ལུ་འགན་ཁུར་རྩ་ཆེ་ཏོག་ཏོ་ཅིག་ཁག་ཆེ་ཏོག་ཏོ་ཅིག་བློན་པོ་ལྷན་རྒྱས་ཚུ་གདམ་འཐུ་གནང་ནི་འདི་ལཱ་ཁག་ཆེ་ཤོས་ཅིག་ལཱ་ཁག་ཆེ་ཤོས་ཅིག་འདི་བློན་པོ་གདམ་འཐུ་གནང་ནི་འདི་སྦེ་ཚོརཝ་ཨིན་པས་ཟེར་ལགས། དེ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ད་རེས་ཀྱི་ལྷན་རྒྱས་འདི་ཚུ་གཞི་ག་ཅི་གུ་བཞག་སྟེ་གིས་སྦེ་གདམ་འཐུ་གནང་ཡི་ག་ཟེར་མི་ཅིག་དང་པ་ར་ཨ་ནི་ཅིག་ཞུ་དགོ། ནཱ་གིས་གསུང་མི་འདི་དེ་ར་བདེན་ཟེར་ཞུ་ནི། ད་ང་བཅས་འདེམས་ངོ་47ག་ར་ལྕོགས་གྲུབ་ཡོད་མི་ཟེར་ཞུ་ནི། དེ་ཚུ་གི་གྲས་ཁ་ལས་འདེམས་ངོ་30ཏེ་བཙག་འཐུ་ལས་གྲུབ་སྟེ་གིས་སྦེ་ཏེ་འཐུས་མི་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཁོང་གི་གྲས་ཁ་ལས་ད་མང་ཤོས་ཀྱིས་ཏེ་བློན་པོ་ཅོ་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་འགན་ཁུར་ཟེར་རུང་ས་སྟོང་ཟེར་རུང་ད་བློན་པོ་ལྷན་ཁག་གུ་ར་ཨིན་ཟེར་ཞུ་ནི། ད་ཨ་ནི་30གི་ནང་ལས་ དགུ་གདམ་འཐུ་འབད་ནི་གི་འགན་ཁུར་འགན་འཁྲི་ང་ར་ལུ་ར་ཕོག་ཟེར་ཞུ་ནི། ཨ་ནི་འགན་ཁུར་དང་འགན་འཁྲི་ང་གིས་མ་ཐེག་པ་ཅིན་ང་བློན་ཆེན་མི་འགྱོ་ཟེར་ཞུ་ནི། གནམ་མེད་ས་མེད་ལཱ་ཁག་ཡོད་ལགས། གཅིག་ལུ་བྱིན་ད་པ་ཅིན་གཉིས་མི་དགའ་ལགས། ག་ར་གིས་འགྱོ་འགྱོ་ཡང་འགྱོ་འགྱོ་ཟེར་མནོཝ་མས། དུས་ཚོད་རན་ཟེར་ག་ར་གིས་དེ་སྦེ་མནོ་མི་ཙང་ཙང་ཨིན་མས་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ས་སྟོང་འདི་ལྷན་ཁག་འདི་དགུ་གིས་ལྷགཔ་མེད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲག་པོའི་སྦུག་ལས་དྲག་ཤོས་སེལ་ནི་གི་འགན་ཁུར་ང་ལུ་ཕོག་ཟེར་ཞུ་ནི། ད་གཞི་ག་ཅི་ལུ་བཞག་སྟེ་ཏེ་གདམ་འཐུ་འབད་ག་ཟེར་ནཱ་གིས་ཏེ་གསུངམ་ཨིན་མས། ལོ་ལྔ་གཅིག་ཁར་སྦེ་ལཱ་འབད་ཡི་ཟེར་ཞུ་ནི། ལ་ལུ་འདི་ཧེ་མ་ལས་ར་གཅིག་ཁར་སྦེ་ལཱ་འབད་ནི་གོ་སྐབས་ཐོབ་ཅི། དེ་ལས་ང་བཅས་ལོ་ལྔ་ངལ་གསོ་སྡོདཔ་ད་ལུ་ཏེ་ང་བཅས་ཀྱི་ཆ་རོགས་ཚུ་གིས་ཚ་གྱང་ག་དེ་སྦེ་འདུག་ག། ལཱ་ག་དེ་སྦེ་འབད་དེ་ག། སྲིད་ཚོགས་ནང་ལུ་ག་དེ་སྦེ་ཕྱག་ཞུ་དེ་ག། གཞོན་ཁར་ག་དེ་སྦེ་ཕྱག་ཞུ་དེ་ག། དཔྱེ་འབད་བ་ཅིན་བདེ་སྲུང་ལ་སོགས་པ་གཞོན་ཁར་ཡང་ག་དེ་སྦེ་ལཱ་ཕྱག་ཞུ་དེ་ག། ང་བཅས་རའི་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་སྟབས་བདེཝ་མ་བདེཝ་ནད་ཡམས་ཀྱི་སྟབས་བདེཝ་མ་བདེཝ་ཐོནམ་ད་ལུ་ཡང་ཏེ་དུས་བཟང་སྟེ་གིས་སྦེ་ཕྱག་ཞུ་ཡི་ག་མ་ཞུ་ག། སྲིད་ཚོགས་ལུ་ཕྱག་ཞུ་ཡི་ག་མ་ཞུ་ག། ཨ་ནི་ཚུ་ག་ར་བལྟ་ཡི་ཟེར་ཞུ་ནི། ད་ཨ་ནི་བལྟ་ཡི་དབྱེ་ཞིབ་འབད་ཡི་ཟེརཝ་ད་ལུ་ད་ང་བཅས་བཙག་འཐུ་མཇུག་བསྡུ་ཞིནམ་ལས་རྐྱངམ་ཅིག་ད་ལྟོ་མེན་ལགས། ལོ་ལྔ་ང་བཅས་ར་གི་ཆ་རོགས་ཚུ་གིས་ག་ར་གིས་ཕྱག་ལེགས་ཤོམ་སྦེ་ཞུ་ཡི། ཞུཝ་ད་ལུ་ཐེབས་ཅིག་ག་གིས་ཞུ་དེས་ག། སེམས་ཁར་ཚ་གྱང་འབག་སྟེ་གིས་སྦེ་ག་གིས་ཞུ་དེས་ག། ཨ་ནི་གི་བལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི། ང་བཅས་ར་གི་སྲིད་ཚོགས་ཀྱི་ཁས་བླངས་གསལ་བསྒྲགས་བརྩམ་ད་ལུ་ག་གིས་སེམས་ཤུགས་ཐེབས་བསྐྱེད་དེ་གིས་སྦེ་ཚ་གྱང་ཐེབས་འབག་སྟེ་གིས་སྦེ་ཕྱག་ཞུ་ཡི་ག། ཞིབ་འཚོལ་ཐེབས་ག་གིས་འབད་ཡི་ག། ཨ་ནི་ཚུ་ག་ར་བལྟ་ནི་ཐོབ་ཅི། ཨ་ནི་ཚུ་ག་ར་ང་བཅས་བསྐུལ་བསྒྲགས་འགོ་མ་བཙུགས་པའི་གི་ཧེ་མ་ལས་ར་ཏེ་ང་ར་གིས་ཏེ་ཁུ་སིམ་སི་སྦེ་ཆ་རོགས་ཚུ་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ང་ར་གིས་མཐོང་ཅི་ཟེར་ཞུ་ནི། ད་ད་རེས་ང་བཅས་འགོ་གདམ་འཐུ་འབདཝ་ད་ལུ་གཞོན་མི་ཚུ་གིས་ཕྱག་མ་ཞུ་ཟེར་རྩ་བ་ལས་ཞུཝ་མེན་ལགས། ག་ར་དྲགཔ་ཨིན། དེ་འབདཝ་ད་ལུ་དྲག་པོའི་སྦུག་ལས་དྲག་ཤོས་སེལ་དགོ་པས། ད་ཨ་ནི་གི་འགན་ཁུར་འདི་འགན་འཁྲི་འདི་ང་ར་ལུ་ར་ཕོག་ཟེར་ཞུ་ནི། དེ་ལས་ང་བཅས་ཀྱིས་ད་བཙག་འཐུ་ལས་གྲུབ་མི་ཏེ་ང་བཅས་འདེམས་ངོ་30་གིས་ལྷགཔ་བཙག་འཐུ་ལས་གྲུབ་མ་ཚུགས། ད་ང་བཅས་ཀྱིས་30་གི་གྲས་ཁ་ལས་ད་འབདན་ལྷན་ཁག་ལྷན་ཁག་གི་འགན་ཁུར་བལྟ་སྟེ་གིས་སྦེ་ང་བཅས་ར་གི་ད་འདེམས་ངོ་ཚུ་འཐུས་མི་ཚུ་གི་ཉམས་མྱོང་དང་ལྕོགས་གྲུབ་སེམས་ཤུགས་ག་ར་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་སྦེ་ཏེ་འགན་ཁུར་ཨ་ནེ་སྦེ་བཀལ་བཀལཝ་ཨིན་ཟེར་ཞུ་ནི། འགན་ཁུར་ཨིན་ལགས། བློན་པོ་གི་འགན་ཁུར་ཨིན་ལགས། བློན་པོ་འབད་ནི་གི་གོ་སྐབས་ང་ལུ་བྱིན་ནི་གི་ང་གིས་སྦེ་བྱིན་ནི་གི་ཁོང་ལུ་དབང་ཚད་ར་མེད་ཟེར་ཞུ་ནི། འགན་ཁུར་བཀལ་ནི་གི་དབང་ཚད་འདི་ཏེ་ང་ལུ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ལུང་ཕྱོགས་འདྲ་མཉམ་ལོ་ཕོ་མོ་འདྲ་མཉམ་ལོ་ཏེ་ལོ་ན་ལོ་འདི་ཚུ་ག་ཅི་ཡང་མ་བལྟ་ལགས། ལྕོགས་གྲུབ་ཉམས་མྱོང་དེ་ལས་ལྷན་ཁག་དང་འབྲེལ་བ་ཡོད་པའི་གི་ད་ང་བཅས་ར་གི་ཁྱད་ཆོས་ག་དེ་སྦེ་ཡོད་ག་ཨ་ནི་ཚུ་མ་གཏོགས་ཏེ་གཞན་མི་ཚུ་ག་ནི་མ་བལྟ་ཟེར་ཞུ་ནི། ད་བློན་པོ་ལྷན་རྒྱས་ཟེར་བའི་སྒང་ལས་དང་པ་ཅིག་གཞུང་སྐྱོང་ཚོགས་པའི་གི་འཐུས་མི་དེ་བཟུམ་སྦེ་བློན་པོའི་གི་སྒོ་ནས་ལྷན་ཁག་ཅིག་བདག་འཛིན་འབད་དགོ་པས་ལགས། འཆར་གཞི་གི་གཙོ་རིམ་སྒྲིག་དགོ་པས། སྲིད་བྱུས་ཀྱི་ལམ་སྟོན་གནང་དགོ་པས། སྲིད་བྱུས་ཀྱི་གྲོས་ཐག་བཅད་མི་ཙང་ཙང་དེ་རེ་འགན་ཁུར་སྦེ་བཀལ་གནང་ནུག་ཟེར་ལགས། དེ་ཚུ་གི་ནང་ལས་ཕར་ཕྱག་ཞུ་ཡི་ཞུ་ཡི་འགྱོཝ་ད་འཐུས་ཤོར་རྐྱེན་ཤོར་རེ་བྱུང་འབད་བ་ཅིན་ཧེ་མ་བཟུམ་སྦེ་ས་ཁ་མ་ཚུདཔ་ཚུ་རྒྱབ་ཤུགས་རྐྱབ་བཅུག་འོང་ག་ཟེར་བའི་གི་དོགས་པ་རེ་ཆགསཔ་མས་ལགས། འདི་ཅིག་ག་ཅི་ཟེར་ནི། ཧེ་མ་ཡང་ས་ཁ་མ་ཚུད་མི་མ་ཐོན་ཟེར་ཞུ་ནི། ཧེ་མ་ཡང་ང་བཅས་ག་ར་ཏེ་ལེགས་ཤོམ་སྦེ་འགན་ཁུར་དང་འཁྲིལ་ཏེ་གིས་སྦེ་ཕྱག་ཞུ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞུང་གཉིས་པ་སྦེ་ཕྱག་ཞུཝ་ད་ལུ་ཏེ་ང་བཅས་གྲུབ་འབྲས་ལེགས་ཤོམ་སྦེ་ཏེ་སྟོན་ཚུགས་མི་འདི་ར་འདི་ཨིན་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་ཏེ་ལ་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ཏེ་གིས་སྦེ་ཁོང་ར་གིས་དགོངསམ་ཞུ་ཡི་ཟེར་ཞུ་ནི། ད་རེས་ཀྱི་ཐད་ཁར་ལྷོདཔ་ད་ལུ་འགོ་ཐོག་འགོ་ལས་ར་ང་བཅས་ཀྱིས་ལྷན་རྒྱས་བློན་པོ་མ་བཀལ་བའི་ཧེ་མ་ལས་ར་ང་ར་གི་ཧོངས་ལས་ཁྱབ་བསྒྲགས་འབད་ཡི་ཟེར་ཞུ་ནི། ད་ང་བཅས་ཀྱི་བློན་པོ་ཚུ་གིས་ཕྱག་ག་དེ་སྦེ་ཞུ་དེས་ག་ཨ་ནི་བརྟག་ཞིབ་འབད་ནི་གི་འགན་ཁུར་འདི་ང་ལུ་ཕོག་ཟེར་ཞུ་ནི། ཕྱག་ལེགས་ཤོམ་སྦེ་ཏེ་ཞུ་མ་ཚུགས་པ་ཅིན་འདི་བཅོ་ཁ་རྐྱབ་ནི་གི་འགན་ཁུར་ང་ལུ་ཕོག་ཟེར། རྒྱབ་སྐྱོར་འབད་ནི་གི་འགན་ཁུར་ང་ལུ་ཕོག་ཟེར། ང་བཅས་ཀྱི་འཐུས་མི་ག་ར་ལུ་ལྷན་རྒྱས་མ་བཀལ་བའི་སྒང་ལས་ར་ང་དེ་སྦེ་ཞུ་ཡི་ཟེར་ཞུ་ནི། དེ་ལས་ཏེ་ལོ་གཅིག་ཏེ་ཕྱག་ཞུ་འབདཝ་ད་ལུ་ག་དེ་རེ་ཅིག་སྦེ་ག་དེ་ཅིག་སྦེ་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་འཐུས་ཤོར་མི་རེ་ཡོད་པ་ཅིན་ཏེ་སོ་དགོཔ་ཐལ་འགྱུར་ཟེར། བཀལ་ནི་གི་འགན་ཁུར་བཀལ་ནི་གི་ཏེ་འགན་འཁྲི་ང་ལུ་ཕོག། བློན་པོ་ས་ཁར་མ་ཚུད་པ་ཅིན་གསོ་ནི་གི་འགན་ཁུར་ཡང་ང་ལུ་ཕོག་ཟེར་ང་ག་ར་ལུ་ཁྱབ་སྟེ་དེ་སྦེ་ར་འབད་ཡི་ཟེར་ཞུ་ནི། དེ་ལས་ང་བཅས་ལྷན་རྒྱས་ཚུ་ཏེ་གསེར་ཁྲི་གསར་པ་ལས་བདག་རྐྱེན་ཞུ་སྟེ་གིས་སྦེ་ཏེ་ཨ་ནི་ང་བཅས་ལྷན་རྒྱས་ཚུ་དང་གཅིག་ཁར་ང་ར་གིས་ཞལ་འཛོམས་ཚོགསཔ་ད་ལུ་ད་རུང་ཐུགས་ཀྱི་དྲན་གསོ་ཅིག་ང་གིས་ཕུལ་ཚར་ཡི་ཟེར་ཞུ་ནི། ང་བཅས་ལྷན་རྒྱས་ཚུ་ད་འདི་གཏན་འཇགས་ཀྱི་འགན་ཁུར་མེན་ཟེར། ལོ་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་ཤེས་འོང་ཟེར། ལོ་གཅིག་ཡང་སྒུག་མི་སྡོད་ཟེར་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་ལམ་ལུགས་གསརཔ་ཅིག་འགོ་བཙུགས་ཡི། ནཱ་གིས་གསུངས་དེ་སྦེ་ད་ཅི་འགོ་བཙུགསཔ་ད་ལུ་ཧེ་མ་ལྡོག་ཕྱོགས་འབད་ཡི་གཞུང་སྐྱོང་འབད་ཡི་ད་ཉམས་མྱོང་གསརཔ་ག་ཅི་ཡོད་ག་ཟེར། ད་ཨ་ནི་ལམ་ལུགས་གསརཔ་འདི་ག་དེ་སྦེ་བཙུགས་ཡི་ག་ཟེར་བ་ཅིན་བློན་པོ་ཆ་མཉམ་གྱིས་བདུན་ཕྲག་རེ་རེ་ནང་ལུ་མ་འོངས་པའི་གི་བདུན་ཕྲག་འདི་ནང་ལུ་མ་འོངས་པའི་གི་ཉིནམ་བདུན་གྱི་ནང་འཁོད་ནང་ལུ་ལཱ་ག་ཅི་དང་ག་ཅི་འབད་ནི་གྲུབ་འབྲས་ག་ཅི་དང་ག་ཅི་སྟོན་ནི་ཟེར་བདུན་ཕྲག་བདུན་ཕྲག་སྦེ། ཏེ་ཨ་ནི་དང་གཅིག་ཁར་སྦེ་འདས་པའི་གི་བདུན་ཕྲག་ནང་ལུ་ཡང་ལཱ་ག་ཅི་དང་ག་ཅི་འབད་ཚུགསཔ་ཅིག་ག་ཟེར། ཧེ་མ་འབད་འོང་ཟེར་མི་འདི་འབད་མ་ཚུགསཔ་ར་ཡོད་པ་ཅིན་ག་ཅི་ལས་བརྟེན་ཏེ་ཨིན་ན་ཟེར། ཨ་ནི་གཙོ་བོ་ར་ང་བཅས་ར་གི་བློན་པོ་ཁོང་ར་ཆ་ཁྱབ་ཀྱིས་ད་ཤུལ་མ་གི་བདུན་ཕྲག་ནང་ལུ་ལཱ་འབདཝ་ད་ལུ་ཕྱག་ཞུཝ་ད་ལུ་གཙོ་རིམ་ལེགས་ཤོམ་སྦེ་སྒྲིག་བཅུག་ནི་གི་དོན་ལུ་ཨིན། གཉིས་པ་ཟེརཝ་ད་ལུ་ངེ་གི་ཧོངས་ཏོ་ལས་ཡང་ད་ང་བཅས་ཀྱི་བློན་པོ་ཚུ་ང་ར་གིས་ར་བརྟག་ཞིབ་འབད་དགོ་པས་པ། ང་ར་གིས་ར་རྩིས་ཁྲ་བཏང་དགོ་པས་པ། རྩིས་ཁྲ་བཏངམ་ད་ལུ་ཏེ་འདི་ང་ར་གིས་ཏེ་མི་དེ་གསུམ་སྦེ་མནོ་བསམ་བཏང་སྦེ་ཏེ་དགའཝ་མ་དགའཝ་ལུ་བཀལ་ཏེ་གིས་སྦེ་རྩིས་ཁྲ་བཏང་ནི་མེན་པར་བདུན་ཕྲག་བདུན་ཕྲག་སྦེ་ཁོང་ར་གི་ལཱ་གི་འཆར་གཞི་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་དེ་ག་ཨ་ནི་བལྟ་སྟེ་གིས་སྦེ་ཏེ་ལོ་ཡང་མི་འགོར་ཟེར་ཞུ་ནི། ཧ་ལམ་ཅིག་ང་བཅས་ཀྱིས་ཕོ་མཐོང་ང་བཅས་བློན་པོ་ཚུ་གིས་ཕན་ཐོགས་པས་ག་མི་ཐོགས་པས་ག། ད་རེས་ང་ར་གིས་ཏེ་ཞི་གཡོགཔ་ལ་ལུ་དང་གཅིག་ཁར་བསྟུན་གྲོས་རེ་འབད་འབདཝ་ད་ལུ་ཞི་གཡོགཔ་ཚུ་གསང་ལང་ནི་འདི་ནུག། ང་བཅས་བློན་པོ་ཚུ་གིས་ར་དེ་སྦེ་ར་ཚ་གྱང་འབག་སྟེ་གིས་སྦེ་ཕྱག་ཞུ་བ་ཅིན་ང་བཅས་ད་འདི་ཡོད་ང་བཅས་ཕྱག་ཞུ་དགོ་ཞུ་ཚུགས་ཟེར། ཏེ་ཨ་ནེ་སྦེ་ཏེ་ང་ལུ་དེ་སྦེ་སླབ་མི་ཏེ་ཐོནམ་ད་ལུ་ང་ར་ཡང་ཧེང་སྐལ་ར་ཏེ་སེམས་ཤུགས་ཐོབ་སྟེ་གིས་སྦེ་ཏེ་ང་བཅས་ཀྱི་ད་རྒྱལ་ཁབ་དང་མི་སེར་གྱི་དོན་ལུ་འདི་ཕྱག་ཞུ་ར་ཞུ་ཚུགས་ཟེར་མནོ་དོ་ཟེར་ཞུ་ནི། ལགས་ལགས། ད་ཅི་འདི་བློན་པོ་ལྷན་རྒྱས་ཚུ་གདམ་འཐུ་གནང་ནི་གི་འགན་ཁུར་ཡང་བཞེས་ནུག། ནཱ་ལས་ཕར་གསོ་ནི་གི་འགན་འཁྲི་ཡང་བསྣམ་ནི་ཨིན་པས་ཟེར་གསོ་དགོ་པའི་གི་གདོང་ཁར་རེ་བཞག་ཚུགས་པ་ཅིན་ད་མི་རྗེ་གིས་ཁྱོད་ར་གི་ཐད་ཁར་ལྷོདཔ་ད་ལུ་ལྟ་རྟོག་ཅིག་ག་ཨིན་ན་འོང་ག་ཟེར་ཚ་ཁ་མ་ཚུད་འཐུས་ཤོར་ཤོར་རེ་མི་རྗེ་གི་ཁ་ཐུག་ལས་ཐོན་ཏེ་འབད་རུང་མི་རྗེ་ཁྱོད་ར་ཐུགས་བཞེད་ཅིག་ག་དེ་སྦེ་གནང་ནི་གི་འགན་འཁྲི་ཅིག་ག་དེ་སྦེ་བཞེས་ནི་གི་ཐུགས་བཞེད་ཅིག་གནང་དོ་ག་ཟེར། ལྟ་རྟོག་འབད་མི་ཅིག་འདི་ངེའི་གདོང་ཁར་ཡོད་ད་རེ། ལགས། ཁྱོད་ར་གིས་ར་ཐུགས་ཀྱི་དྲན་གསོ་བསྐྱེད་དགོ་ལགས། ལྟ་རྟོག་འབད་མི་འདི་ང་བཅས་ར་གི་བློན་པོ་མཉམ་ཚུ་ཡོད། ལྟ་རྟོག་འབད་མི་ཚུ་ང་བཅས་ར་གི་འཐུས་མི་ཚུ་ཡོད། ལྟ་རྟོག་འབད་མི་འདི་སྤྱི་ཚོགས་ཡོད། ལྟ་རྟོག་འབད་མི་འདི་ང་བཅས་འབྲུག་པའི་མི་སེར་ཡོངས་ཡོད་ཟེར་ཞུ་ནི། ཏེ་ཁག་ཆེ་ཤོས་ཆེ་ཤོས་འདི་མངའ་བདག་རིན་པོ་ཆེ་བཞུགས་ཏེ་ཡོད་ཟེར་ཞུ་ནི། མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་ཡི་ག་ཟེར་བ་ཅིན་ཧེ་མ་ལས་ར་ག་དེ་སྦེ་གསུངས་གནང་ཡི་ག་ཟེར་བ་ཅིན་གཞུང་གི་ལཱ་རྩ་འགེངས་ཏེ་འབད་བ་ཅིན་རྒྱལཔོ་དང་མི་སེར་གྱིས་རྒྱབ་སྐྱོར་མཛད་གནང་འོང་ཟེར། འཐུས་རེ་ཤོར་བ་ཅིན་ཐུགས་ཀྱི་དྲན་གསོ་གནང་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཐད་ཁར་ལྷོདཔ་ད་ལུ་ག་ཏེ་ར་བལྟ་རུང་ཏེ་ལྟ་རྟོག་འབད་མི་ཙང་ཙང་ཨིན་མས་ཟེར་ཞུ་ནི། ང་འཐུས་ཤོར་བ་ཅིན་ང་ར་གིས་ར་དགོངསམ་ཞུ་འོང་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཡང་ཡང་ཟ་བ་ཟ་ག་ནི་ཡང་མེད་པར་ཞུ་ཡི་ལགས། ཨིན་ཏེ་གིས་འབད་རུང་གཞུང་སྐྱོང་གི་དབུ་ཁྲིདཔ་ཅིག་འབདཝ་ད་དྲི་བ་ལྷག་ཆད་རེ་ཐོན་ཐོན་པའི་གི་རིམ་པ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་གི་གོ་སྐབས་ཅིག་ག་ཅི་གསུང་ནི་ཡོད་རུང་ཨ་ནི་ཅིག་ཕུལ་གེ་ལགས། མ་པ་ད་རེས་བདུན་ཕྲག་གཉིས་ཡང་མ་ལང་། ཏེ་བདུན་ཕྲག་གཉིས་ཀྱི་ནང་འཁོད་ལུ་བདུན་ཕྲག་གཉིས་ཡང་མ་ལང་སྟེ་ར་འབད་ཟེར་ཅི་རུང་ཏེ་ད་རེས་ཏེ་ཕྱག་ཞུ་འབདཝ་ད་ལུ་ཞི་གཡོགཔ་ཚུ་གིས་གནམ་མེད་ས་མེད་རྒྱབ་སྐྱོར་མཛད་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱི་གཡོགཔ་ཚུ་གིས་རྒྱབ་སྐྱོར་མཛད་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། མི་སེར་གྱིས་རྒྱབ་སྐྱོར་མཛད་གནང་སྟེ་ད་རྒྱབ་སྐྱོར་མཛད་གནང་སྟེ་ཟེརཝ་ད་ལུ་ད་ང་བཅས་ར་གི་བློན་པོ་ཨ་ནེ་སྦེ་བསྐོ་འབདཝ་ད་ལུ་རོགས་དགའ་ཚོར་སྐྱེ་འོང་མས། ང་བཅས་ཀྱི་ཏེ་འདེམས་ངོ་འདི་ང་བཅས་ཀྱི་འཐུས་མི་འདི་མ་བསྐོ་ཟེར་ག་དེ་སྦེ་སྨོ་ཟེར་དགྲ་སྐྱེ་མི་མི་ཐོན་མས་ཟེར་ཞུ་ནི། ཁས་བླངས་འབད་མི་འདི་དམ་བཅའ་ཕུལ་མི་འདི་ད་མིན་འདུག་པས་ཟེར་ད་ལྟོ་དགྲ་སྐྱེ་ནི་མིན་འདུག། ང་བཅས་འགོ་བཙུགསཔ་ཅིག་ཨིན་མས་ཟེར་མཁྱེན་མས། ཨ་ནི་རྒྱབ་སྐྱོར་ཨིན། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་ལྟོ་ད་ང་བཅས་ཀྱི་གཞུང་འབྲེལ་གྱི་ལཱ་འགོ་བཙུགས་ཏེ་གིས་སྦེ་ཉིནམ་12་མ་ལང་སྟེ་ར་འབད་ཟེར་ཅི་རུང་ཏེ་ང་བཅས་མི་སེར་ཚུ་གིས་ཞི་གཡོགཔ་ཚུ་གིས་འདི་རྒྱབ་སྐྱོར་ཨ་ནེམ་ཅིག་མཛད་གནང་མི་འདི་ང་གི་སེམས་ཁ་ལས་ཏེ་ནམ་ཡང་མི་བརྗེད། ཏེ་ངེ་གི་ཧོངས་ལས་བརྗེད་ནི་འདི་ཕར་བཞག་ལོག་ལྟབ་གསུམ་ལྟབ་སྦེ་སེམས་ཤུགས་བསྐྱེད་དེ་གིས་སྦེ་ང་ཕྱག་ཞུ་འོང་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་གིས་མ་ཚད་ད་ད་རེས་ལས་ཏེ་ང་བཅས་ཀྱི་ལོ་མཇུག་བསྡུ་ཨིན། ནངས་པ་ལས་ཏེ་ང་བཅས་རང་ཟླ་དང་པའི་གི་ཏེ་ཚེས་1འབདཝ་ལས་བརྟེན་ཏེ་གིས་སྦེ་ཏེ་ཟླཝ་དང་པའི་གི་ལོ་གསར་སྦེ་ཟེརཝ་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་མི་ཡོངས་ལུ་ང་རའི་གི་ཧོངས་ལས་ལོ་གསར་བཀྲ་ཤིས་བདེ་ལེགས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་འོང་སྦེ་སྦེ་ནཱ་བྱོན་པ་གིས་མ་ཚད་ང་ར་གིས་གསུང་མི་ཚུ་ཡང་ལན་མ་བཏུབ་བཏུབ་སྦེ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། དེ་དང་གཅིག་ཁར་བརྡ་བརྒྱུདཔ་ཅིག་ཨིན་པའི་ཆ་ལས་ང་བཅས་དགག་བཤེར་དང་ཚད་མཉམ་གྱི་སྒོ་ལས་ཞུ་དགོ་པའི་གི་རིམ་པ་ཚུ་ཞུ་དགོ་པས། མི་རྗེ་གི་ཁ་ཐུག་ལས་ཡིད་ཆེས་དང་ངོས་ལེན་གནང་སྟེ་གིས་སྦེ་ལྟ་རྟོག་འབད་མི་ཅིག་ང་བཅས་བརྡ་བརྒྱུདཔ་ཨིན་པའི་གི་ངོས་ལེན་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་ལས་ཕར་ཡང་དུས་དང་དུས་སུ་ལུ་འབྲུག་གི་མི་རྗེ་བློན་ཆེན་གྱི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་མི་སེར་ལུ་ཞུ་དགོཔ་རེ་ཐོན་འབད་བ་ཅིན་ང་བཅས་གོ་སྐབས་འཕྲོ་མཐུད་དེ་གིས་སྦེ་ཞུ་འོང་ཟེར་ཞུ་ནི་ལགས། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་གཟིགས་གནང་མི་ཚུ་ལུ་ཡང་མི་རྗེ་གིས་འཕྲོ་ནེམ་ཏེ་གིས་སྦེ་ཞུ་དགོ་པས་ལགས། ཟླཝ་དང་པའི་གི་ལོ་གསར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། Jatu Furniture and Furnishing. The lovely furniture for this show was sponsored by the Jatu Wood Industry. Please visit the Jatu Furniture and Furnishing Showroom in Thimphu for your furniture needs. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་འགྱོ་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་21གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་ལོང་ནོ་ལ་ལོང་། ལོང་སྦེ་སླབ་གེ། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ནོ་ལོང་ནོ། སི་ཀུལ་ནང་ཆུ་མ་དེ་ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའེ་ཨ་ནི་ཨ་ནི། Kuzuzangpo, I'm Chuni Zukselton with the news in English in the headlines. Central Bank records huge surge in digital transactions after pandemic. And inspection finds non-compliance in dredging work to have caused Perithang Khamit flood. If the Royal Monetary Authority's quarterly payment system report is any indication, the demand for national QR or quick response code transactions is on the rise. This, according to the report, is influenced by factors such as ease of use, contactless transactions, and widespread acceptance at various stores. The data indicates an exponential growth of the use of QR code transactions, both in terms of value and volume in the last 4 years. In terms of volume, from a little over 2 million in the fourth quarter of 2020, the QR code transactions increased to more than 27 million in the fourth quarter of 2023. According to the report, transactions made using QR code increased significantly in the fourth quarter of 2021. QR code payment increased from around 2 million transactions worth close to 2.5 billion ngultrum in the fourth quarter of 2020 to more than 13 million worth over 12 billion ngultrum during the same period in the following year. The report highlights that there is continued growth in value, which increased to almost 25 billion ngultrum last year. In terms of the number of businesses using the QR code, Thimphu recorded the highest registration of over 600 in the fourth quarter of last year. This is followed by Samtse with 206 merchant registrations. Gasa and Dagana saw the least registration of merchants. According to a payment toolkit study by the World Bank, the use of QR codes has increased during the COVID-19 pandemic, as payments made via QR codes limit person-to-person contact and interaction and help comply with social distancing norms adopted to prevent the spread of the virus during the pandemic. Samten Dolkar, BBS News. Ambassador Tshoki Choden presented her credentials to His Royal Highness Grand Duke Henri of the Grand Duchy of Luxembourg yesterday, accrediting her as Ambassador Extraordinary and Plenipotentiary of Bhutan to Luxembourg. The ambassador conveyed the warm greetings of His Majesty the King, Her Majesty the Gyaltsuen, and His Majesty the Fourth Druk Gyalpo to their Royal Highnesses. She also expressed Bhutan's appreciation for the continued support it receives from the European Union, of which Luxembourg is a founding member. She conveyed Bhutan's desire to advance bilateral relations and cooperation with Luxembourg. The Grand Duke wished her success in her duties and in strengthening the friendship and cooperation between the two countries. Ambassador Tshoki Choden is the first ambassador of Bhutan to Luxembourg, with residence at Brussels in Belgium. Diplomatic relations between Bhutan and Luxembourg were established in 2011. Residents of Dorokha Dungkhag in Samtse can look forward to a new and improved town, as the long-awaited works to upgrade Dorokha town are scheduled to commence this year. Currently, house owners have been demolishing old houses following notifications to dismantle structures by the end of June this year. Today, 14 plots have been allocated for town planning initiatives on over 7 acres of land. A visit to Dorokha town today feels like stepping back in time, with its appearance having remained unchanged, spanning four decades. With small structures scattered around, the town today lacks waste disposal sites, drainage system, car parks, and public toilets. Town planning आयो भने त राम्रै हुन्छ नि। अब किन Currently, shops in the town are scattered and disorganized. With the new plan, we look forward to enjoying amenities like separate footpaths, improved drainage, and ample parking space. गाडीको पार्कका रूप पनि अलिअलि अब सानो जग्गा भएको अनुसार। However, positive changes are on the horizon. A few homeowners have taken the first step. But some plot owners are unsure about dismantling their houses. They said that they have already invested a lot of money in the buildings and cannot afford to build new ones right now. I started building my house in Dorokha town in 2020, completing it between 2021 and 2022. Assistance in obtaining loans from the government would be helpful in these circumstances. Likewise, some residents who lost their houses in a fire incident in 2011 are still awaiting land ownership certificates or lhaktram. पहिला आगोले डढेर गयो। Several years ago, me and about 10 other people lost our houses in the fire incident. While those with buildings in town have received the land ownership certificates, we are yet to receive ours. With improved roads and facilities in Dorokha, we aspire to build small houses in the town area and resume our business. एउटा एउटा घरहरू बनाएर बस्न सक्छौँ भन्ने ठुलो आशा छ। According to the Dorokha Drungkhag administration, works to upgrade the town was affected due to the pandemic. However, the administration says works will start soon after the structures are dismantled. The office also clarifies that, anticipating impending town development, the residents were advised against constructing large houses. The office says house owners had previously agreed to dismantle their houses when required. The administration also said it received letters from people who lost their shops in the fire accident that they have not obtained their land ownership certificates. However, the Drungkhag office expressed its limitations in addressing the issue and told that it advised parties concerned to communicate with the National Land Commission Secretariat. Believed to have been established some four decades ago, this town today serves as the main trading hub for the residents of Tenchukha, Dorokha and Dhumte Gewogs. Today, there are over 30 shops in the market. This is Pasang Dorji for BBS News, Samtse. Police in Paro and Thimphu have apprehended four individuals aged between 20 and 33 suspected of dealing with illicit drugs. They were arrested yesterday afternoon from the Nyamisamba area following a tip-off. The police had been monitoring the suspects for a few days and finally arrested them. The suspects were found with more than 2,300 SP Plus capsules and about half a gram of hashish. All of them tested positive for drugs. The police are currently investigating the case. The flood in Perithang Khamig of Gelephu Gewog, which occurred last year, was observed to have been caused due to dredging activities along Shetikhari stream. The Gewog administration and the relevant agencies conducted a joint site visit following complaints from the residents alleging the dredging works to have caused the flood. The officials observed that the dredging works were not carried out in accordance with the terms and conditions. Last year, the swollen stream flooded the village, destroying belongings of the residents. The Gelephu Gewog administration, along with the officials from the Department of Geology and Mines and the Department of Forest and Park Services, visited the surface collection site after receiving complaints from the residents. They observed that the private company carrying out the dredging works crossed the demarcated area. It was also found out that the company did not follow the standard procedure of surface collection and dredging works. The officials also observed that huge stocks were kept in the middle of the riverbed, which they think will trigger diversion of river during monsoon. The team also observed that the mitigation works are not implemented along the dredging sites. That includes the 2-kilometer gabion wall, which is still not constructed as per the order from the Department of Forests and Park Services in Gelephu. The company has been allotted surface collection and the dredging works on lease in 2022. ད་ཁ་ཙ་ཁ་ཉིནམ་ཡ་ཌི་ཇི་ཨེམ་དེ་ལས་ཕོ་རེསཊ་ད་ང་བཅས་རྒེད་འོག་ག་ར་བསྡོམས་ཏེ་གི་སྦེ། Last time, a team comprising DGM, forest and Gewog officials carried out an inspection. The team found that the works were not carried out as per the terms and conditions. We have given a notice to the private firm till the 10th of this month. If he fails to complete the works, then we will withhold the permits, including the boulder export business. ཆོགཔ་སྦེ་ར་ང་བཅས་ཡི་གུ་ནང་ལུ་ཁ་གསལ་སྦེ་བྲིས་ཏེ་ཡོད་ཟེར་ཞུ་ནི། However, the proprietor of the private company said he carried out the dredging as per the terms and conditions. He also said the dredging work is ongoing and all the works, including the mitigation, will be completed before monsoon starts. Moreover, he said floods are unpredictable during rainy season, filling up the stream with debris within no time, which diverts the course of the stream. The allocated site of over 22 acres is leased out till August next year. For Karma Wangdi, this is Deki Lhazom for BBS News. A reminder of the headlines now. Central Bank records huge surge in digital transactions after pandemic. And inspection finds non-compliance in dredging to have caused Berithang Khamit flood. In the weather forecast from the National Center for Hydrology and Meteorology, partly to mostly cloudy weather is expected over the country in the next 3 days, with light rainfall or snowfall over high altitude areas towards evening or night hours, whereas southern parts of the country can expect mostly sunny weather. That is all from the newsroom. For more details and updates, visit bbs.bt and our social media pages. Thank you for joining us. Wishing you and your family a happy Losar. Take care and bye-bye. Stay tuned as we delve deeper into the events that defined Bhutan in the Water Female Rabbit Year. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, Ngultrum 500,000, collateral, no requirement, administrative charges, 5% per annum, repayment terms, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 8 DHI Business Acceleration Fund opens on the 7th of February 2024 and closes on 7th of March 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jenec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists, and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counselors under the Medical and Health Professional Council, Bhutan Qualification and Professional Certification Authority, all counselors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo and welcome to another crucial panel discussion on the national digital identity. We understand that this topic has been discussed multiple times, but its significance cannot be overstated. Today, our aim is not only to reiterate the importance of national digital identity, but also to address some doubts and questions. Why are we repeatedly talking about national digital identity? Simply put, because it's essential. In an increasingly digital world where our lives are intertwined with technology, establishing a robust digital identity framework is paramount. And to talk about the NDI, we have two individuals, each from the GovTech agency and Bhutan NDI project that's working on the app. Now, to begin with, NDI was launched in October last year, and now it's been almost 4 months into the inception of NDI app. What is the current status of the national digital identity? Sure. Thank you so much, firstly, for having us. So as you mentioned, we launched NDI in October last year. And since then, you know, citizens can get the foundational ID on their Bhutan NDI app, which is equivalent or core to the digital identity of a person. And using this foundational identity, which is issued by the Department of Civil Registration and Census by the Royal Government, citizens can, you know, log in without a password into the G2C portal, and they can also use the same feature to log in into the security clearance portal. And, you know, as you must be aware, we recently also integrated with the Department of Revenue and Customs, so citizens can now file their taxes on the PTS portal using Login with Bhutan NDI feature. So this is, you know, as we call it, a level one use case, where we just enable passwordless login into these different portals and applications. But we have also completed level two use case with other organizations like TashiCell, with whom, you know, now you can book a SIM online using Bhutan NDI, and you can also get the TashiCell mobile number as a verified mobile number credential into the Bhutan NDI wallet, and you can use these credentials to access other government services or business services and verify and authenticate yourself. And we are also now working with other business partners. We are working to, you know, onboard them into the platform so that we build a very holistic and comprehensive digital ecosystem that is rooted in trust and which can provide citizens with a very integrated experience across all these different business providers, while at the same time keeping security and privacy of one's personal data to the core of, you know, all of their digital interactions. So this is what we have done until now, and even going forward in the future, we are focusing a lot on building on these use cases, expanding on level one, level two, and even moving on to level three use cases, which, you know, increases in complexity of the business process, and working to integrate with more business and government partners. Right. So now to Lobzang sir, a lot of people is coming forward saying that, you know, for example, like G2C, government to citizen services, there are, like, I've been to the website there, and there are 11 services as of now, and then six services has been integrated with NDI. Now, a lot of people are saying that NDI and services such as G2C are, like, duplication to each other. What do you have to say about that? Last, thank you, ལགས, BBS, for giving this opportunity on behalf of GovTech. And I think with this panel discussions, we can bring some light on what the intention of identity, digital identity, as you have clearly covered during the initial introductory of this panel. In terms of the status, before I touch upon, respond to the specific questions, currently there are, like, 22,000 people have already onboarded, and 11 G2C services are integrated to the systems, and more coming in pipeline. By March and April, we'll have all G2C services covered onto the digital identity platform. It's not so much a duplication, rather it is a complementary to what the G2C services all entail, is about. The fundamental requirement for the service provider and consumer is to know who is consuming the services from the provider perspective. The identity platform provides that those services which are only eligible by citizens are only given access to the citizens, ལགས. and also, like, any other third party who are eligible for any online services needs to declare or claim their identity la. The integration of digital identity to a G2C services is ensuring that the service providers know that the beneficiary of these services are citizens alone la. That is why we are integrating this G2C identity to the digital services. So, in the long term, how it's going to change or transform the way how citizens consume the services? Fundamentally, if you look at current setup, it usually take, like, few days, 3 to 4 days or sometime a week long to actually approve the services that you applied online. Now, with identity at a core, we provide this particular platform to trust the service provider that when the identity claims comes from the digital identity wallet, the service provider actually knows that they are citizens. Now, do we really need somebody to just approve it because the documents, the identity claims are already verified from the source and the citizens are just sharing their credentials from the wallet to the services? So in long term, the service automation, like service approval automation in terms of efficiency can be to the extent that we can take la, the auto approval of those. As a citizen, I have right to avail some services, right? As a citizen of Bhutan. Like when I claim, when I am able to approve digitally that I am citizens of Bhutan, then it is like my right to avail these particular services. Even for the service provider perspective, they are confident that the data is coming from the wallet, which is already authorized, which is already, like, verified and issued identity. This is all about what identity is. One fundamental thing that everyone who uses the identity, digital identity must know is the foundational identity credential that is inside the wallet when you are onboarded has a equivalent digital, I mean, equivalent legal right or a, you know, with the physical ID card, like, it has the same legal value. Like, if you really take from that perspective, that is all about the digital identity that we are giving. So it's like a wallet whereby you don't have to carry your CID card, your security clearance, and all other important documents. Yes, part of that is exactly so. But when we talk about the digital, like, carrying is something like we have this notion from the physical wallet point of view. When you avail the online services, it's literally you're sitting at your lounge and then you're availing the services. And the wallet provides an avenue for you to share this verified credential from the wallet to the service provider so that they are, service provider are confident enough to accept your credential from the wallet. That is all about the digital identity. It's not so much the duplication, rather we are giving a avenue where you can declare or claim your identity so that you are provided eligible services by the agencies la. Right. So now, talking about integration, you said it's in fact not duplication, but it's, you know, it's a supplement, it's a complement to other services. Now, you earlier said that there are just, as of now, there are just a few milestones achieved. You know, only a few services has been integrated with the NDI app. Now, are you in talk with other, you know, government agencies to integrate, you know, their services to this app? And what are the challenges in doing so? Yes, absolutely. So, like Sir Lobsang mentioned here, that, you know, with 11, we've already completed the integration process, and we are also working on further other integrations, not just to enable passwordless login, but also to include other features. Like, for example, if we take the security clearance example, going forward, once we complete the integration process for level 2, then you can get the security clearance certificate into the mobile wallet as a verifiable credential. So, let's say you have to apply for a passport and you need to verify that you have a valid security clearance. You can share that VC to the passport office you know, through your wallet. So all of this happens at a functional level. I think what we need to clarify is that you can't just present your phone or your wallet physically to the officer sitting at a desk saying, "I have my valid CID." You have to establish that at a functional level and share it peer to peer. And this sharing happens through a very encrypted channel, and it's very secure that way. Apart from that, of course, we are working with other business partners. We are already in progress with integrations with especially the finance sector, because that has a lot of, you know, theft related, identity theft related concerns. So we are working with RICB, RSEB, BDBL. We are also working with other business partners like NRDCL. We've already integrated with DHI to enable employment services and to help citizens apply for jobs through e-recruitment portals. So similarly, we will be creating similar kind of experiences for other organizations as well. So there are a lot of business partners in the pipeline, but because it's a very complex process and, you know, the technology is new, it's emerging, we are experimenting with a decentralized framework. So that brings along with it a lot of challenges, firstly. And secondly, we don't really have a frame of reference that, you know, we can learn from or, you know, we can take the learnings from and implement it into the project. So, like you mentioned, we haven't completed a lot of services or onboarded them yet, but we are in the process and it's going really well. So I think, you know, eventually the idea is to create a very thriving digital ecosystem where citizens can apply for and avail services remotely from their homes, like applying for a bank account or even a loan without having to visit physical offices. Okay. So in addition to what Ms. Pallavi was sharing, we are constantly faced with this challenge called chicken and egg. When we want to do a second level of integration with the wallet, we don't have enough credential inside the wallet. So what we are doing currently is we are trying to identify those agencies who issue a credential. For example, like Royal Civil Service Commission issue a credential for the civil servant as a civil servant of Bhutan, which job, which current position. So we are working with that. The functionality of the wallet will grow as and when we have a lot of credential that is onboarded to the wallet, because the wallet, it functions similar to a physical wallet, has capability to share this credential from wallet to the relying party system. And the beauty of it is that the relying party systems can cryptographically verify that those credentials are valid or not, who issued the credential, and who owns the credential. That is the crux of the identity. I think that is already established from the term identity itself, right? So the constant challenges that we have with the chicken and egg is something we are tussling, and in few months down the line, and there will be more these credentials that you can get yourself. But the credential will be different for different people. I guess everyone knows that, depending on my own activity, how much digital credential I have acquired during course of my life, I can actually onboard to my wallet. And that is what the part of the integration is, that is all about, like, need to integrate with the issuer, need to integrate with the verifier, who consumes the data and who issues the data. So from the source to the verifier, that is where we are, and we are working in terms of the integration, and we will, as I said in my earlier remark, that we will complete all the G2C facing services. And I think one critical notification would be, like, currently we have two ways of availing the G2C services, one with the SSO service, one with the NDI. So I think citizens must have seen it when they avail the services. There is a countdown put into the SSO. I think today, I think there is something like 50 days down, we are going to switch off that one. So which means, so all citizens will now have to use the digital identity to avail these online services. But having said that, because of our nature, I mean, our citizens, there are, like, the section of citizens who don't have any form of literacy. Right, right. We are still allowing their relative to apply on behalf of them. Like, at least as a government at the agency level, we know that digital identity has availed the services on behalf of somebody. For now, it's kind of open while the SSO address some features, but the really why we are bringing this is also to really know who are actually benefiting the government services. Then only we know through the identity claims that we receive from the wallet la. So soon it's going to be mandatory for people to use NDI app? It's not so much a mandatory, rather we provide the optionality, but as part of the service provider, we really need to know who are availing the services. Then what are the other avenues that we have? If citizens can come to the office face to face, it's nothing like it, but it is a digital world. We are talking about the online services. So it's more than the mandatory, it is the efficiency gain for those individuals who avail services online rather than coming to the office and, you know, like, taking, like, dates. Like, sometimes the concerned officers are not in the office, they have to come again, and whenever the concerned officer is there, there is no signatory person. So it will be a win-win kind of a situation where citizens do not really have to waste their time to come to the office. And even from the service provider perspective, we know it is our citizen availing the services. This is what we are hoping is, this is where we are coming from. Okay. So, Pallavi, you earlier said that, you know, you are in the whole integration process is being done with the financial institution as of now. And then I heard from some of the sources that, you know, banks are not easily, you know, ready with integration 'cause it's a bank, and then it's to do with somebody's personal data, and then it's a lot of money, you know, it's about money. So, how are you trying to tackle these issues? Right. So, it's firstly need to clarify that it's not so much as they are not on board, that they really understand the value that Bhutan NDI provides to them and to their business processes. So, for example, RMA has a lot of KYC mandates, which, you know, Bhutan NDI takes care of at the source, at a technical level. So we, you know, for, we recently, the reason we decided to integrate with telecommunication partners on a priority level was so that, you know, we can meet some of these KYC mandates and the anti-money laundering mandates that RMA requires, right? So, and because it's digital and we don't really have any kind of proof for current address requirements, which is part of KYC, mobile number, having a verified mobile number as one of your credentials presented as proof to the bank would meet those requirements. So banks understand the value proposition that Bhutan NDI has for their internal business processes as well as for their customer experience. So they do understand it, but like you mentioned, you know, it's a lot of money involved. These are financial institutes and they have a lot at stake. So, you know, the testing of each product and each use cases for banks take a longer time than, you know, other, like, for example, just passwordless login to G2C services. So we are actually, in fact, already, we have completed the integration process with BOB as well, not just for a level one, which is a login with Bhutan NDI into the mBOB, but also for, you know, like, remote onboarding of customers into the banking system and issuance of banking credentials into the Bhutan NDI wallet. So these are actually, the integration process itself is complete, but the testing is, you know, we have to make sure that it works absolutely smoothly and no data is compromised. So we are currently testing it, testing each of the use cases and making sure that all of the citizens' data and their finances are secure. So we will be taking it live soon. It's just that it is taking longer than anticipated. Okay. And then, you know, it's only 22,000 people registered with the app as of now, like you mentioned earlier. And then now a lot of people also have this doubt that, you know, if, as long as a person has somebody else's phone, then he or she can access to their data and then, you know, do all the fishy things there. So how do you also explain the security of, you know, how security of an individual and how it wouldn't be compromised if his or hers phone is with somebody else? From the philosophy itself from the SSI is more of like giving a control of your data back to the individual, how they control. Because the avenue that we provide to avail the online services from the wallet is such that when Currently, this is widespread in our IT landscape, where we always apply on behalf of sister or father or mother. If you look from the current authentication point or how the services are being availed by the citizens, that we are keeping this because if we switch off, if we make, like, mandatory for individual to apply their own services, then we know what will be the, I mean, impact on our citizens, general citizens who don't have, some don't have access to the phone. Even if they have phone, they don't know how to use it because most of our services are in so-called English. So that's where there is a gap in how the services are being availed. From the privacy point of view, when I want someone to apply on behalf of me, that means I trust this guy, right? Fundamentally, I trust this guy and they apply. Otherwise, I'm not going to share my personal detail to him to, you know, apply on behalf of me. But if in the ideal scenario, if we allow only to apply on your services, on, like, you cannot apply on behalf of other, you can only apply your own services, the privacy perspective from the NDI is very high because you know what data you are sharing from the wallet. I think if you have availed any services, there is a consent request by the wallet. Do you share or deny? These are the only data that you are sending to the third party system based on your consent. So which means henceforth, when the NDI is fully rolled out, the maturation reach to the extent that every citizens have the wallet and they are, you know, like, comfortable in terms of using the wallet, your personal data, your data resides only in two places. One is in your wallet, one is in the authoritative source who create data. For example, like, the census data are created by Department of Civil Registration and Census. Your citizenship data resides only in that department and in your wallet. And it will be yourself sharing this data to avail the services. By then, you know to whom you have shared. There is a history in the wallet which shows with whom you have shared. That is the privacy aspect of and how you control the personal data. This is where we are coming from, like the privacy and data protection. Now, on terms of availing other services, is basically you will put the other person's detail in the online service, online system, not from the wallet. This is the two different thing. Even there is other functions of the wallet which we can experience when there is another soft launch as add-on or updated wallet, where I can represent my children's, because I am a guardian of my own sons or daughter, and I can avail on behalf of them. And also there is a legal procedures approved or set up in the ICM Act 2023, where I can give guardianship to a trusted person through other instrument, legal instruments. That can be also possible. But it might take some time for citizens to avail themselves, because we really have to look into the other digital divide, you know, the issues that we have and how we address these things. Right, right. Since we are running out of time, we will stop the conversation right here and we will continue the conversation after the news. Thank you. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, Ngultrum 500,000, collateral, no requirement, administrative charges, 5% per annum, repayment terms, maximum of 5 years, excluding 1 year gestation period. Business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 8 DHI Business Acceleration Fund opens on the 7th of February 2024 and closes on 7th of March 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jnec@rub www.dhi.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists, and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counselors under the Medical and Health Professional Council, Bhutan Qualification and Professional Certification Authority, all counselors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma, and in-depth reporting will captivate audiences and keep them coming back for more. The system which Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. Stay tuned as we delve deeper into the events that defined Bhutan in the Water Female Rabbit Year. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment terms, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 8 DHI Business Acceleration Fund opens on the 7th of February 2024 and closes on 7th of March 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jnec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists, and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counselors under the Medical and Health Professional Council, Bhutan Qualification and Professional Certification Authority, all counselors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Chuni Zukselden with the news in English in the headlines. Central Bank records huge surge in digital transactions after pandemic. And inspection finds non-compliance in dredging work to have caused Perithang Khamit flood. If the Royal Monetary Authority's quarterly payment system report is any indication, the demand for national QR or quick response code transactions is on the rise. This, according to the report, is influenced by factors such as ease of use, contactless transactions, and widespread acceptance at various stores. The data indicates an exponential growth of the use of QR code transactions, both in terms of value and volume, in the last 4 years. In terms of volume, from a little over 2 million in the fourth quarter of 2020, the QR code transactions increased to more than 27 million in the fourth quarter of 2023. According to the report, transactions made using QR code increased significantly in the fourth quarter of 2021. QR code payment increased from around 2 million transactions worth close to 2.5 billion ngultrum in the fourth quarter of 2020 to more than 13 million worth over 12 billion ngultrum during the same period in the following year. The report highlights that there is continued growth in value, which increased to almost 25 billion ngultrum last year. In terms of the number of businesses using the QR code, Thimphu recorded the highest registration of over 600 in the fourth quarter of last year. This is followed by Samtse with 206 merchant registrations. Gasa and Dagana saw the least registration of merchants. According to a payment toolkit study by the World Bank, the use of QR codes has increased during the COVID-19 pandemic, as payments made via QR codes limit person-to-person contact and interaction and help comply with social distancing norms adopted to prevent the spread of the virus during the pandemic. Samten Dolkar, BBS News. Ambassador Tshoki Choden presented her credentials to His Royal Highness Grand Duke Henri of the Grand Duchy of Luxembourg yesterday, accrediting her as Ambassador Extraordinary and Plenipotentiary of Bhutan to Luxembourg. The ambassador conveyed the warm greetings of His Majesty the King, Her Majesty the Gyaltsuen, and His Majesty the Fourth Druk Gyalpo to their Royal Highnesses. She also expressed Bhutan's appreciation for the continued support it receives from the European Union, of which Luxembourg is a founding member. She conveyed Bhutan's desire to advance bilateral relations and cooperation with Luxembourg. The Grand Duke wished her success in her duties and in strengthening the friendship and cooperation between the two countries. Ambassador Tshoki Choden is the first ambassador of Bhutan to Luxembourg, with residence at Brussels in Belgium. Diplomatic relations between Bhutan and Luxembourg were established in 2011. Residents of Dorokha Dungkhag in Samtse can look forward to a new and improved town, as the long-awaited works to upgrade Dorokha town are scheduled to commence this year. Currently, house owners have been demolishing old houses following notifications to dismantle structures by the end of June this year. Today, 14 plots have been allocated for town planning initiatives on over 7 acres of land. A visit to Dorokha town today feels like stepping back in time, with its appearance having remained unchanged, spanning four decades. With small structures scattered around, the town today lacks waste disposal sites, drainage system, car parks, and public toilets. Town planning आयो भने त राम्रै हुन्छ नि। अब किन Currently, shops in the town are scattered and disorganized. With the new plan, we look forward to enjoying amenities like separate footpaths, improved drainage, and ample parking space. गाडीको पार्कहरू पनि अलिअलि अब सानो जग्गा भएको अनुसार। However, positive changes are on the horizon. A few homeowners have taken the first step. But some plot owners are unsure about dismantling their houses. They said that they have already invested a lot of money in the buildings and cannot afford to build new ones right now. I started building my house in Dorokha town in 2020, completing it between 2021 and 2022. Assistance in obtaining loans from the government would be helpful in these circumstances. འགོ་བཙུགསཔ་ཅིག་ར་བསྐྱོན་ནི་ཞུ་དགོཔ་ཁག་ཆེ་ཟེར་ཞུ་ནི། Likewise, some residents who lost their houses in a fire incident in 2011 are still awaiting land ownership certificates or laktam. पहिला आगोले डढेर गयो। Several years ago, me and about 10 other people lost our houses in the fire incident. While those with buildings in town have received the land ownership certificates, we are yet to receive ours. With improved roads and facilities in Dorokha, we aspire to build small houses in the town area and resume our business. एउटा एउटा घरहरू बनाएर बस्न सक्छौँ भन्ने ठुलो आशा छ। According to the Dorokha Drungkhag administration, works to upgrade the town was affected due to the pandemic. However, the administration says works will start soon after the structures are dismantled. The office also clarifies that, anticipating impending town development, the residents were advised against constructing large houses. The office says house owners had previously agreed to dismantle their houses when required. The administration also said it received letters from people who lost their shops in the fire accident that they have not obtained their land ownership certificates. However, the Drungkhag office expressed its limitations in addressing the issue and told that it advised parties concerned to communicate with the National Land Commission Secretariat. Believed to have been established some four decades ago, this town today serves as the main trading hub for the residents of Denchukha, Dorokha and Dhumte Gewogs. Today, there are over 30 shops in the market. This is Pasang Dorji for BBS News, Samtse. Police in Paro and Thimphu have apprehended four individuals aged between 20 and 33 suspected of dealing with illicit drugs. They were arrested yesterday afternoon from the Nyamisamba area following a tip-off. The police had been monitoring the suspects for a few days and finally arrested them. The suspects were found with more than 2,300 SP Plus capsules and about half a gram of hashish. All of them tested positive for drugs. The police are currently investigating the case. The flood in Perithang Khamig of Gelephu Gewog, which occurred last year, was observed to have been caused due to dredging activities along Shetekhari stream. The Gewog administration and the relevant agencies conducted a joint site visit following complaints from the residents alleging the dredging works to have caused the flood. The officials observed that the dredging works were not carried out in accordance with the terms and conditions. Last year, the swollen stream flooded the village, destroying belongings of the residents. The Gelephu Gewog administration, along with the officials from the Department of Geology and Mines and the Department of Forest and Park Services, visited the surface collection site after receiving complaints from the residents. They observed that the private company carrying out the dredging works crossed the demarcated area. It was also found out that the company did not follow the standard procedure of surface collection and dredging works. The officials also observed that huge stocks were kept in the middle of the riverbed, which they think will trigger diversion of river during monsoon. The team also observed that the mitigation works are not implemented along the dredging sites. That includes the 2-kilometer gabion wall, which is still not constructed as per the order from the Department of Forests and Park Services in Gelephu. The company has been allotted surface collection and the dredging works on lease in 2022. ད་ཁ་ཙ་ཁ་ཉིནམ་ཡ་ཌི་ཇི་ཨེམ་དེ་ལས་ཕོ་རེསཊ་ད་ང་བཅས་རྒེད་འོག་ག་ར་བསྡོམས་ཏེ་གི་སྦེ། Last time, a team comprising DGM, Forest and Gewog officials carried out an inspection. The team found that the works were not carried out as per the terms and conditions. We have given a notice to the private firm till the 10th of this month. If he fails to complete the works, then we will withhold the permits, including the boulder export business. ཆོག་པས་ར་ང་བཅས་ཡི་གུ་ནང་ལུ་ཁ་གསལ་སྦེ་བྲིས་ཏེ་ཡོད་ཟེར་ཞུ་ནི། However, the proprietor of the private company said he carried out the dredging as per the terms and conditions. He also said the dredging work is ongoing and all the works, including the mitigation, will be completed before monsoon starts. Moreover, he said floods are unpredictable during rainy season, filling up the stream with debris within no time, which diverts the course of the stream. The allocated site of over 22 acres is leased out till August next year. For Karma Wangdi, this is Deki Lhazom for BBS News. A reminder of the headlines now. Central Bank records huge surge in digital transactions after pandemic. And inspection finds non-compliance in dredging to have caused Berithang Khamit flood. In the weather forecast from the National Center for Hydrology and Meteorology, partly to mostly cloudy weather is expected over the country in the next 3 days, with light rainfall or snowfall over high altitude areas towards evening or night hours, whereas southern parts of the country can expect mostly sunny weather. That is all from the newsroom. For more details and updates, visit bbs.bt and our social media pages. Thank you for joining us. Wishing you and your family a happy Losar. Take care and bye-bye. Stay tuned as we delve deeper into the events that defined Bhutan in the Water Female Rabbit Year. དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment terms, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 8 DHI Business Acceleration Fund opens on the 7th of February 2024 and closes on 7th of March 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jnec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counselors, psychologists, and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counsellors under the Medical and Health Professional Council, Bhutan Qualification and Professional Certification Authority, all counsellors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Right, welcome back. We are in continuation to the conversation, earlier conversation about the Bhutan NDI. Now, getting back to the conversation, it's a tax season, and then this Bhutan NDI has this property tax payment integrated into the app, and then a lot of people are again asking, you know, that it's such a hassle to use Bhutan NDI to pay taxes. There are some people who had to use, I have a friend who had to use somebody else's NDI app to, you know, pay taxes, and one said that, you know, it should be an option and not mandatory to pay taxes. So how do you explain this, sir? I think the property tax that we are talking about, the NDI is only about the authentication, that whether you are eligible or you are obligated to pay tax, and then the tax department wants to know the systems are only used by those eligible citizens. That is the whole crux of the identity claims and how we give access to the citizens that services. Now, once you are authenticated, then the property tax system takes over it. Okay, how much you need to pay, what are the properties that you own is totally the property tax jurisdiction on how they have the data, how they calculate the tax. The identity is about getting access to the system. So yes, there are a lot of, we are also handling case by case basis when citizens are facing issue with authentication, I mean onboarding to the wallet. Rather, we commonly say registration to the NDI wallet. There is a lot of challenges citizens are currently faced because you look at the situation, once you are onboarded to the wallet, means the Department of Civil Service and Registration has already given your identity in the digital world, digital Bhutan. The only secure mechanism that what we have put in place with the wallet is we ask questions that you only know about yourself, like your name, your date of birth, your ID card number, and where you're from. And once that data is matched with your census record, then we ask you to do a biometric verification. Because we are a little bit casual in Bhutan about sharing our personal detail. If you look, I can share my ID card copy to any third party service provider because I need that services. And these are very printed and this data doesn't change. So how you ensure that the person who claims to be at the digital world is exactly you? That is where you do the biometric la. So your biometric collection we did with the Gyalsung organization like a year back, enrolling all the people's face, fingerprints, everything. So we are using that data to actually match with the live data that you are having here. So this is little bit tedious, but it is necessary. Once your identity is issued, then we don't have a means of really checking who owns this identity, because that you have passed this security and you are given identity. And then you have access to a whole lot of online services. That is why we have little bit tricky, or rather a tedious process of getting registered into the NDI wallet la. I think it's about trying out more time and getting ready. And those people who can't really do, and we have a 1199, I mean the call center, who is the frontline service provider. They collect this detail and we try to reach out back and then solve case by case basis. Up until now, I think we have resolved around 30, 40 people's issue, specific issues. One thing citizens are facing difficulty in terms of doing this biometric la, you have to do like this. This is because if we just show the photo, then someone can, you know, like, snoop it, because I can have your photo and I know your detail, I know where you're from, and just show my photo in front of the phone and then onboard it, and your identity is taken by somebody. That is why the algorithm behind the NDI wallet has is to check the liveliness of a person. That is why you need to move around and make sure that you are the person who are doing. And then once that frame is taken, one algorithm dictates that you're alive, then one frame of that is taken back in and compared with the image that we have collected la. And one issue that we are facing is citizens who miss that national collection, national-wide collection. We are using the citizen database image, and if the ID card is something like 9 years old or 9.5 years old, maybe their facial structure little bit change. We are not reaching the confidence level, so-called. We are taking something like 99% confidence level to match your face la. That is why we have to, like, reach out back to the citizens. So when the 1199 records the call, we ask them to register their number, phone number, and then we reach back that what is the concern issue. And if they are around Thimphu, they actually visit our office and we try to help them in terms of onboarding la, biometric. And few have turned up to the office. While we are talking about the digital, it's also sometimes a paradoxical approach where, at least for the first time, if they come to office and then we help them la. So this is how we are addressing, but if there is any other avenue or other way that we want to do it in simpler, we really like to do it, but since this is the way of identifying the person who is claiming to be, and this is the only kind of way, and I think we have to pass this through rough patches, and then once everyone is used to this, then I think we can really transform the way how services are being consumed or delivered in Bhutan. Right, right. Now, Pallavi, a lot of people nowadays, they're so invested into, you know, cryptocurrencies and all. Now, some of them are asking if they can also, you know, store cryptos in the wallet, that, this wallet. Yes, so can a person withdraw crypto from NDI app? Right. So, you know, when we launched the Bhutan NDI project, we had three mandates. One was digital identity, which is the core of the product and with which we have piloted the product itself, the Bhutan NDI wallet. But the two other features that is very core to the product and we have the mandate for is digital signing. So, for you to be able to sign documents digitally through a cryptographic key, that will be incorporated in the wallet itself. And the third feature is actually to be able to support digital tokens, which includes not just cryptocurrencies or CBDCs, but also, you know, NFTs. So, these are the three mandates, and the core capability of the Bhutan NDI wallet eventually, as you know, we build on the features and we continue to expand our core capabilities, we will include these features. But, you know, we are trying first to make the ecosystem seamless with just the first mandate of digital identity. We'll then move on to digital signing, which is actually coming up very soon. So we'll have that feature next, and eventually we'll also move to include CBDCs and cryptocurrencies. Right. So now NDI app in itself has to evolve, you know, with changing times. How do you take in feedback from, you know, users and stakeholders on how to evolve, you know? All right. So, we actually have a very comprehensive and robust feedback loop that we have created. So, firstly, we monitor, you know, your customer sentiments very closely on our social media channels. We are there on YouTube, Facebook, LinkedIn, and Instagram. We have recently just launched Telegram as well. So, you know, we are monitoring all of the sentiments that we receive from people, along with the comments, the questions, concerns that they have. Then, of course, like he mentioned, we have the 1199 call, which provides hands-on support to users while they are onboarding or while they are trying to access services online. Then, we also have a generative AI integrated into the Bhutan NDI website. This is mainly for, you know, to get quick responses for questions that you might have. And we also have a very comprehensive list of frequently asked questions for people to access. So there are very, like, multiple channels that citizens can use to communicate for one-way or two-way communication with Bhutan NDI. What we do is we take, monitor, and then take all of the comments and suggestions that we get through these channels, and then we relay it back to the relevant teams, be it UI UX design, product design, back-end systems, or even communications for that matter, because we want to preempt the questions that people have. So what we do is we take all of those feedback and questions and we incorporate it into our product design and UI UX design, and also we build on our communication strategy taking from these sources. So, you know, we have a very strong feedback loop, and it has been working well for us, but we will try to, you know, expand on it. We also have the YouTube tutorials, which are basically visual guides that help citizens, you know, provide citizens how to access services online, and also how to onboard or how to complete the biometric verification. I think one thing that we have seen people be really confused about is the expectation is that, you know, they want to download the Bhutan NDI app and be able to access services from the Bhutan NDI app itself. Right. But that is not the case. So, like, you know, like you mentioned earlier and like Sir mentioned earlier, you know, think of it as a digital wallet, right, where you have your credentials that is issued from various service providers. Similarly, right now, you take your driver's license or you take your bank account card, and then you go to the service provider that you're actually trying to access services from. Like, let's say if you have to go to G2C, you show your CID card to the G2C service provider. This translates exactly in the same way into the digital world. So you provide the credentials from your Bhutan Bhutan NDI app through a QR code that is generated by the service provider's portal or website on their system. So you cannot actually, in fact, you know, access services from the Bhutan NDI app, but you can authenticate yourself and, you know, verify and give the service provider the assurance that the person who is trying to claim their services is in fact you. So, you know, the feature and the core concept of NDI is authentication and verification. So I think this is very important for citizens to know, because I think there's a little bit of a mismatch in, you know, expectation versus, you know, what actually the app is capable of. Right. Okay, okay. So now, Lobsang sir, recently now ACC launched this study on the corruption vulnerability assessment of public services, a coping study. Now, in that study, it said that the implementation of the NDI system introduces corruption vulnerabilities. Risks include data breaches leading to identity theft, enrollment fraud, and corrupt allocation of benefits within government services. How are you planning to execute that, you know, in such a way that these things do not happen in future? Yeah, this is exactly like in earlier discussions what we talk about, like if we mandate individual to access their own services, this is where how we will try to protect, like, misuse of somebody's, you know, rights to the services. However, currently, we need to provide an avenue for those people who don't know how to use the digital services on behalf of, and the wallet itself has a provisions like guardianship and everything. Once that is come up, I think we will know who is availing services for whom and everything. From that, yeah, so like misuse of the services, the right of the citizens can be really minimized or rather eliminated from the wallet usage point of view. And then what we are saying also is then every citizens need to also have a wallet so that their rights are protected by themselves. Because if they have a wallet, then we know then they can avail the services by themselves instead of, like, asking somebody. Like the trust is something that is quite tricky, right? Like the moment if we start misusing it and then and that the rights will be taken away. So the wallet provides you an very secure way of claiming your identity on online where the services are available. So this is, I think, where the ACC is coming from la. And I think they are doing this comprehensive research and study. Yet, from the GovTech point of view, we do have this, I mean, framework, the governance framework, where how this informations or the data are being protected and everything is there. Yet it's not finalized, and we were not able to share when the ACC approached us to us, and we told them that once that is finalized, we'll make access to the NDI website. We have a Bhutan NDI website where this kind of articles and this, like, the act and regulations are also published, and we can also share these things. In the post of full implementation of NDI, in terms of the identity theft and everything will be literally minimized, because the issuance process that I have just explained in earlier slot, where the citizens are currently having some difficulty. This is how we are ensuring that the person who is getting the identity is the correct person. From there, then everything starts la. So once you have the wallet, then you can avail your own services, and then you don't have to depend on anyone seeming to be trusted and, like, misusing oneself's informations for their own, you know, somebody's information. So this can be really minimized or eliminated with the NDI. That is why, like Pallavi was saying, that it is a wallet where you hold your credential. In addition to authentication that I am Lobzang, I can also share other details to a relying party, whoever requires. If they need my education level or my bank account details or my driving license details or property ownership details, I can share from the wallet to the third party. And then the beauty is that the third party instantly trusts that data which is coming from the wallet, because when the data issuance happen, the entire security and check and balances have been ensured when the data comes into my wallet. And that's where the transformations happens, so that the third party need not have to ask and call back to the Land Commission or any other who issues the credential that, well, did you actually give this credential to Lobzang or not? They don't have to give. The wallet actually assured that this is the data that I have, and that is how misuse of information, identity theft is going to be reduced from the NDI perspective. And I think this is also one of the fundamental thing that NDI is going to address in terms of identity theft and, you know, like, misuse of the others' information. But what's in store for people in rural area who are illiterate? Because then, like you said earlier, an illiterate person without a smartphone, let's say, he or she cannot access to, you know, NDI app, and then he or she might have to use his or her relatives or local government for that matter. And then is there no possibility that somebody could, you know, misuse his or her information? So how we are approaching in this kind of inclusivity from the perspective of the wallet and from the NDI project, they are going to come up with avenues such as, like, citizens who don't have a phone, who doesn't know how to use the phone, and then it means they really need to go somewhere, right? So then there will be, we can use the existing CC, like community centers, to able provide this kiosk where citizens can come and do a biometric verification. Like, okay, put my thumb there, and there will be his or her cloud will be somewhere in the cloud, like at least the foundational, not like the educational background, because they are actually, they will not have these credentials, right? Besides the citizenship credential, they may not have. And the permanent address is maintained by the Department of Civil Registration. These two credentials are the minimal fundamental requirement for most of the G2C services, if you really look currently. So one of the idea or they are going to implement is the wallet. Then that this wallet will be on the cloud. This wallet activates only when the person comes to the kiosk and identify themselves as me. Or one of the idea that we are trying to roll out is to come up with a QR code that can be printed on the CID card, and they swipe that QR, and then the wallet, that wallet on the cloud can be activated, and that will apply, that will share his identity. That is how we are trying to bring everything on board, and which then it means the citizens have to go to some setup, they have to go there and to actually avail the services, because they don't have the devices, they don't know how to use it, which means they have to go there. Like if one of the family members have a wallet, then there is a legal mechanism where they can authorize this brother or sister to actually avail on their own behalf. That there is a legal procedures that is, I mean, recognized by the NDI Act, which we can channelize that through law. Pallavi, yeah, just to add on to what he said, we are also, in fact, in the process of developing other, you know, an app, a web-based app, which is supported by lightweight or feature phones for those who don't use smartphones. So there is a company called KaiOS Technologies that we are currently exploring. What they do is they support those phones support web-based app from which you can download the Bhutan NDI app on a feature phone, and you don't really need a smartphone. So we are thinking, we are looking at ways as to how we can make the KaiOS technology phones available for citizens in the rural areas who are just comfortable using feature phones. We are also already in the process of developing app for, you know, right now we have it on iOS and Android, but we are also looking on, you know, building the Android Lite and Android Go web apps so that even feature phones can, you know, get NDI on their platforms. And like Sir mentioned, the NDI Act, in fact, you know, inclusion is so core to Bhutan NDI, and the Act, in fact, mentions that there should be a, you know, there are clauses around guardianship of the wallet for those people who can't actually, you know, use it or are incapable of controlling their own digital identity through the Bhutan NDI wallet. So, you know, like he mentioned, legally there will be established an established framework will be put in place wherein, you know, you can give the custody of your wallet at a functional level to someone that you trust, maybe your parent or your legal guardian. So those are all coming up. They are very high on priority in terms of the development of the app itself, and we hope to roll those out soon. Right, right. Now, institutions like RUB and Ministry of Education plays a key role in, they are the, you know, main you know, whereby it's such a, I mean, personally, I think that it's such a hassle to, you know, have all the documents, educational documents from previous years. I mean, there has been incidences whereby, you know, students have to reapply for their classes 10 and 12 certificates. So in countries like Australia, you know, there is this thing called My Equals, whereby a student will be provided with digital certificate, and then they can just transfer the documents digitally with just a code, and then they don't have to, you know, transfer it manually, you know. So how are you negotiating with these institutions that such, you know, execution is there in future, near future? Right. So, like, you know, like you mentioned, firstly, education is, you know, a very high on priority for Bhutan NDI, along with health and integrated tax system. So what we did is we piloted, of course, with RUB, because it was a low-hanging fruit. It's a established university within Bhutan, with several other colleges under the university. So right now, what citizens can do is those who have graduated after 2018, they can get their academic credentials onto their wallet. So, but going forward, the idea is to also include, you know, class 10, class 12, because when you apply for a job, you require even these, you know, educational certificates, some other vocational certificates. So we are in communication with not just the Ministry of Education, we have already had done road shows for them, but other institutes as well. The idea is to bring firstly on board all of the educational institutes in Bhutan, but we are also exploring ways to get academic credentials of citizens who have gone to foreign universities, because of course we have many students studying in India or nearby places and even abroad. So we have discussed, and we have this in the pipeline, we have discussed it, the possibility of, you know, maybe transferring those academic credentials either manually or either digitally to RUB, and RUB is the source of truth for all academic credentials, even if it's coming from a foreign university, and then RUB can, you know, issue those credentials into your wallet. So these are all just, you know, use cases that we are playing around with. A lot of thought needs to go into, you know, actually bringing it to life. So, but like I mentioned, education is very high on the priority, and we will be taking this on a priority basis and then making it available for our users soon. All right. Now, since we are almost at the end of this conversation, I would like to ask any last words that you two of you want to say. I think not much. I think everything to be said has been actually covered, but I want to really reiterate that this is a national initiative, and as I said, there is no turning back. One way or other, I think for every citizens really need to learn how to use these things. And although not much of the awareness has been reached out seemingly, because looking at the calls that we receive, however, we will try to address each and everyone's issue from the perspective of onboarding to the NDI wallet and how they want to use it. So we are also, like, planning to provide some material in the upcoming council publications in terms of, like, how do you want to onboard it, what are the functionality, because I think because of the property tax, now people have some idea of what is NDI. So that's why, like, we want to send some material that there. And I think one sources that they can do is ndi.bhutan, bhutanndi.bt actually have all the materials available, and there are, like, couple of videos shows how you want to do the onboarding, how you want to use the services, how you can use the single device, like if you have just one mobile phone, and how you want to use these things are already there. And if everyone could just go there and try to learn, that would really mean a lot, because awareness means a lot of cost mewb la, state lu. So from that perspective, and self-learning from the user point of view will be really help at this point of time, sis ཞུ་ནི་ཨིན་ལགས། So. Right. The one thing that I do want to bring up is, you know, we don't want it to seem like Bhutan NDI is just focused on bringing these services only to citizens in the urban areas. So I do want to highlight and emphasize that we have rolled out educational and advocacy campaigns in other areas of and rural parts of the country as well. In fact, right after the launch last year in October, we kicked off the NDI education and advocacy campaign with Ha, Bumthang and Trongsa in partnership with the Desuung organization. So as part of the campaign, what the Desuups did is they went door to door from each household, not just creating awareness about, you know, Bhutan NDI itself, and its benefits, but also assisting the residents in rural areas to onboard on, you know, Bhutan NDI. So we do have this mandate that we want to cover all 206 gewogs, you know, and create awareness so that not a single person is left behind, at least in terms of the knowledge. When they want to access and when they want to use the app is a different thing. So we successfully completed Ha, Bumthang and Trongsa, and based on our experiences from that, we will be launching a campaign in other gewogs soon. Yes. Just that I would like to request all of the users to be a little patient, especially with the biometric verification, because like you mentioned, it is the core of your identity, and establishing your digital identity needs that assurance that the person who's trying to get the digital identity is in fact you. Right. So just for the patience and bear with us. Okay, thank you so much. This personally was very insightful conversation for me. We hope as many people as possible register with the app. Thank you so much. Thank you. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment terms, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 8 DHI Business Acceleration Fund opens on the 7th of February 2024 and closes on 7th of March 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Jigme Namgyel Engineering College will be celebrating its Golden Jubilee on 22nd and 23rd of February 2024. Therefore, the college invites its alumni to mark the significant event. To confirm your participation, please email your details to goldenjubileereg.jenec@rub.edu.bt or call 17944158 or 77944158. The Medical and Health Professionals Council notifies about the mandatory registration of counsellors, psychologists and psychotherapists with Bhutan Qualifications and Professional Certification Authority. The Medical and Health Act stipulates that no medical or health person except those who are registered under this act may practice in the country. With the incorporation of the Bhutan Board of Certified Counsellors under the Medical and Health Professional Council, Bhutan Qualification and Professional Certification Authority, all counsellors operating within these rules are requested to promptly register with them through www.bmhc.gov.bt. Failure to comply with this requirement will result in legal ramifications indicated in the Bhutan Medical and Health Regulations 2005. For clarification, please call 02331102 or 17655646. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 99344690023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ལགས་སོ་ལགས། འཇིགས་མེད་དངོས་གྲུབ་དང་ཀུན་བཟང་གིས་འཐེན་ཏེ་ཡོད་མི་ད་འཆམ་གསེར་ཆུ་ཁྲབ་ཁྲ་ཟེར་མི་འདི་དེམ་ཅིག་སྦེ་གསན་སོང་ཡི། ས་གནས་ཐེམ་ཐེ་ཁ་ལས་ཕར་ང་བཅས་རྒྱང་བསྒྲགས་ཀྱི་ཏེ་ད་རིས་དམིགས་བསལ་གྱི་སྤྲོ་བ་གི་ལས་རིམ་གསན་མི་ག་ར་ཐུགས་དགྱེས་འོང་མནོ་བའི་གི་རེ་བ་ཡོད། དེ་དང་གཅིག་ཁར་ལུ་ས་ས་དེ་དེ་སྦེ་སང་ལངས་ཏེ་གི་སྦེ་སྤྲོ་བ་བསྐྱེད་དེ་གི་སྦེ་བཅའ་མར་གཏོགས་མི་འདི་ཚུ་གི་བརྒྱུད་ལམ་ནང་ལུ་བརྒྱུད་འཕྲིན་ལེ་ཤ་ལྷོད་དེ་སྦེ་ཡོད་ལགས། འདི་ཚུ་ལུ་གོ་སྐབས་ཕུལ་གེ། སྐུ་གཟུགས་བཟང་པོ། བཟང་པོ་ལགས། སྐུ་གཟུགས་བཟང་པོ། ནཱ་གསུང་མི་ག་ཨིན་ན་སྨོ་ལགས། ང་ཐིམ་ཕུག་གི་བསོད་ནམས་ཞུ་དོ་ལགས་ལེགས་སྦེ། ལགས་སོ། ཐིམ་ཕུག་གི་བསོད་ནམས་ཡུན་རིང་པའི་རྒྱབ་ཁ་ལས་ལེགས་ཤོམ་སྦེ་བཞུགས་ཡི་ག་ལགས། ཨིན་ལགས། ལེགས་སྦེ་ཡུན་རིང་གི་རྒྱབ་ལས་ལོག་སྟེ་རྒྱང་བསྒྲགས་ནང་མཇལ་ནུག་ལགས། ཨིན་ལགས། ནཱ་ཞག་ཟླ་ངོ་གཉིས་དེ་ཅིག་ཕར་ཀྲོང་གསར་ལུ་གནས་ཚུལ་བསྡུ་ལེན་འབད་སྦེ་འདི་ཁར་ཚོགས་རྒྱན་གྱི་ཏེ་ད་ཉིནམ་སྦེ་འགྱོ་ཡི་ལགས་ཕར་ལུ། ཨིན་པས་ལགས། ལེགས་སྦེ་ཨ་ནི་ང་བཅས་ལགས་ཨ་ནི་ཡོངས་འབྲེལ་ནང་ལེགས་སྦེ་འགྱོ་ཡི་ལགས་ང་བཅས། ལགས་སོ་ལགས། ད་བསོད་ནམས་ལེགས་ཤོམ་སྦེ་ར་བཞུགས་ཡོད་ཟེར་མས། ཏེ་ནངས་པ་གི་ཉིནམ་འདི་གི་དོན་ལུ་སང་ཅིག་ག་དེ་སྦེ་ལང་དོ་ག་ལགས།